Välkommen till Riddarens vårdcentral AB. Vi är en ny och modern vårdcentral med närakut i Kista med öppet alla dagar året om mellan 8 och 22. Vår tillgänglighetsgaranti garanterar dig en läkartid inom 24 timmar. Med modern utrustning och digitaliserade vårdlösningar ger vi dig trygghet, erfarenhet och kompetens oavsett vilka behov du har. Som listad patient får du alltid hälsoundersökningar till förmånliga priser hos oss. Varmt välkommen till oss på Riddarens vårdcentral. Tjena, läget? Läget? Ja, hur är läget? Ja, den frågan är kanske inte alltid så lätt att svara på. Utom för oss på Klippans konstcafé. För här är läget fantastiskt varje dag. Utsikten över inloppet är underbar. Solnedgången bakom Älvsborgsbron oslagbar. Njut också av allt det goda på menyn. À la carte, sallad, lunch, mackor, bullar, kakor och glass. Klippans konstcafé på Banehagsgatan 15. Hur läget är? Fantastiskt! Hej och välkommen till oss på Gotobed. Vi säljer sängar och sovrumstillbehör av högsta kvalitet från välkända varumärken. Carpe Diem är en av de tillverkarna som vi samarbetar med. Och just nu har vi flertal erbjudanden som garanterar att du gör din bästa sängaffär. Så besök oss på www.gotobed.se eller någon utav våra butiker i Sickla köpkvarter eller Kungens Kurva. Och du, vi kan sängar. ܫܘܐܠܐ ܣܝܡܝܬܘ ܐܪܘܣܘܢܐ ܟܘܡܢܬܪ̈ܬܟܘ. ܡܝܩܢ ܕܡܫܪܝܢܐ ܒܝܬ ܚܪܣܬܐ ܕܐܕܝܘܡܐ ܩܕ ܡܡܛܝܢܐ ܠܒܘܠܝܟܘ ܕܟܬܢܐ ܒܘ YouTube، ܒܘ Facebook ܘܒܐ ܩܢܠܐ ܕܢ ܟܠܗ ܥܡܝܟܘ، ܘܥܝܢܝ ܙܒܢܘ ܒAMB Sat ܒܘ ܒܒܝܘ ܕܟܘ ܡܦܪܣ ܥܠ ܣܛܠܝܬ ܒܕܘܟܘܬܐ ܡܫܚܠܦܘܬܐ ܒܘ ܡܕܢܚܐ ܘܡܨܥܝܐ، ܒܐܡܪܝܟܐ ܐܝ ܓܪܒܝܘܬܐ ܘܒܐܘܣܬܪܠܝܐ ܒܕܘܟܘܬܐ ܕܟܘ ܦܪܣܘ AMB Sat، ܬܡܘܣܬܐ ܟܒܚܘ ܚܘܙܝܬܐ ܠܗ، ܒܫܝܢܐ ܘܒܫܠܘܡܐ ܟܡܝܢܐ ܠܢ ܦܪ̈ܓܘܢܐ ܕܟܠ ܕܘܟܬܐ ܕܟܘ ܚܘܙܠܢ. ܐܕܝܘܡܐ ܒܝܬ ܚܪܣܬܐ ܕܢ ܡܢ ܟܠ ܦܪܣܩܬܘ ܥܠܘܡܐ ܕܐ ܚܪܘܝܐ ܕܟܬܝܘ ܒܣܘܪܝܐ، ܥܠ ܕܐܕܝܘܡܐ ܣܝܡܘܟ ܢܫܝܘ ܐܘܠܨܘܝܘ ܒܝܢ ܠܪ̈ܝܫܘܢܐ ܦܘܬܝܢ ܘܐܪܕܘܓܢ، ܐܘ ܪܝܫܐ ܕܪܘܣܝܐ ܘܬܘܪܟܝܐ، ܘܥܘܕܘ ܡܝܩܢ ܒܫܘܚܬܐ ܡܕܐ ܙܕ ܬܪܬܐ ܢܦܝܩܝ ܐܟܘ ܢܘܫܐ ܕܘ ܡܕܢܘ، ܩܕ ܢܩܠܝܢܢ ܟܘ ܡܢ ܗܘܝ، ܘܗܬܐ ܩܕ ܡܫܬܥܝܘ ܕܘܪܘ ܪܝܫܘܝܘ ܟܡܬܝܩܢܝ ܓܠܒܐ ܢܘܫܐ ܐܝ ܐܘܝܘܬܘ ܕܡܛܠܐ ܦܘܬܝܢ ܘܐܪܕܘܓܢ ܥܠ ܫܘܐܠܐ ܕܣܘܪܝܐ، ܘܟܝܒܢ ܕܡܝܢܣܬܐ ܡܘܥܕܘ، ܝܥܢܝ ܗܬܐ ܡܫܬܥܝܘ ܟܕ ܡܪܠܢ ܕܘܪܘ ܪܝܫܘܝܘ ܒܘ ܬܝܘܡܘ، ܒܘ ܫܘܠܘܡܘ ܕܘ ܩܪܘܒܐ ܘܕܡܚܬܝܠܐ ܐܝ ܣܦܘܬܘ ܟܠܗ ܒܣܝܦܘܩܘ ܟܕ ܟܡܝܢܐ ܒܘ ܠܫܢܘ ܕܣܘܪܝܬ. ܡܘܚܐ ܬܪܝܨܘܝܐ ܕܟܡܫܝܢܐ ܘܚܘܪܝܕܢ ܘܫܡܥܘܢ ܐܝ ܐܘܝܘܬܬܐ ܡܢܝܘ ܐܘ ܡܕܐ ܐܢ ܢܘܩܛܐ ܕܡܪܠܢ ܐܢ ܐܘܠܨܘܝܐ ܡܢܗ ܕܒܝ ܐܘܝܘܬܬܐ ܒܝܢ ܦܘܬܝܢ ܐܪܕܘܓܢ. يمكن، ܝܥܢܝ ܐܝܬ ܡܛܝܘ ܐܘ ܐܟܢܫܝܢܘ ܣܝܡ ܒܚܪܝܬܘ ܕܙܒܢܘ ܕܗܝܘ ܒܐܘܝܘܬܐ ܕܣܝܡܘ ܒܝܢ ܐܪܕܘܓܢ ܘܐܫܡܗ، ܘܬܚܠܘܦܘ ܕܬܪܡܦ، ܢܩܕ ܒܣܥܪܘܬܐ ܡܐܝܟ ܦܢܣ، ܢܩܕ ܣܘܡܠܗ ܒܐܢܩܪܐ، ܥܠ إنه ܡܪܗ إنه ܒܬܪ 120 ܫܥܬܘܬܐ ܐܘܝܘܬܬܐ ܗܝܝܘ ܩܕ ܒܓܪܘܫܝ ܐܝ ܒܐ ܐܩܪܕܘܝܐ. ܟܚܙܝܢܐ ܬܡܘ ܐܩܪܕܘܝܐ ܓܪܝܫܝ ܫܡܢܬܘ، ܒܣ ܠܐ ܓܪܝܫܝ ܒܟܠܗ ܕܘܟܘܬܐ ܒܫܘܪܘܝܘ. ܥܡ إنه ܡܘܕܥܐ ܡܝܩܡ ܡܕ ܫܘܠܡ ܙܒܢܘ ܕ120 ܫܥܬܘܬܐ ܕܬܝܡ ܫܥܬܘ، ܕܪܡܝܢܐ ܒܬܡܢܝܘ ܒܙܒܢܘ ܕܕܪܟܐ، ܬܝܡ ܙܒܢܘ ܕ120 ܫܥܬܘܬܐ. ܟܚܙܝܢܐ ܐܟܢܫܝܐ ܕܗܘܝ ܒܝܢ ܦܘܬܝܢ ܘܐܪܕܘܓܢ ܒܣܘܟܝ، ܐܬܝ ܡܫܪܐ ܠܗ ܐܟܢܫܝܘ ܒܩܪܝܒܐ ܕܫܥܬܘ ܡܕܐ ܒ11 ܘܦܠܓܐ، 12 ܘܦܠܓܐ ܕܝܘܡܘ، ܡܫܪܐ ܠܗ ܐܟܢܫܝܢܘ ܘܚܫܝܒܐ ܗܘܐ إنه ܩܕ ܡܫܪܐ 2 ܫܥܬܘܬܐ ܘܦܠܓܐ، ܗܘ ܡܕܘܡ ܠܗ ܩܪܝܒܐ ܕ8 ܫܥܬܘܬܐ. ܘܡܪܟܐ ܡܚܘܐ ܠܗ ܐܠܨܘܝܘܬܘ ܘܥܣܩܘܬܘ ܕܡܗܘܐ ܘܫܩܘܠܘ ܘܥܠ ܫܘܐܠܐ ܟܠܗ ܕܕܪܝܫܝ ܬܡܘ. ܡܕܐ ܕܢܦܩ ܡܟܢܫܝܢܘ، ܟܡܪܢܘ، ܡܕܝܢܐ ܟܪܝܘ ܟܪܝܘ ܐܢ ܢܘܩܙܝܕܐ، ܗܢ ܡܫܓܠܢ ܩܪܝܒܐ ܕ19 ܢܘܩܙܢ̈ܐ، ܐܠܨܘܝܘܬ ܩܡܘܝܘ ܡܪܗ إنه ܐܢ ܐܪܥܘܬܐ ܕܣܘܪܝܐ ܟܠܗ ܡܚܝܕܐ ܝܢܐ، ܐܪܘܚܕܘ، ܫܠܘܡܘ ܘܫܝܢܘ ܘܚܘܝܘܕܘ ܕܝܪܥܘ ܕܣܘܪܝܐ ܟܠܗ ܡܚܕܘܕܐ، ܘܥܡ ܡܘܚܐ ܣܬܢܐ ܟܚܝܪܝ ܒܚܝܪܬܘ ܣܬܢܐ، ܝܥܢܝ ܟܡܪܥܢ ܐܝܟܢܝܘܬܘ ܫܝܢܝܬܘ ܕܬܘܪܟܝܐ، ܕܫܝܢܘ ܟܕ ܡܟܡܝ ܐܬܪܘܢܘܝܘ ܕܬܘܪܟܝܐ، ܗܢܘ ܡܕܢܘ ܕܪܫܗ ܒܢܘܩܙܘ ܩܡܝܬܘ. ܐܢ ܐܘܚܙܐ ܚܪܢܐ ܕܡܫܓܠܢ ܥܠܝܗ، إنه ܡܬܐܘܐ ܠܢ ܐܬܪܝܗ ܥܠ ܐܢܐ ܟܠܢ ܦܘܬܐ ܕܕܡܪ ܗܘܒܘܢܐ، ܘܡܪܣܬܢܐ ܒܦܘܬܐ ܕܟܡܝܢܐ ܐܪܢܝܐ ܐܘ ܐܢܙܥܬ ܐܘ ܚܝܪܬܘ ܕܦܠܝܓܘܬܘ، ܕܐܢܙܥܬ انفصالية ܕܟܘܢ ܛܡܘ، ܘܟܡܪܢܘ ܗܬܐ إشارة ܝܘ ܠܩܘܪܕܘܝܐ ܗܪܟܐ ܟܡܫܓܠܝ، لأنه ܗܢܢ ܐܠܝܚܝܕܘܝܐ ܕܡܫܓܠܢ ܒܐܢܝ ܕܟܝܬܘ ܥܠ ܐܪܥܘ ܒܩܛܪܢܘ ܕܟܝܬܘ ܒܣܘܪܝܐ ܟܠܗ، ܥܡ ܟܬܝܘ ܣܩܒܠܘܝܬܘ ܡܢ ܟܬܝܘ، ܢܘܫܘ ܠܐ ܡܫܓܠܐ ܒܦܘܠܘܓܘ ܠܘܬܪܘ ܕܣܘܪܝܐ، غير ܗܢܐ ܐܩܘܪܕܘܝܐ، إنه ܚܙܐ ܠܢ ܟܬܐ نزعة انفصالية ܟܡܝܠܗ. ܕܬܠܘܬܘ ܡܫܓܠܢ ܥܠ إنه ܓܡܝܬܟܠܢ ܥܕܘ ܐܥܒܘܕܐ ܣܪܚܘܢܘܝܐ ܦܠܚܘܝܐ ܬܪܡܝܢܐ ܕنبع السلام ܟܡܝܠܗ، عملية نبع السلام ܬܘܪܟܝܐ ܥܠ ܗܓܘܡܝܕܐ ܥܠ ܣܘܪܝܐ، ܓܡܝܬܟܠܝܘ ܚܕ ܟܬܝܘ ܥܕܘ ܥܠ ܐܪܥܘ. يعني ܢܘܫܘ ܠܐ ܓܕ ܡܓܪܫ، ܐܬܪ ܓܕ ܦܝܫܝ ܐܕܟܘܬܐ ܕܡܛܢܐ. ܡܢ ܡܥܢܬܐ؟ ܡܥܢܬܐ ܪܫ ܥܝܢܘ، ܐܩܪܝܘܬܐ ܕܚܕܘܪ ܕܝܕܐ ܘܬܠ ܐܒܝܕ، ܗܢܝ ܓܕ ܦܝܫܝ ܥܡ ܬܪܡܝܢܐ ܥܡ ܩܘܪܕܘ، ܥܡ ܐܬܪܟ ܥܕܘ، ܘܐܕܟܘܬܐ ܚܪܢܐ ܗܢܐ ܓܕ ܡܓܪܘܫܝ ܐܒܝܐ ܬܪܡܝܢܐ ܐܚܝܠܘܬܐ ܕSDF ܘܕܩܘܪܕܘܝܐ ܡܕܟܘܬܢܟ، ܥܠ ܪܚܩܘ، ܥܠ عمقܘ ܕ30 كيلومترات ܓܠܘܙܡܝܬܪ ܚܩܝ. ܡܕܐ ܚܪܢܐ، ܢܘܩܙܐ ܚܪܢܐ ܡܫܓܠܢ ܥܠܗ ܗܝ ܐܘܝܘܬܐ ܕܐܕܢܝܘ، إنه ܓܠܘ ܐܬܪܝܐ ܟܚܝܪܝ إنه ܐܘܝܘܬܐ ܕܐܕܢܐ ܕܟܬܘܐ ܒܝܢ ܣܘܪܝܐ ܘܬܘܪܟܝܐ ܕܡܘܩܥܘ ܒܫܬܘ ܕ98، ܟܚܙܠܗ ܗܬܝܘ ܐܪܥܘ ܕܓܡܠܟܝ ܐܥܠܗ ܐܣܘܪܐ ܒܝܢ ܘܬܪܘ ܕܣܘܪܝܐ ܘܘܬܪܘ ܕܬܘܪܟܝܐ ܠܝܘܡܐ ܕܩܘܡܝܢܐ، ܘܟܕܥܝܢܐ ܗܝ ܐܘܝܘܬܐ ܕܐܕܢܐ، ܟܡܘ إنه ܩܬܠܗ ܬܘܪܟܝܐ ܕܥܒܪܘ ܗܘܠ عمقܘ ܕ5 كيلومترات. ܒܣ ܡܩܡ ܬܪܝ ܝܘܡܐ ܡܘܕܥ ܠܗ ܪܘܣܝܐ ܪܫܡܘܐܝܬ إنه ܐܫܘܘܠܘ ܕܐܘܝܘܬܐ ܕܐܕܢܐ ܟܝܒܢ ܕܗܪܓܝܢܐ ܠܗ ܕܘ ܡܝܣܡ ܐܥܠܗ ܫܚܠܘܦܐ. ܐܫܚܠܘܦܢܝ ܓܡܚܘܐ ܥܕܘ ܡܚܘܐ ܠܢ، لأنه ܡܪܗ ܐܘܝܘܬܐ ܕܐܕܢܐ ܗܢܐ ܓܡܩܒܠܝ ܐܒܐ، ܒܣ ܒܚܪܝܬܘ ܟܬܝܢܘ ܥܕܘ ܠܢܘܩܙܐ ܚܪܢܐ، إنه ܟܠ ܡܫܓܘܠܝ ܬܘܪܟܝܐ ܓܕ ܦܝܫܘ ܗܝ ܘܪܘܣܝܐ ܕܥܒܕܝ ܣܝܡܝ دوريات ܥܠ عمقܘ ܕ10 كيلومترات. ܦܓܡܚܘܐ ܐܕܢܐ ܒܠܟܝ ܡܐ 5 كيلومترات ܕܘܝܘ 10 كيلومترات. ܗܢܘ ܓܕ ܕܘܐ ܐܫܚܠܘܦܘ ܝܠܝ ܓܕ ܡܩܒܠܘ ܐܒܐ ܬܘܪܟܝܐ. ܘܦܪܫܘܢܐ ܣܬܐ ܥܕܘ ܪܘܣܝܐ ܣܬܐ ܟܬܘܝܐ ܥܡܐ، ܠܐ ܒܣ ܝܪܘܚ. ܪܘܣܝܐ ܕܘܝܐ ܥܡܐ ܡܥܢܬܐ ܣܘܪܝܐ ܣܬܢܐ ܡܩܒܠܬܘ ܝܘ ܥܕܘ ܐܒܐ. ܕܬܪܝ، أو بالأحرى ܢܘܩܙܐ ܚܪܢܐ ܣܬܢܐ، ܡܪܗ إنه ܡܐ ܪܡܚܠ ܫܥܬܘ 12 ܦܠܓܐ ܕܝܘܡܘ، ܓܡܫܪܢ دوريات مشوتفة ܒܝܢ ܕܪܘܣ والسوريين ܘܓܝܣܘ ܕܣܘܪܝܐ، ܥܠ ܐܡܕܢܚܘ ܕܦܪܘ ܕܟܘܠܐ، ܕܡܥܕܪܝ ܒܓܪܘܫܘ ܕܩܘܪܕܘܝܐ ܗܘܠ عمقܘ ܕ30 كيلومترات. ܓܕ ܦܝܫ ܐܘܝܘܬܐ أو بالأحرى ܕܘܪܝܬܢܝ، ܓܕ ܦܝܫܝ ܗܘܠ ܙܒܢܘ ܕ150 ܝܘܡܐ، 150 ܫܥܬܘܬܐ، يعني ܟܝܒܢ ܕܡܝܢܐ ܐܫܬܘ ܝܘܡܐ كاملة. ܒܬܪ ܡܝܢܐ ܓܕ ܕܘܢ ܐܕܘܪܝܬ ܓܕ ܡܝܣܘܡܝ ܐܪܘܣ ܘܬܘܪܟ، military police ܕܬܐ، شرطة عسكرية ܟܡܝܢܐ ܠܗ، ܗܝ ܓܕ ܕܘܢ، ܓܕ ܢܛܪܝ 10 كيلومترات، ܓܕ ܣܝܡܝ دوريات ܐܒܝܐ ܥܠ ܟܘܠܐ ܐܬܚܘܡܐ، ܡܐ ܬܪܡܝܢܐ ܒܡܕܢܚܘ ܕܦܪܘ ܕܟܘܠܐ، ܬܪܡܝܢܐ ܡܐ ܓܪܒܠܘܣ، ܘܗܬ ܐܙܘܠܘ ܗܘܠ ܠܬܚܘܡܐ ܕܥܝܪܩ، ܒܣ ܕܠܘ ܡܐ ܩܡܫܠܘ. ܡܚܘܐ ܩܡܫܠܘ ܐܫܟܝܚܘܬܘ ܕܫܘܠܛܢܘܬܘ ܕܣܘܪܝܐ، ܗܘܐ ܠܗ ܕܝܠܢܘܝܘܬܘ ܘܡܩܒܠܢ ܥܠ ܟܝܬܘ ܒܝܬ ܛܘܣܘ ܣܬܢܐ ܛܡܘ، ܘܟܕܥܝܢܐ ܣܬܢܐ إنه ܐܪܘܣ ܗܘܝ ܠܢ ܛܡܘ، ܟܝܒܢ ܕܡܝܢܐ يمكن ܐܪܒܥܘ ܝܘܡܐ ܟܝܬܘ 50 ܡܡܫܠܐ ܡܐ ܕضباط ܣܬܢܐ ܕܪܘܣ، ܫܟܝܚܢܐ ܒܒܝܬ ܛܘܣܘ ܕܩܡܫܠܘ. ܦܓܡܚܘܐ ܩܡܫܠܘ، ܗܝܘ ܕܝܠܢܘܝܘܬܘ إنه ܕܘܝܘ ܪܚܩܬܘ ܡܥܒܘܪܘ ܕܬܘܪܟܝܐ ܐܠܗ ܛܡܘ. ܐܢܐ ܩܐ ܐܝܟܢܘܬܘ ܕܩܘܪܕܘܝܐ ܕܘܝܘ ܛܡܘ ܡܢܝܘ، ܗܠ ܗܢܟ ܣܬܢܐ ܓܡܝ ܬܪܚܩܝ 30 كيلومترات ܩܡܫܠܘ ܥܠ ܬܚܘܡܝܘ. ܐܕܪܒܘ ܐ 30 كيلومترات ܗܢܟ ܐܕܪܒܘ ܓܕ ܡܚܫܘܘ، ܗܝܫ ܐܫܘܘܠܘ ܠܬܝܘ ܓܠܒ ܗܪܟܐ ܩܪܝܚܘ. ܡܕܐ ܚܪܢܐ ܣܬܢܐ، إنه ܒܬܪ ܓܠܘܙܡ ܡܝܬܟܠܐ ܩܘܡ ܕܦܘܬܐ ܕداعش، أو تهزيمܘ ܕداعش، أو ܗܢܝ ܝܠܝ ܡܗܙܡܐ ܡܐ داعش ܓܠܘܙܡ، ܘܡܘܕܥ ܠܗ ܘܙܝܪܘ ܕܡܣܬܪܘܬܘ ܬܪܡܝܢܐ ܕܪܘܣܝܐ ܫܘܝܓܘ، إنه ܩܪܝܒܘ ܕ500 ܡܡܙܝܢܐ ܕداعش ܡܗܙܡܐ ܡܚܒܫܝܢܝ ܒܙܒܢܢܘ ܕܚܡܫܘ ܝܘܡܢܝ ܕܦܝܬܝ، ܘܟܘܡܪ إنه ܥܕܘ ܓܠܘܙܡ ܡܝܕܢܘ ܡܢܛܪ، ܘܟܠ ܓܡܚܬ ܡܫܠܘܢܘܬܘ ܕܢܘܫܢܝ ܕܡܗܙܡܐ، ܒܩܕܘܠܐ ܕܡܥܪܒܘ ܕܠܡܕ ܠܗ ܐܣܝܪܝ ܕܕܘܥܫ ܕܟܬܢܐ، ܟܬܐ ܓܢܣܘܝܘܬܘ ܡܐ ܐܬܪ̈ܘܬܢܝ ܕܐܘܪܝܦܝ ܘܕܐܡܪܝܟܐ، ܕܓܪܫܢܐ ܠܛܡܘ. ܡܕܐ ܚܪܢܐ ܣܬܢܐ ܟܘܡܪ ܠܓܢ ܐܫܘܘܠܘ ܕܓܠܘܝܐ، ܒܢܘܩܙܢܘ ܡܫܓܠܢ إنه ܓܕ ܕܘܐ ܕܥܘܪܘ، ܒܣ ܕܥܘܪܘ ܦܪܨܘܦܘܝܘ ܕܠܘ ܚܝܘܨܘ، يعني طوعي ܟܡܝܢܐ ܠܗ، ܒܨܒܝܘܢܬܐ ܟܠ ܚܕ ܕܘܥܪ، ܠܘ ܓܕ ܡܝܚܨ ܥܠܝܗ ܡܓܒܪܝ ܢܐ ܕܥܪܝ، ܦܬܚܝ ܕܪܒܢܘ. ܘܒܚܪܝܬܘܣܬܢܐ ܡܫܓܠܢ ܥܠ ܢܘܩܙܘ ܡܨܝܪܘ ܝܘ ܒܐܣܬܢܐ، ܡܨܝܪܘ ܝܘ ܒܣܥܬܘ ܢܡܘܣܝܬܘ، ܘܐܡܪܗ إنه ܗܝܫ ܟܕ ܦܠܚܝ ܥܠ ܒܫܒܝܠܘ ܕܐܣܬܢܐ، ܥܠ ܐܘܪܚܘ ܕܟܢܫܝܐ ܕܣܝܡܝ ܒܐܣܬܢܐ، ܘܠܘ ܒܣ ܘܡܚܙܐ ܫܪܝܘܢܘ ܦܘܠܝܛܝܩܘܝܘ ܠܩܐ ܬܪܘܬܟܝܬ ܒܣܘܪܝܐ. ܗܬܐ ܣܬܢܐ ܚܕܘ ܡܢ ܢܘܩܙ̈ܐ ܝܠܝ ܟܠܢ ܐܥܠܗ ܒܚܪܝܬܘ، ܘܐܡܪܗ ܣܬܢܐ ܝܕܝܥܘ ܝܘ إنه ܣܥܬܘ ܢܡܘܣܝܬܘ ܥܘܕܘ ܟܬܠܗ 29 ܘ30 ܒܝܪܚܢܘ، ܟܕ ܡܫܪܢ ܐܟܢܫܝܬ̈ܐ ܘܟܡ ܡܚܙܐ ܣܥܬܘ ܢܥܡܬܘ ܡܢܝܗܝ، ܕ45 ܦܪ̈ܨܘܦܐ، 15 ܡܢ ܟܠ ܠܝܣܬܐ، ܘܟܕ ܡܝܢܩܢ ܘܡܫܪܢ ܐܦܠܚܘܢܬ̈ܐ. ܗܢܝ ܝܢܐ ܐܢ ܢܘܩܙ̈ܐ ܫܪ̈ܫܘܢܝܐ ܝܠܝ ܐܥܕܘ ܡܛܢ. ܡܢܝ ܟܡܪܢܘ ܚܒܪܘ ܚܕ ܒܣ ܟܝܒܥܐ ܚܕ ܕܘܡܪ، إذا ܡܟܡܐ ܠܗ ܐܥܕܘ ܗܘܟܐ ܐܝܟܢܝܘܬܘ. طبعا ܗܢܐ ܟܠܗ ܡܚܝܬܘ ܝܠܗ ܠܬܚܡ شرط بالنسبة ܠܬܘܪܟܝܐ ܗܘܐ ܐܡܙܝܢܐ ܕܩܪ̈ܕܘܝܐ ܕܡܓܪܘܫܝ. إذا ܠܐ ܓܪܝܫܝ، ܗܢܘ ܟܕ ܕܘܐ ܒܠܟܐ ܕܘܐ ܩܛܪܘ. ܦܐ ܐܥܕܘ ܐܡ ܐܩܪ̈ܕܘܝܐ ܡܘܕܥܐ ܪܫܡܘܐܝܬ إنه ܗܢܐ ܓܪܝܫܝ حسب ܕܐܘܝܘܬܘ ܕܣܝܡܘ بين أمريكا ܘܬܘܪܟܝܐ ܕܐܢܩܪܐ، ܐܡܪܗ إنه ܗܢܐ ܓܪܝܫܝ ܠܝܪܟܘ ܕ120 كيلومترات ܘعمقܘ ܕ30 كيلومترات. ܒܣ ܐܡܝ ܕܟܠܟ ܛܠܒܘ ܠܗܘܢ ܐܘܝܘܬܬ̈ܐ إنه ܝܪܟܘ ܕ444 كيلومترات ܕܟܬ ܝܘ ܡܓܪܒܠܘܣ ܡܢ ܢܗܪܘ ܕܦܪܘܬ ܗܘܠܗ ܬܚܘܡܐ ܕܥܝܪܩ. ܗܢܘ ܝܘ ܐܕܘܟܬܘ ܝܠܝ ܟܠܟ ܛܠܒܘ ܐܝܒܗ ܬܘܪܟܝܐ. ܐܢܐ ܩܐ ܗܪܟܐ ܓܠ معناتها ܒܐܘܝܘܬܬ̈ܐ إذا ܡܠܚ ܠܢ ܐܥܠܗ ܐܓܝܣܘ ܕܣܘܪܝܐ ܘܪܘܣ، ܟܕ ܡܥܕܪܝ ܒܓܪܘܫܘ ܕܙܝܢܘ ܝܩܘܪܘ ܘܓܪܘܫܘ ܕܚܝܠܘܬܢܝ ܕܩܪ̈ܕܘܝܐ ܗܘܠ ܒܬܪ ܡܬܚܘܡܐܘ. ܐܝܘ ܡܬܩܘܡܝܢܐ ܟܕ ܡܚܘܐ ܡܩܐܝܣ ܟܠܟ ܡܠܚܝ ܐܥܠܗ. ܕܟܪܢ ܐܘܡܝܕ ܟܘܡܪܘܫܐ ܡܥܘܢ ܗܪܟܐ ܐܪܘܣ ܘܓܝܣܘ ܕܪܘܣܝܐ ܘܕܣܘܪܝܐ، ܟܕ ܡܥܘܢ YPG ܕܡܓܪܘܫܘ ܡܘܥܕܘ ܡܪܡܚ ܠܦܠܓܕܝܘܡܘ ܘܡܝܬܗܘܐ ܠܗ 157 مهلة. ܟܬܐ ܡܕܐ ܟܘܪܡܢܓ ܡܕܐ ܕܩܝܡܝ ܡܩܒܠ ܕܘ ܡܕܢܘ، ܝܥܢܝ ܐܝܕܪ ܒܘ ܩܘܕܪܝ ܕܡܝ ܠܘ ܘܫܡܥܘܢ ܟܘܡܪ إذا ܕܡܓܪܘܫ، ܝܥܢܝ مشكل ܡܢ ܓܕܘܬܐ ܡܥܘܢܐ ܕܕܘܡܪ ܠܟ ܣܝܡܝܢܐ ܡܕܢܘ. ܠܘ ܐܢܘ غلبة ܠܟܡܐ ܚܢܘ ܦܐܫ ܫܘܩܪܘ ܥܠ ܙܥܘܪܝܘܬܐ، ܗܩܝܣ ܗܝ ܐܠܗ ܙܒܢܘ ܪܘܣܝܐ ܓܕ ܡܠܐ ܗܘܟܐ ܘرجيم ܓܕ ܡܪܐ ܡܕܐ، ܡܥ ܐܡܪܝܟܐ ܓܕ ܩܘܝܬܐ ܡܕܐ. ܝܥܢܝ ܐ مسائل ܗܢܝ ܟܠܗ تفرعات ܕܠܬܐ ܗܝܟ معنى. ܘܫܝܘܠܘ ܐܘܠܨܘܝܘ ܗܪܟܐ ܪܝܫܘܝܘ ܡܢܘܐ، ܒܘ ܙܒܢܢܘ ܟܠܗ ܐ ܬܠܬ ܐܪܒܥܐ ܫܢܢܝ، YPG ܡܪܟܒܐ ܝܠܗ structure ܕܫܠܛܘܢܘܬܘ، infrastructure ܕܐܬܪܘ. ܟܘܦܬܚܘ ܠܗ ܩܢܠܐ ܕܟܡܠܝ ܡܘ ܟܠܬ، ܟܡܠܝ ܡܘ ܡܕܬܘ، ܟܡܚܬܘ ܐܝܕܐ ܥܠ ܡܠܬ ܥܠ ܡܠܟܬ، ܟܘܣܝܡܘ محكمت، ܟܘܡܒܛܠܘ ܐܗܢܐ ܐܣܗܕܘܬܐ ܕܩܠܘܥܐ. ܝܥܢܝ عمقت ܒܐ مسائل ܟܘܚܘܙܬ ܣܡܐ ܝܠܗ ܪܘܚܐ دولة. ܒܘ practice، ܒܘ ܣܥܪܘܢܘ، ܥܠ ܝܪܥܘ ܒساحة، ܗܘܝܐ ܗܘܐ ܗܝܐ ܐܝ ܫܠܛܘܢܘܬܘ، ܡܥܡܪ ܗܘܐ ܝܠܗ infrastructure ܢܘ. ܐ مسائل ܗܢܝ ܟܠܗ ܠܓܢܝ ܠܬܢܐ ܗܝܟ interessant. ܘinfrastructure ܢܘ ܐܘܥܕܘ ܠܐ ܦܐܫ ܒܐܝܕܐ ܕܝܗܢܘ، ܕYPG. ܘܗܢܘ ܒܠܟܐ ܟܬܘܐ ܠܗ ܐܬܪ̈ܘܬܐ ܣܡܐ ܠܗ ܢܩܐ ܒܬܘܪܟܝܐ ܟܘܡܢܘ ܟܡܘ ܝܘܡܐ ܗܘܐ 24 ساعة ܗܘܐ ܒܡܢܡܢܐ. ܘܢܩܐ ܣܬܐ ܬܫܥܘ ܝܪ̈ܚܐ ܒܗܢܘ. ܬܘܪܟܝܐ ܠܘ ܣܡܐ ܠܗ ܒܡܗܒܐܕ ܪܦܘܒܠܝܟ ܘܢܬܐ. ܝܥܢܝ ܡܕܐ ܙܒܢܘ. ܐܝ، ܗܘܟܐ. ܝܥܢܝ ܗܢܘ ܐܝ ܦܫܟܝܬܐ ܐܝ ܚܪܝܬܘ ܝܘ ܕܟܘܪܡܢܓ، ܕܡܘܛܢ ܕܚܙܐ ܠܗ ܡܕܐ ܕܟܝܬܐ ܐܥܠܐ ܐܝ ܫܠܛܘܢܘܬܬܐ. ܐܘܥܕܘ ܒܘ ܙܒܢܢܘ، ܒܒܪܝܬܬܐ ܕܟܬܝܘ ܗܩܝܣ ܩܪܘܬܘ ܠܚܕܘܕܐ، ܘܥܡܘܕܐ ܣܝܢ ܦܪܡܚܘܢܢܘ ܕܣܝܡ، ܥܠ ܐܝ ܦܪܘܦܓܢܕܬܐ ܐܝ ܪܒܬܘ ܕܣܝܡܘ ܠܓܢܝܗܝ، ܥܠ ܐ ܛܝܡܘܝܘܬܢܝ ܕܡܛܥܢܢܐ ܠܟܘܪܡܢܓ ܠYPG، ܐ ܡܚܠܨܘܢܐ ܕܝ ܡܫܝܚܘܝܬܘ، ܘܠܟܘܕܥܢܡܘܢܐ، ܐ ܩܛܘܠܐ داعش، ܥܡܬܐ ܟܘܠܗ، ܐܘܢܘ ܒܘܪܢ ܝܕܝ ܬܡܐ ܕܠܩܬܐ، ܒܚܪܝܬܘ. ܘܥܕܘ ܟܚܘܙܝܢܐ ܡܝܩ ܡܢ ܕܡܫܪܝܬܐ ܚܪܣܢ ܦܪܓ ܗܘܐ ܠܢ ܢܫܡܥ ܥܠ ܐܘ press conference ܘܝܬܒܘ ܓܠܝܘܢܘܝܐ ܕܣܡܘ ܠܗ ܠܦܘܬܝܢ ܘܐܪܕܘܓܢ، ܡܝܩ ܡܢ ܕܐܬܪܐ ܘܙܝܪܐ ܕܝ ܒܪܘܝܬܬܐ ܕܩܘܪܢ ܐܝ ܐܘܝܘܬܘ ܒܢܘܩܛܐ ܕܐ ܟܠܗ. ܬܡܘ ܦܘܬܝܢ ܕܟܪ ܗܘܐ ܠܗ ܡܕܐ ܐܡܪ ܠܗ ܐܙܕܩܐ ܕܟܘܪܕܘܝܐ ܕܡܢܛܘܪܝ، ܘܟܘܡܢܘ ܕܟܪ ܗܘܐ ܠܗ ܒܘ ܢܡܘܣܐ ܣܬܐ ܗܘܟܐ ܡܕܐ. ܝܥܢܝ ܚܕ ܡܢ ܙܕܩܐ ܗܢܝ ܒܣ ܠܓܢ ܕܡܗܕܢ ܐܘ opinion ܐܘ ܪܥܝܘܢܘ ܓܘܢܘܝܘ ܕܡܝܠܘ ܝܒܘ ܐܚܢܐ ܠܟ ܛܘܥܝܢܐ ܟܘܪܕ ܘܐܘܠܨܘܝܘ dialogue، حتى ܡܫܓܠܐ ܥܠ dialogue ܒܝܢ ܐܠܗ ܘܠܝ ܫܠܛܘܢܘܬܘ، ܘܠܐ ܓܕ ܡܢ ܟܝܒܐ ܕܩܘܝܬܐ، ܝܥܢܝ ܡܘ ܡܕܐ ܕܟܘܡܪ ܦܘܬܝܢ. ܐܘܢܘ، ܝܥܢܝ، ܐܘ ܡܕܐ ܕܩܘܝܬܐ ܡܕܐ طبيعي، ܡܕܐ غلبة ܟܝܘܢܘܝܘ ܢܘܫܘܝܘ ܚܕܐ ܥܡܐ ܕܟܬܐ حق ܒܗ، ܐܚܢܐ ܡܢ حق ܕܟܬܠܢ ܗܪܟܐ ܒܘ ܣܘܝܕ، ܐܘ ܟܘܪܕܣܬܐ ܒܣܘܪܝܐ ܒܗ ܡܢ حق ܟܬܠܗ ܩܘܝܬ ܠܗ ܐܘ حقܘ. ܘܗܢܝ ܐܘܥܕܘ ܟܡܝ ܚܠܩܝ ܠܝ ܚܠܘ ܚܕ حقت، ܒܣ ܗܢܝ، ܝܥܢܝ، ܡܕܢܐ طبيعي ܝܢܐ، ܝܥܢܝ، ܐܘ ܡܕܐ ܕܟܠܙܡ ܩܘܝܬ ܠܗ ܝܘ ܡܝܩ ܡܘܩܪܒܐ ܕ2011 ܣܬܐ، ܐܘܚܕܐ ܗܘ ܓܡܝܬܐ ܗܘܐ ܠܗ. ܘܐܢܐ ܡܘ ܝܘܡܐ ܩܡܝܐ، ܐܡܐ ܕܘܢܢܝ ܟܠܗ ܐܝܢܐ ܩܕ ܗܘܢ، ܐܢܐ ܚܙܐ ܠܝ ܝܘܡܐ ܕܐܢܐ ܟܠܗ ܟܕ ܬܝܐܬܪܘ. ܘܒܬ ܚܪܣܝܘܬܐ ܩܡܝܐ ܕܡܫܓܠܢ ܥܠ ܐܝ ܙܒܘܬܬܐ، ܐܘܡܕܐ ܕܡܪܘܝ ܠܢ، ܝܥܢܝ ܟܝܬ ܐܘܝܘܬܐ ܒܝܢ ܠܢ ܐܬܪ̈ܘܬܐ ܟܠܗ. ܐܘ هدف ܡܚܬ، ܓܢܦܩܝܢܐ ܡܝ ܢܘܩܙܐ ܕܝ A، ܓܡܛܝܢܐ ܠܝ ܢܘܩܙܐ ܕܝ B. ܗܢܐ ܒܣ ܚܕܡܬ ܐܘ ܕܪܒܐ ܕܘ ܬܪܢܣܦܘܪܬ ܝܘ. ܐܡܐ مسائلܢܝ ܟܠܗ، ܐ ܒܙܪܢܝ، ܐ press conferenceܢܝ، ܐ ܢܘܩܙܢܝ ܕܟܘܡܝܕܝܐ ܥܠܝܗ ܓܕܒܝܢܢܐ ܗܘܟܐ ܓܕܣܝܡܝܢܐ ܗܘܟܐ، ܗܢܝ ܟܠܗ ܗܢܐ ܦܠܩܐ ܕܝ ܬܝܐܬܪܬܐ ܝܢܐ. ܐܘ ܪܘܠܬܐ time. ܪܡܚܠ، إذا ܓܠܒܐ ܡܕܐ ܥܓܘܒܬܐ ܕܗܘܐ، ܐ ܚܒܪܢܝ ܕܝܕܝ، ܟܕ ܚܕ ܐܡܪ ܕܘܟܢܢܐ، ܓܡܚܘܐ ܐܘ ܙܒܢܐ، ܒܣ ܐܝܢܐ ܩܕ ܚܝܪܝܢܐ ܣܝܡܝܢܐ analyse ܒܫܬ ܫܢܢܝ ܐܘܡܕܐ ܕܡܫܓܠܢ، ܝܥܢܝ ܐܝܢܐ ܩܕ ܢܦܩܝܢܐ ممثلܐ ܕܗܘܠܢ ܒܘ processܢܐ ܟܠܗ، ܟܠܗ ܐܘܡܕܐ ܕܚܘܙܝ ܗܘܐ ܝܢܐ ܒܥܝܢܐ ܙܠܛܢܝܬܐ، ܐܬܘܝܐ ܡܫܓܘܠܝ ܗܘܐ ܝܢܐ ܠܗ ܘܐܬܝ. ܟܠܗ ܚܕ ܒܚܕ ܐܬܝ، ܝܥܢܝ. ܡܘܚ ܐܢܐ ܐܡܐ ܕܘܢܢܝ ܟܠܗ ܠܬܢܐ ܓܠܒܐ interessant، ܐܢܝ ܡܕܘܢܐ طبيعي ܝܢܐ ܟܠܙܡ ܬܘܢ ܡܫܓܘܠܝ، ܘܐܢܐ ܟܘܡܬܝܩܢܐ ܐ ܟܘܪܡܢܓ ܣܬܦܗܝܡܝ ܝܘܡܐ ܕܐܢܐ. ܐܝܐ ܦܓܝ ܦܝܐ ܕܣܬܦܗܝܡܝ، ܒܣ ܟܝܬܘ ܢܘܫܐ ܕܠܐ فاهم، ܕܡܝܢܐ ܚܕ utopiste، ܟܕ ܝܘܢܣ ܚܘܣܬܬ. ܕܠܟܘ ܒܚܘܙܐ، ܗܫ ܟܠܐ ܟܡ بحث ܡܐ ܡܘܓܒܐ ܝܘ فلان ܝܘ ܗܘܟܐ ܡܕܘܢܐ ܟܡ ܗܘܪ. ܟܝܬܘ ܢܘܫܐ ܒܝ ܡܕܝܐ ܕܘ ܡܥܪܒܐ، ܒܝܕܥܬܐ ܟܡ ܕܓܠܝ، ܟܘ ܣܝܡܝ désinformation ܥܠ ܐܢ ܦܪܓܘܢܬܐ، ܒܢ ܐܬܪ̈ܘܬܐ، ܗܢܝ ܗܫ ܠܐ ܡܛܝܐ ܠܗ ܫܪܘܠܘܬܬܐ، ܒܣ ܐܢܐ ܟܘܡܬܝܩܢܐ ܐܘ ܫܪܘܠܘܬܐ ܟܡܢܐ ܡܛܝܐ، ܒܣ ܡܬܝܩܢܐ ܚܕܘܡܐ ܕܡܪܘܐ ܠܗ ܐܒܪܗܝܡ ܣܒܢ ܒܝ ܬܚܪܣܘܬ ܣܡܘܝܠ ܒܪܡܫܠ ܒܘ ܬܘܪܟܘܝܐ ܘܒܘ ܣܘܪܝܘܣܬܐ. ܠܗ ܗܢܝ ܐ ܚܒܪܢ ܐܕܟܬܢܐ مقابل ܬܪܡܦ ܝܢܐ. ܠܟ ܒܚܘܙܠܗ، ܠܘ، ܐܢܐ ܓܕܒܢܘܟ مثلا، ܐܬܡܠ ܒܠܘ ܐܒܪܗܝܡ ܣܬܐ ܒܝ ܬܚܪܣܬܘ، ܡܝܕܝ ܠܝ. ܝܥܢܝ ܟܝܬܘ ܐܕܝܘܡܐ ܢܘܫܐ، ܝܥܢܝ ܟܝܬܘ ܐܝ ܡܕܝܐ ܕܐܪܕܘܓܢ. ܐܚܕܝ ܥܕܐ ܡܫܪܘܩܘ ܝܘ ܕܐܪܕܘܓܢ. ܡܢ ܕܐܡܪ، ܡܚܪܘ ܠܗ ܒܪܝܬܘ ܐܪܕܘܓܢ. ܘܟܝܬܘ مقابل ܕܝܕܗ، ܝܥܢܝ group، ܢܘܫܐ، ܣܩܒܠܘܝܬܘ ܗܢܝ ܟܡܝ ܢܗܝܪ̈ܐ ܝܢܐ، ܕܡܘܩܪܛ ܝܢܐ فلان، ܝܗܘ ܟܘ ܚܘܙܐ ܬܘܙܠܡ، ܚܕܝ ܥܕܐ، ܕܓܠܘ ܟܡ ܕܓܠ. Désinformation ܟܘ ܣܘܝܡ. ܘܟܘ ܙܒܛ ܚܣܪܐ، ܚܒܪܐ ܗܢܝ ܠܬܢܐ ܣܘܪܝܘܝܐ، ܐܚܢܢ ܣܘܪܝܘܝܐ. ܗܢܝ ܐܕܟܡܬ ܣܘܪܝܘܝܐ، ܣܘܪܝܘܝܐ، ܠܬܢܐ ܣܘܪܝܘܝܐ. ܐܘ group ܢܥܝܡܢܐ ܕܝ PKK ܝܘ. ܩܝܠ ܟܘ ܒܬ ܐܕܢܐ ܝܥܢܝ. ܘܡܕ ܟܘ ܩܨܕܬ ܝܥܢܝ ܟܘ ܡܚܘܢ ܟܡܝ ܐ ܣܘܪܝܘܝܐ ܥܡܝܢܐ ܝܥܢܝ طبعاً. ܥܡ ܟܘܪܡܢܓ ܝܢܐ. ܝܥܢܝ ܗܢܝ ܕܟܬܢܐ، ܝܥܢܝ ܐܘ groupܢܐ ܕܡܝܢܐ ܕܟܬܝܘ مقابل ܕܐܪܕܘܓܢ ܣܬܐ ܥܝܢܝ ܡܕܐ مقابل ܕܬܪܡܦ. ܝܥܢܝ ܟܝܬܘ ܚܣܪܐ، ܥܡܘ ܗܢܐ، ܥܡܘ établissement، ܟܝܬܘ ܚܣܪܐ، ܐܗܢܐ، ܡܢ ܣܝܡܬ، ܠܟܘ ܒܚܘܙܐ ܡܕܐ ܕܟܡܕܪ ܠܝ مصلحة ܕܘ ܟܘܪܡܢܓ. ܡܢ ܣܝܡܬ ܠܗ ܠܟ منفعة ܝܥܢܝ. ܕܒܥܕ ܟܒܢ ܚܘܙܢܐ video ܚܡܐ videoات، clip ܕܡܫܓܝܘ ܠܗ ܠܬܪܡܦ، ܥܠ ܐܘ ܫܘܠܢܐ ܕܡܪܐ ܠܗ. ܡܝ ܩܡ ܡܕܙܢܐ ܠܗܘ، ܝܠܐ، ܒܣ ܡܪܢܐ ܥܠ ܢܥܝܡܐ. حضروا video. ܐܝ، ܡܝ ܩܡ ܡܕܡܪܢܐ ܥܠ ܠܗܘ. بالنسبة ܠܙܕܩܐ ܕܩܘܪܕܘܝܐ، ܫܟܝܚܐ ܝܢܐ ܩܘܪܕܘܝܐ ܒܣܥܬܘ ܢܡܘܣܝܬܘ ܕܣܝܡܘ. ܘܓܡ ܡܢܛܘܪܝ ܐܙܕܩܝ ܕܐܟܐ ܕܙܕܩܐ ܕܥܡ ܚܪ̈ܢܐ ܗܢܘ ܡܕܐ. ܝܥܢܝ ܓܠܘܙܡ ܕܘܐ ܟܝܘܢܘܝܘ، إذا ܗܘܝ ܫܚܠܘܦܘ، ܟܕ ܡܟܠܐ ܓܢܛܪܘ ܠܗ ܐ ܣܩܒܠܘܝܬܐ، ܘحتى ܓܢܛܪܝ ܠܗ ܒܪܝܬܐ ܟܘ لأنه ܕܠܐ ܕܥܪܘ ܐܝܟܢܝܘܬܐ ܒܣܘܪܝܐ ܟܕ ܡܟܬܘܒܐ 2011. ܐܝܢܐ ܩܕ ܟܡܬ ܫܟܝܚܐ ܝܢܐ ܩܘܪܕܘܝܐ، ܐܝ ܡܕܒܪܢܘܬܐ ܘܬܘܢܝܬܐ ܕܝ PKK ܩܨܕܝܢܐ ܘܠܐ ܩܘܪܕܘܝܐ ܩܕܪܢܘ، ܟܡܪܢܘ ܫܟܝܚܐ ܝܢܐ ܐ ܩܘܪܕܘܝܐ ܟܕ ܥܡܘ ܥܠ ܕܪܒܘ ܐܡ ܡܬܠܘܢܐ ܕܘ ܡܘܬܒܘ ܐܬܪܢܝܘ ܩܘܪܕܘܝܘ، المجلس الوطني الكردي. ܟܬܘܐ ܒܣܩܒܠܘܝܬܘ. ܟܬܘܐ ܒܣܩܒܠܘܝܬܘ ܕܝ ائتلاف. ܠܘ، ܠܬܢܐ ܒܬܡܐ. ܗܬܐ ܡܓܒܘ ܚܪܢܐ، ܐܫܘ ܘܠܕ إنه ܠܬܝܘ ܒܣ إنه ܡܓܕ ܗܘܐ ܠܢ ܘܡܢ ܓܕ ܗܘܐ ܫܚܠܘܦܘ ܪܡܚܠ ܡܓܕ ܗܘܐ. ܩܛܪܘ ܐ ܩܘܪܕܘܝܐ ܡܘܠܘܦܐ ܠܢ إنه ܠܟܠܢ ܓܝܠܦܝ ܡܕܐ ܕܟܘܬܐ ܒܪܝܫܝܐ. ܝܥܢܝ ܥܘܕܘ ܒܙܒܢܘ، ܒܪܝܬܘ ܟܘܠܗ ܡܫܓܝܠܐ ܥܠ إنه ܓܠܘܙܡ ܕܒܝܬܘ ܦܘܬܝܟܘܢ ܠܦܝ ܫܘܠܛܢܘܬܘ. ܟܠܗ ܓܪܝܫܘ. ܟܠܢ ܩܕ ܢܦܝܩܝ ܬܓܠܝܘܬܘ، ܢܦܝܩܝ ܐܬܪܡܝܢܐ، ܓܝܣܘ ܕܐܡܪܝܟܐ ܟܠܗ ܓܡܓܪܫ، ܡܕ ܡܫܘܟܦܝܬ ܒܩܡܫܠܘ كذا، ܐܝ ܕܪܒܘ ܡܚܠܠ ܠܗ، ܓܕ ܚܙܝܢܐ ܐܣܪܛܘܬܢܝ ܣܬܢܐ ܒܠܟܝ، ܐܝ ܕܪܒܘ ܡܚܠܠ ܠܗ ܒܟܝܦܐ ܘܡܚܠܠ ܠܗ ܒܝܐ ܒܪܘܚܐ، ܒܒܢܓܢܬ ܘܒܚܝܘܪܐ ܘܒܡܕܘܢ ܘܒܒܠܒܘܨܐ، ܒܒܛܛܐ ܘܡܣܥܪܐ ܘܡܦܩܐ لافتات ܣܬܢܐ ܟܒܢ ܡܫܓܠܝܢܐ ܥܠܝܗ. ܒܣ ܓܕ ܚܙܝܢܐ ܗܫ ܥܡ ܡܘܚܐ إلهام أحمد، ܕܟܬܝܘ ܡܫܠܝܢܝܬܘ، ܡܫܘܬܦܬܘ، ܬܪܡܝܢܐ ܪܝܫܘܢܝܬܐ ܡܫܘܬܦܬܐ ܕܡܘܬܒܐ ܕܣܘܪܝܐ ܕܝܡܘܩܪܛܝܬܐ، مجلس سوريا الديمقراطية، ܐܙܝܐ ܬܝܒܐ ܥܡ ܗܕܡ̈ܐ ܒܟܘܢܓܪܣ، ܟܬܝܘ ديمقراط ܘܟܬܢܐ Republican، جمهوريين ܢܣܬܢܐ، ܥܡ ܓܪܗܡ ܝܬܝܒܐ ܘܥܡ غير ܡܢܐ، ܟܐܡܪ ܟܛܠܒܝܢܐ إنه، ܝܥܢܝ، التزام ܕܕܬܟܘܢ ܕܘܝܘ ܫܪܪܬܘ ܥܡ ܩܘܪ̈ܕܘܝܐ، ܠܐ ܦܩܘܪ̈ܕܘܝܐ، ܘإنه ܦܝܫܝܬܘ ܥܠ وعد ܕܗܘܝܠܟܘܢ ܠܩܘܪ̈ܕܘܝܐ. ܝܥܢܝ ܗܝܫ ܟܠܓ ܡܫܓܘܠܘ ܥܠ إنه ܐܙܕ ܩܐ ܕܩܘܪ̈ܕܘܝܐ ܐܘ ܐܘܝܘܬܐ ܕܒܝܢ ܕܩܘܪ̈ܕܘܝܐ ܥܡ ܐܡܪܝܟܝ̈ܐ ܕܗܘܝܘ. ܘܥܘܕܘܟ ܟܕ ܡܚܙܝܬܘ ܒܡܡܠܠܐ ܕܬܪܡܦ، ܟܐܡܪ إنه ܠܝܬ ܐܘܝܘܬܬܐ، ܝܥܢܝ، ܐܘ ܠܬܝܘ ܒܫܟܠܢܘ ܕܟܡܝ ܐܥܠܗ. ܟܡܫܓܘܠܘ ܣܬܢܐ ܛܡܘ إنه ܟܡܛܠܒ ܡܝܣܡ ܕܘܟܬܘ ܡܫܝܢܬܘ. ܒܥܝܢ ܕܙܒܢܘ ܟܚܙܝܢܐ صالح مسلم، ܐܢܩܐ ܟܡܫܓܠ ܗܘ ܣܬܢܐ ܒܡܩܒܠܘܢܘܬܘ ܒܚܕ ܡܦܪܣ ܚܙܘܐ ܟܐܡܪ، ܐܚܢܢ ܒܚܝܚ ܕܡܚܐ ܟܐܡܪ، ܠܩܪܝܠܢ ܥܠ ܕܘܐ انفصال، ܕܘܐ ܦܘܠܘܓܘ ܒܣܘܪܝܐ. ܐܚܢܢ ܡܦܠܓܝܢܐ ܡܝ ܣܘܪܝܐ، ܐܚܢܢ ܠܐ ܡܫܓܠܢ ܫܓܠܝܬܐ. ܠܟܕܢܘ ܒܬܪ ܡܙܒܢܢܘ ܟܠܗ، ܝܥܢܝ، ܥܠ ܡܢ ܦܐܫ ܟܡܫܓܠ، ܝܥܢܝ، ܢܩܕ ܡܪܘܠܢ ܪܘܓܐܘܐ، ܢܩܕ ܡܪܗ ܡܥܪܒܘ ܕܟܘܪܕܣܬܢ، ܢܩܕ ܡܚܬܐ إنه والله ܣܝܡܝ فدرالية، ܐܡ ܕܘܢܢܝ ܟܠܗ ܗܢܐ ܣܡܢܗ، ܠܘ ܫܘܠܛܢܘܬܐ ܕܣܘܪܝܐ ܗܘܠܢܗ، ܗܢܝ ܟܠܗ ܡܢ ܓܡܝ تحت إلى تحت ܡܢ ܐܫܡܘ ܗܘܝܐ. ܝܥܢܝ ܗܝܫ مشكلة ܕܩܘܪ̈ܕܘܝܐ، إنه ܗܢܐ ܟܚܘܝܢ ܒܕܘܟܬܘ ܚܪܝܬܘ، ܗܝܫ ܟܥܝܫܝ ܥܠ ܚܠܡܐ ܕܟܬܢܐ ܐܠܝܗ، ܘܠܐ ܟܡܬܝܩܢܝ إنه ܐܡܪܝܟܐ ܛܪܝܠܗ. وخاصة ܐܥܕܘ ܒܬܪ ܡܐ ܡܘܕܥ ܠܗ ܪܫܡܘܝܘ ܣܬܢܐ ܬܪܡܦ، إنه ܓܕ ܛܘܪܐ ܒܠܟܝ ܩܪܝܒܘ ܕܡܬܐ ܡܦܠܚܐ ܕܝܕܗ ܡܐ كوماندوس، ܡܐ ܚܝܠܘܬܐ ܕܝܠܘܢܘܝܐ، élite ܕܝܕܗ إنه ܛܪܝܠܢ ܒܣܘܪܝܐ، ܠܓܢ ܢܛܪܝ ܐܬ ܬܚܘܡܐ ܬܪܡܝܢܐ ܕܥܡ عراق، بين سوريا وعراق، ܘܡܓܒܘ ܘܡܚܬ ܣܬܢܐ ܡܫܕܪ شركة ܪܒܬܘ ܕبترول، ܕܬܝܘ ܣܬܢܐ ܕܡܥܕܪܘ ܒܕܟܘܬܐ ܕܒܝܪܐ ܕبترول ܕܟܝܬܘ ܒܣܘܪܝܐ ܕܟܬܢܐ ܠܬܚܬ ܡܐܝܕܐ ܕܬܪܡܝܢܐ ܥܘܕܘ ܕܡܕܒܪܘܬܘ ܝܘ ܬܘܢܝܬܘ، ܟܐܡܪ ܬܪܡܦ ܥܘܕܘ ܓܕ ܡܚܬܝܢܐ شركات ܪܒܬܘ ܕܬܝܘ ܪܪܟܐ ܠܓܢ ܡܟܪܘܟܘ ܐܫܘܘܠܘ ܘܠܓܢ ܕܡܢܘ ܕܬܝܘ حصة ܕܩܘܪ̈ܕܘܝܐ ܡܝܢܐ. ܢܩܐ ܕܐܡܪ ܕܡܢܘ ܕܬܝܘ حصة ܕܩܘܪ̈ܕܘܝܐ، ܢܩܐ ܟܐ كمان ܗܘܝܠܗ ܚܕ ܦܠܩܘ ܠܚܘܕܐ. ܢܩܐ ܟܐ ܗܢܘ ܠܐ ܟܡܠܟ ܥܡ ܐܘܝܘܬܐ ܕܒܝܢ ܕܫܘܠܛܢܘܬܐ ܘܩܘܪ̈ܕܘܝܐ، ܥܡ ܪܘܣܝܐ ܘܩܘܪ̈ܕܘܝܐ. ܗܕܐ ܠܐ ܟܡܠܟ ܥܡܐ، ܗܝܫ ܚܫܒܝܠܗ ܦܠܩܘ ܠܚܘܕܐ، ܘܗܢܘ ܟܡܪܢܘ ܬܘܪܟܝܐ ܣܬܢܐ ܠܐ ܟܡܩܒܠܘ ܐܝܒܗ، ܘܫܘܠܛܢܘܬܐ ܣܬܢܐ ܠܐ ܟܡܩܒܠܘ ܐܝܒܗ. ܐܢܩܝܘ ܒܠܟܝ ܐܩܘܪ̈ܕܘܝܐ ܠܐ ܚܘܙܢ ܡܝܕܐ ܕܟܝܬܘ إنه ܡܢܝܘ ܕܠܐ ܟܡܩܒܠ، ܟܚܘܙܢ ܒܣ ܝܘ ܐܡܪܝܟܐ ܕܡܫܓܠܐ ܗܢܘ، ܠܓܢ ܕܥܪܘ ܢܩܐ ܚܪܝܬܘ ܕܡܘ، ܒܠܟܝ ܠܐ ܡܓܪܫܘܢܘ. ܐܘ ܕܡܫܓܠܘ ܡܥܠܝܘ ܩܘܠܐ ܝܥܢܝ. حتى ولو إنه ܒܚܪܝܬܘ ܟܚܣܝܢܘ ܓܠܘܙܡ ܡܓܪܘܫܘ ܝܥܢܝ. ܒܠܟܝ ܘيمكن ܟܘܬܘܠܢ ܣܒܪܘ ܐܩܘܪ̈ܕܘܝܐ ܚܕ إلهام أحمد، ܚܕ ألدار خليل ܘܚܢܝ ܡܕܒܪܘܢܬܐ ܟܬܘܠܢ ܣܒܪܘ، ܕܚܙܐ ܠܘ ܚܢܝ ܕܟܬܢܐ ܡܩܒܠ ܕܬܪܡܦ ܒܠܟܝ ܡܬܪܐ ܓܒܐ ܕܝܡܝ، ܕܩܘܛܢܘܝܐ ܣܬܐ ܘܕܠܝܒܪܠܘܝܐ ܣܬܐ ܟܝܬܘ ܝܥܢܝ. ܒܠܟܝ ܚܙܐ ܠܘ ܩܘܕܪܝ ܡܫܚܠܦܝ ܪܥܝܘܢܐ ܝܥܢܝ. ܗܝܫ ܟܬܘܠܢ ܣܒܪܘ ܒܘ ܡܝܕܐ. ܗܝܐ ܝܬܝܒܘ إلهام أحمد ܝܬܝܒܘ ܥܡ ܓܪܗܡ، ܓܪܗܡ ܕܟܬܝܘ ܡܢ Republican ܘܟܬܝܘ ܚܕ ܡܩܘܝܐ ܕRepublican ܘܟܬܝܘ مقابل ܕܓܪܘܫܘ ܕܬܪܡܦ ܡܝ ܣܘܪܝܐ. فܗܝܐ ܥܡ ܡܢܘ ܝܬܝܒܘ ܘܥܡ ܟܡܘ ܚܪ̈ܢܐ ܡܐ ܕܝܡܘܩܪܛܝܐ. ܒܣ ܗܢܐ ܣܬܐ ܚܒܪܘ ܒܫ ܥܡ ܐܪܕܘܓܢ ܝܘ ܝܥܢܝ، ليندسي جراهام. ܐܝ، ܐܢܩܐ ܗܝ شرط ܐܩܘܪ̈ܕܘܝܐ ܕܦܗܡܝ ܡܝܕܢܘ، ܠܡܝ ܝܥܢܝ، ܗܢܐ ܟܠ ܡܬܚܫܚܢܐ ܠܫܘܘܠܐ ܚܪ̈ܢܐ. ܟܝܒܢ ܟܕ ܡܟܡܠܬ ܡܝܕܐ ܕܫܡܥܝܢܘ فيديو ܬܪܡܦ. ܐܝ، ܒܣ ܡܝ ܩܡ ܕܡܪܢܘ، ܝܥܢܝ، ܫܘܘܠܐ ܕلازم ܚܝܪܝ ܥܠܗ ܐܩܘܪ̈ܕܘܝܐ ܣܬܢܐ ܐܟܠܝܬܘ ܕبشار الأسد. ܝܥܢܝ، ܥܘܕܘ بشار الأسد، ܐܕܝܘܡܐ، ܐܙܝܘ ܠܬܝܡܢܘ ܕܐܕܠܒ، ܠܩܪܝܬܘ ܐܫܡܗ ܠܗܒܝܛ، ܟܬܝܘ ܩܪܘܬܘ ܡܚܢ ܫܝܚܘܢ، ܝܥܢܝ، ܡܕܟܘܬܐ ܕܗܢܝ ܗܘܝܠܗ تقريبا ܩܪܝܒܘ ܕܬܪܝ ܝܪ̈ܚܐ يمكن ܩܕܪ ܐܫܘܠܛܢܘܬܐ ܕܣܘܪܝܐ ܡܝܕܘܠܗ. ܐܕܝܘܡܐ ܐܙܝܘ ܠܛܡܘ، ܟܠܝ ܥܡ ܓܝܣܝܕܐ، ܘܡܪܠܗ ܡܠܬܘ ܛܡܘ، ܘܛܡܘ ܣܬܢܐ ܡܫܕܪܠܗ ܐܓܪܝܘܬܐ، ܒܠܟܝ ܠܩܘܪ̈ܕܘܝܐ ܘܠغير ܡܢܝܗ، ܚܒܪܘ ܕܡܪܠܗ ܘܗܪܟܐ ܟܠܝܢܘ ܓܒܗ، ܟܐܡܪ، ܒܬܪ ܟܠܗ ܐܥܢܬܪܝܬܢܝ ܕܣܝܡܝ، ܫܡܥܝܢܐ ܘܢܐ ܥܠ ܙܒܢܘ ܕܐܫܢ̈ܐ، ܐܫܢܢܝ ܕܦܝܬܝ، ܡܟܡܘ ܡܢܝ ܕܟܡܝ ܐܚܢܢ ܓܕ ܡܩܬܠܝܢܐ ܘܓܕ ܡܕܦܥܝܢܐ، ܒܣ ܟܚܙܝܢܐ ܒܬܪܝ ܝܘܡܐ ܥܒܝܪܘ ܬܘܪܟܝܐ ܘܡܕܠܗ ܐܕܟܘܬܢܝ ܟܠܗ. ܐܝܟܘ ܢܐ ܐܥܢܬܪܝܬܢܝ ܕܒܚܠܩܝܟܘܢ ܟܠܗ؟ ܐܕܝܥܬ ܐܢܩܐ ܫܘܘܠܢܘ، ܝܥܢܝ ܟܡܪܢܘ ܗܬܐ ܣܬܢܐ ܐܓܪܬܘ ܡܢܝܗ ܝܘ، ܡܝ بشار الأسد ܣܬܢܐ إنه ܠܐ ܓܛܥܝܢܘ، ܐܝ ܕܪܒܘ ܡܚܠܩܪܘܢ ܪܘܚܝܟܘܢ ܒܣܝܦܐ ܕܟܡܝܠܗ، ܕܬܪܡܦ، ܕܐܡܪܝܟܢ، ܘܟܐܡܪ ܣܬܢܐ، ܐܚܢܢ ܥܘܕܘ، ܢܩܕ ܕܘܬܐ ܥܠܝܢܐ هجوم ܐܘ عدوان ܕܡܝܠܗ، ܐܘ ܡܓܢܘܝ ܕܟܘܬܐ ܡܢ ܐܪܥܘܬܝܕܢ ܡܝ ܡܘܕܝ، ܐܚܢܢ ܚܕ سوريين، ܐܚܢܢ ܓܠܘܙܡ ܟܠܝܢܐ ܦܘܬܝܗ، ܘܐܚܢܢ ܡܕܠܢ ܦܣܩܘܢܘ إنه ܠܐ ܓܕ ܟܠܝܢܐ، ܓܟܠܝ ܢܦܘܬܐ ܕܟܠ ܚܕ، ܘܟܠ ܚܕ ܓܡܚܘܫܘ ܪܘܚܗ ܣܘܪܝ ܫܪܝܪܘ ܓܠܘܙܡ ܟܘܠܗ، ܘܐܚܢܐ ܓܕ ܡܥܕܪܝܢܐ ܠܗ ܕܟܘܠܗ ܒܦܘܬܐ ܕܬܘܪܟܝܐ. ܢܩܠܚ ܠܗ ܕܟܡܪܗ. ܒܝ ܡܠܬܝܕܐ ܐܕܝܘܡ ܐܪܕܘܓܢ ܒܘ press conference ܡܠܗ، ܢܩܠܚ ܠܗ ܕܕܥܪ ܡܠܗ، ܐܚܢܐ ܥܝܢܘ ܒܢ ܐܪܥܘܬܐ ܕܣܘܪܝܐ ܠܝܬܠܢ. ܝܥܢܝ ܗܬܐ ܐܝܢܐ ܩܕ ܒܫܪ ܕܟܘܡܪ ܕܘܬܢ ܡܝܕܝ ܐܪܥܘ ܡܕܝܕܢ ܣܝܡܝ ܡܝܕܝ ܟܘܡܪ ܐܚܢܐ غير ܡܢܝ ܕܟܘ ܡܥܓܙܝܠܢ ܕܙܢ ܡܪܟܐ ܥܝܢܘ ܒܢ ܐܪܥܘܬܐ ܕܣܘܪܝܐ ܟܡܝܢܐ ܠܝܬܠܢ. ܟܡܢܐ ܕܘܡܢܐ ܬܪܝ ܚܒܪ̈ܐ ܡܝܩܡ ܡܚܬܝܢܐ ܝܫܬܓܠ ܝܕ ܬܪܡܦ ܘܥܕܘ. ܐܚܢܐ ܠܐ ܓܢܝܢܐ، ܝܥܢܝ ܡܝ ܚܙܝܬܝܕܢ ܐܘ ܫܝܘܠܢܘ، ܐܘ ܥܡܝܕܢ ܣܬܐ ܟܘܡܪ، ܡܝ ܐܘܪܘܦܐ ܣܬܐ، ܡܝ ܣܘܪܝܐ ܣܬܐ، ܡܝ ܟܠ ܕܘܟܬܘ. ܢܘܫܐ ܠܟܪܘܚܡ ܬܘܪܟܝܐ. ܢܘܫܐ ܠܟܪܘܚܡ ܐܪܕܘܓܢ ܥܠ ܕܡܚܪܘܠܐ ܣܘܪܝܐ. ܘܐܚܢܐ ܡܝ ܚܙܝܬܝܕܢ ܐܝ ܥܒܪܬܘ ܬܘܪܟܝܐ، ܝܥܢܝ ܕܘܫ ܪܘܠܘ ܕܠܘ ܝܘܒܐ ܡܘ ܝܘܡܘ ܩܡܘܝܘ ܕܣܡܬܘ ܒܬܚܪܙܬܘ، ܝܥܢܝ ܕܠܘ ܬܚܪܙܬܘ ܥܒܪܘܐ، ܘܡܪܦܝܘܐ ܐ jihadist ܟܦܠܢܝ، ܗܘܚܐ، ܥܠ ܟܝܦ ܕܬܐ ܡܢ ܕܣܝܡܝ، ܟܐܘܣ ܟܬܘܝܘܐ. ܒܣ ܡܘ ܝܘܡܘ ܕܥܒܝܪܘ، ܐܝ ܕܘܣܐ ܩܡܝܬܘ ܕܡܚܠܩ ܠܗ ܠܬܘܪܟܝܐ ܠܓܘ ܕܣܘܪܝܐ، ܚܫܘܬܘܐ، ܘܐ ܬܚܘܡܝܕܐ ܓܪܝܫܐ ܝܘܢܐ ܡܘ ܝܘܡܘ ܩܡܘܝܘ. ܡܘܚܐ ܐܘ ܥܡܝܕܢ ܓܠܒܐ ܬܢܝܚܘܝܐ ܝܘܐ. ܠܘ ܒܣ ܐܘ ܥܡܝܕܢ، ܗܢܝ ܕܟܘ ܫܘܓܠܝ ܥܡ ܟܘܪܡܢܓ. ܢܦܩܝ ܒܘ ܬܠܒܙܝܘܢܬܐ ܟܡܝ، ܐܚܢܐ ܠܘ ܓܘܪܢ ܕܘ تحليل ܣܡܠܢ، ܝܥܢܝ ܠܟ ܡܥܒܪ ܠܝ ܩܡܫܠܘ. ܐܘ ܐܝ ܕܘܟܬܐ ܕܘ ܥܡܝܕܢ ܟܘ ܥܘܫ. ܐܢܐ ܝܥܢܝ ܟܠ ܡܕܐ ܬܡܘ ܚܫܝܒܘ ܝܘܐ. ܒܬܪ ܐܚܢܐ ܝܥܢܝ ܠܟ ܪܚܡܝܢܐ، ܠܟ ܒܘܣܡܠܢ ܬܘܪܟܝܐ ܥܒܪܘ ܒܬܚܘܡܐ ܕܣܘܪܝܐ. ܒܣ ܐܘ problem ܕܘ ܥܡܘ ܕܦܐܫ تحت ܕܘ سلاح، ܕܘ تهديد ܕܝ PYD، ܕܝ YPG، ܝܥܢܝ ܗܢܝܘܐ ܠܗ، ܡܥܦܐ ܠܗ ܐܘ ܥܡܘ. ܘܥܕܘ ܒܘ process ܐܢܘ ܟܠܗ ܡܢ ܘܝܕ ܡܥܓܙܘܐ ܐܚܢܐ، ܐܡܝܢܐ ܗܢܝ ܡܩܕ ܦܝܫܝ ܒܘ حكم ܓܡܚܪܒܝ ܘܡܚܪܒܐ. ܠܛܪܐ ܠܗ ܐܪܥܘܬܐ، ܠܛܪܐ ܠܗ ܒܘܬܐ، ܠܛܪܐ ܠܗ ܡܕܪܫܝܘܬܐ ܠܛܪܐ ܠܗ. ܡܕܐ ܐܘܠܨܘܝܘ ܟܠܗ ܥܡܘ ܡܗܙܡܘܐ، ܟܠ ܐܝ ܕܘܟܬܘ. ܐܢܘ ܓܠܒܐ ܡܕܐ ܪܒܘܝܐ. ܠܘ ܒܣ ܗܘܚܐ، ܟܡܚܠܢ ܐܝ ܕܘܟܬܘ، ܗܡ ܓܡܙܥ ܠܗ ܕܡܗܙܡ، ܘܗܡ ܣܬܐ ܓܡܘܕܐ ܟܠܬܐ ܕܐ ܓܕ ܡܘܒܝܠܐ ܒܘ ܩܟܚ ܗܝܐ. ܝܥܢܝ ܟܘ ܚܘܙܬ ܡܝ ܟܠܝ ܟܐ ܩܡܝܬܘ ܗܘܠܝ ܚܪܝܬܘ ܟܘ ܡܫܠܚ ܠܗ. ܟܬܠܢ ܫܘܘܠܐ ܗܪܟܐ ܡܝ ܐܪܟܣܝ ܬܕܪܘܣ ܟܡܘ ܐܢܘ ܐܬܘܪ̈ܝܐ ܐܝܟܘܢ ܒܩܨܬܐ، ܐܝܟܘܢ ܐܢܘ ܐܬܘܪ̈ܝܐ ܟܠܝܐ، ܡܢ ܟܘ ܡܫܓܠ ܒܚܩ ܕܬܐ، ܝܥܢܝ ܒܫܡܝܐ ܒܘ ܢܘܩܘܨܘ. ܡܢ ܝܘܬ ܟܡܬܠܢ ܐܢܘ ܐܬܘܪ̈ܝܐ ܛܘܠ ܒܙܕܩܬܐ. ܗܘܚܐ ܩܨܕܘ ܟܘ ܡܢ. ܝܥܢܝ ܐܝܢܐ ܩܕ ܐܡܝܢܐ ܐܢܘ ܐܬܘܪ̈ܝܐ ܗܟܐ ܚܕ group ܡܫܓܘܠܝܢܐ ܥܠܝܗ. ܐܣܪܝܘܝܐ ܩܨܕܘ ܟܠܗ ܝܥܢܝ. ܐܣܪܝܘܝܐ ܟܠܗ ܩܨܕܘ، ܝܥܢܝ ܐܕܝܘܡܐ actor، ܐܘ ܥܡܝܕܢ ܐܝ ܣܓܝܘܬܐ ܕܐ، ܠܐ ܙܐ ܥܡܝ ܣܩܒܠܘܝܬܘ، ܠܘ ܥܡ ܡܢܟ، ܠܘ ܥܡ ܡܢܟ. ܟܢܐ ܐ ܥܝܬܘܬܐ ܟܠܗ، ܐܘ ܥܡܘ ܣܬܐ ܐܝ ܣܓܝܘܬܐ ܕܘ ܥܡܘ، ܠܘ ܒܣ ܣܓܝܘܬܐ، ܗܘܚܐ ܡܕܐ ܣܓܝܘܬܐ، ܗܘܚܐ ܒܡܘ99 ܝܘܬ ܝܥܢܝ. ܟܡܘ ܟܝܬܘ ܒܬܪܐ ܕܥܡܐ ܕܘܪܢܘܝܐ. ܘܟܡܘ ܟܝܬܘ ܥܡܝ ܡܬܟܣܬܘ. ܐܘ ܥܡܘ ܟܠܝܘܝܘ. ܥܡܝ ܣܩܒܠܘܝܬܘ، ܝܥܢܝ ܐܘ ܥܡܘ ܟܠܝܘܝܘ ܥܡ ܐܘ régime. ܗܬܐ ܡܚܬܝܢܐ ܠܗ ܒܚܣܪܐ، ܒܣ ܝܥܢܝ ܐܘ régime ܐܢܘ ܥܕܘ ܕܝܟܬܬܘܪܝܘ. ܗܬܐ ܠܟ ܠܘܙܡ ܠܗ ܫܬܓܠܝܐ. ܒܣ ܐܚܢܐ ܐܝ ܙܘܚܬܝܕܢ ܡܢܘܐ، ܐܕܝܘܡܐ ܐܕ ܡܚܠܦܐ ܐ ܕܝܟܬܬܘܪܐ ܡܢ ܗܘܝܐ ܦܐ. ܟܘ ܚܘܙܝܢܐ ܗܫ ܐܘ ܟܐܘܣ ܕܘ ܥܝܪܩ. ܡܚܠܩܐ ܕܝܟܬܬܘܪ ܚܪܢܘ، ܩܕܐܦܝ ܡܝ ܠܝܒܝܐ ܡܢ ܗܘܝ. ܗܘܝ ܟܐܘܣ ܦܣܬܪ. ܝܥܢܝ ܐܝ ܕܝܡܘܩܪܛܘܝܬܐ ܐܝ ܫܘܚܠܦܢܘ ܗܟܐ ܠܝܬܝܘ ܡܝ ܠܘܓܠ، ܡܝ ܓܘܐ ܕܘ ܥܡܘ، ܓܕ ܙܠܐ ܠܘ ܟܐܘܣ. ܝܥܢܝ ܗܟܐ ܠܝܬܝܘ حاضر ܐܘ ܥܡܢܘ ܠܐ ܝܘܚ ܡܒܠܬ ܕܝܡܘܩܪܛܘܝܬܘ. ܠܝܬܝܘ costume، ܠܝܬܝܘ بدلة ܡܠܒܫܬ ܠܗ، ܗܘܬ ܕܝܡܘܩܪܛ ܝܥܢܝ. ܟܡܝ ܬܘܡܪ ܥܠ ܐܢ ܐܝܪܢܘܝܐ ܣܬܘ ܡܝܕܢܘ، ܐܝܢܐ ܩܕ ܟܒܥܝ ܐܡܪܝܟܐ ܘغير ܕܡܗܕܝ ܐܝܪܢ، ܐܢ ܐܝܪܢܘܝܐ ܕܠܬܢܐ ܡܡܢܘܢ ܡܘ حكم ܕܡܠܘܬ، ܗܢܟ ܣܐ ܠܓܪܘܕܢ. ܗܘܚܐ ܕܘܬܐ ܕܝܡܘܩܪܛܘܝܬܘ ܡܝ ܠܘܓܠ ܕܝܕܢ ܐܚܢܐ ܡܚܠܦܝܢܐ. ܠܘ ܕܘܬܐ ܚܐ ܡܝ ܠܪܘܠ ܬܘܪ ܘܡܚܪܘ ܟܠ ܡܕܐ. ܘܦܪܫܢܘ ܒܝܢ ܠܐ ܐܝܪܢܝܐ ܘܠܐ ܥܪܒ ܗܬܝܘ. ܐ ܐܝܪܢܝܐ ܢܗܝܪܢܐ. ܟܬܐ ܡܪܕܘܬܘ، ܘܠܐ ܘܥܕܘ ܡܠܘܬܢܐ ܟܡܕܒܪܢܐ، ܒܣ ܟܝܬ ܦܪܫܢܘ ܓܠܒܐ ܒܝܢܘܬܝܗܝ. ܒܬܪ، ܝܥܢܝ ܐܘܢܘ ܐܘ ܡܕܐ ܕܡܫܓܘܠܝ ܘܝܢܐ ܥܠܐ ܐܘ ܫܠܛܘܢܘܝܘܬܘ، ܐܘ أمر واقع ܕܐ ܟܘܪܡܢܓ، ܡܩܕ ܟܡܚܪܘ، ܡܩܕ ܟܘ ܦܘܫ ܟܡܚܪܘ، ܝܥܢܝ ܐ ܟܘܪܕ، YPG، PYD، ܟܒܥܘ ܛܪܦ ܚܦܪܘ ܓܘܪܬܘ، ܡܚܬܘ ܐܘ ܥܡܝܕܐ ܟܠܗ ܬܡܘ، ܒܝܙܘ ܐܚܠܗ ܒܢܙܝܢ ܡܩܕܘܠܗ، ܐܘ ܥܡܝܕܐ، ܗܟܐ ܟܒܥܘ ܣܝܡܘ ܗܝ ܒܝܬܪ ܣܝܡܘ ܗܘܚܐ. ܗܟܐ ܗܢ ܟܒܥܝ ܚܘܙܢ ܚܠܡܐ، ܣܝܡܝ خدمة، ܗܢܘ انتحار، ܝܥܢܝ ܩܛܠܝ ܪܘܚܝܐ، ܒܘ ܨܒܝܘܢܬܐ، ܐܘ ܕܪܕܬܐ. ܒܣ ܩܝ، ܘܐܚܢܐ ܐܘ ܡܕܐ ܕܡܝܘܢܐ ܟܠܢܐ ܩܝ ܓܟܝܟܬ ܐܘ ܥܡܝܕܢ ܒܘ ܩܪܘܒܢܘ. ܩܝ ܓܟܝܟܬ ܐܘ ܥܡܝܕܢ ܓܣܝܡܬ ܠܗ ܣܗܡܘ ܒܘ ܡܝܕܢܘ. ܓܡܚܘܝܢܘ ܒܕܝܬܠܝܪ ܒܬܪ ܒܫܘܬܘ، ܐܘ تحريك ܕܣܡܐ، ܐܕܟܘܬܐ، ܐܚܢܐ ܗܠ ܐܢܘ ܟܠܝܘܝܢܐ. ܘܥܕܘ ܒܥܒܪܬܐ ܕܟܬܝܘ تحت ܕܘ control ܕܪܘܣܝܐ. ܕܐܡܪܝܟܐ ܕܘ ܐܝܪܢ ܘܕܣܘܪܝܐ ܐܝ ܥܒܪܬܐ ܬܘܪܟܝܐ، ܡܚܪܘܠܐ ܐܘ ܬܫܬܥܢܝܐ ܕYPG، ܘܡܚܪܘܠܐ ܐܝ ܫܘܠܛܢܝܘܬܐ ܗܘ ܠܥܕܘ ܕܩܝܡܝ ܗܘܐ ܡܩܒܠ ܕܟܠ ܢܫ̈ܐ، ܐܚܢܐ ܠܐ ܟܡܢܚܬܝܢܐ ܠܟܬܦܐ ܠܬܠ ܢܫ̈ܐ، ܐܘ ܥܕܘ ܟܘܩܘܪܢ، ܒܫܪ ܬܘܟ ܡܚܠܨ ܠܢ. ܐܚܢܐ ܗܬܐ ܗܘܐ ܐܘ مهم ܕܚܠܨ ܐܘ ܥܡܝܕܢ ܡܘ أمر واقعܢܐ ܘܡܘ ܗܢܐ ܡܘ ܕܝܫܢܐ ܕܘ ܓܘܐ ܝܥܢܝ. ܗܢܐ ܝܘ ܐܘ مهم ܠܓܢܝܢܐ. ܒܣ ܕܡܕܘܡܐ ܬܘܪܟܝܐ ܥܒܪܐ ܘܡܒܠܐ ܩܛܠܢܝ، ܗܬܐ ܓܬܘܝܐ ܐܦܝܣܬܪ. ܓܪܢܬܝ ܗܬܐ ܝܥܢܝ. ܠܘ ܓܪܢܬܝ ܝܘܬܐ ܕܕܝܡܐ ܠܐ ܟܚܙܝܢܐ ܚܕ ܡܢܕܝ، ܒܣ ܡܪܗ ܐܗܐ ܓܠܘܐ ܕܘܥܪܝ، ܐܝܕܐ ܠܘ ܩܘܪܝ ܕܘܪܢܐ ܕܟܡܝ ܓܬܘܐ ܘܠܐ ܠܘ، ܗܐ ܐܣܬܫܠܬܝ. ܒܣ ܒܨܒܝܢܬܐ. ܒܨܒܝܢܬܐ ܐܪܕܘܓܢ ܟܘܡܪ 365,000 ܗܘ ܠܥܕܘ ܕܥܝܪܝ ܒܨܒܝܢܬܐ، ܡܢ ܚܘܢܘܢܝܕܢ ܐܗܐ، ܥܠ ܠܫܢܟ ܡܫܓܢ ܥܕܘ، ܡܢ ܚܘܢܘܢܝܕܢ ܐܗܐ ܣܘܪܝܐ ܕܗܢܝ 8 ܫܢ̈ܐ ܟܢ ܐܠܗܝܩܘܝܐ ܕܚܘܙܢ ܘܬܪܬܐ، ܐܘ ܥܕܘ ܟܡܦܬܚܐ ܕܪܒܐ ܕܐܠܗܝܩܘܬܬܐ ܕܙܠܐ ܘܐܫܬܩܬܐ. ܫܡܥܝܢܐ. ܫܡܥܝܢܐ ܐܪܕܘܓܢ ܡܢ ܡܠܗ، ܦܘܬܝܢ، ܬܪܡܦ ܡܢ ܡܠܗ. ܣܡܪ ܗܘܠܢܝ ܣܪ̈ܛܬܐ، ܕܡܝܢܐ ܠܘ ܣܡܪ ܐܣܬܐ ܬܘܕܝ ܓܠܒܐ ܕܟܡܥܘܢ ܠܢ ܐܕܝܘܡ ܒܘ control. Never agreed to, you know, protect the Kurds. We fought with them for 3.5 to 4 years. We never agreed to protect the Kurds for the rest of their lives. Remember this. When Iraq was fighting the Kurds, everybody thought we were gonna fight with the Kurds. I said, "Well, it's a little strange that we're fighting with the Kurds when we just spent $4 trillion on Iraq, and now we're gonna be fighting Iraq." So what I did is I said, "We're not gonna take a position. Let them fight themselves." I thought the Kurds would do very well. Everyone said, "Oh, the Kurds will do very well." Well, Iraq moved in and the Kurds left. They didn't fight because they didn't have us to fight with. A lot of people are good when they fight with us. You know, when you have $10 billion worth of airplanes shooting 10 miles in front of your line, it's much easier to fight. But with that, they were a good help, but we were a great help to them too. They were fighting ISIS. You know, they hated ISIS. So they were fighting ISIS. But we never agreed. Where is an agreement that said we have to stay in the Middle East for the rest of humanity, for the rest of civilization? But we never agreed to. ܟܘܡܪܢ ܐܘ ܡܕܐ ܕܡܠܘܟ ܒܢܫܢ ܫܦܥ ܕܟܪܢ ܟܠܗ ܟܘܡܪ ܠܗ ܥܕܘ ܗܝܐ، ܒܠܟܐ ܡܙܘܟ ܡܫܓܠܘܟ ܒܕܢܐ ܡܕܐ ܠܟܘܕܥܢܘ. ܠܘ ܚܕ ܠܐ ܦܗܡ ܟܘܡܪ، ܟܡܝܠܢ ܐܗܐ ܟܘܪܕܘ ܩܝܠ ܕܦܥܟܘ ܥܠܗ، ܡܢ ܡܪܘܝܠܗ ܒܩܡܝܬܘ؟ ܢܘ ܠܐ ܟܠܝܬܘ ܥܡܝܗ، ܘܐܚܢܐ ܡܟܬܠܢ ܐܘܝܘܬܐ ܥܡܝܗ، ܓܕ ܡܕܦܥܝܢܐ ܥܡܝܗ، ܐܚܢܐ ܗܬܘ ܐܚܢܐ ܠܘܠܢ ܐܠܗ ܣܘܙܐ ܕܓܦܫܝܢܐ. ܣܘܙܐ ܕܟܘܡܪ، ܣܘܙܐ ܕܟܘܡܪ ܐܚܢܐ ܠܘܠܢ ܐܠܗ ܫܘܕܘܝܐ ܡܕܐ، ܕܘܬܝܢܐ ܕܡܩܬܠܝܢܐ ܥܡܝܗ. ܗܢܝ ܬܠܘܬ ܫܢ̈ܐ ܦܠܓܐ ܡܕܐ ܦܠܢ ܟܡܚܪܒܝ، ܝܥܢܝ ܟܡܥܕܪܝܢܐ ܠܢ. ܟܡܥܕܪܝܢܐ ܠܢ. ܟܡܝܠܢ ܣܬܐ ܚܕܝܢܐ ܩܕ ܕܘ ܥܝܪܩ، ܟܘܡܪ ܡܪܐ ܠܢ، ܟܠܘܙܡ ܥܘܢܝܬ ܘܐ ܟܘܪܕܘܝܐ ܡܩܒܠ ܕܘ ܥܝܪܩ، ܐܝܢܐ ܩܕ ܥܒܝܪܝ ܠܟܪܟܘܟ ܝܥܢܝ، ܬܠܬܐ ܕܘܐ ܟܘܡܪܢܘ. ܒܬܪ 2017 ܐܝܢܐ ܩܕ ܕܡܘܦܩ ܚܝܕܪ ܥܒܕܝ، ܕܡܘܦܩ ܠܗ ܒܪܙܢܝ ܡܝ ܟܪܟܘܟ. ܟܘܡܪ ܟܡܝܠܢ ܩܝܠܘ ܟܙܘܟܘ ܡܥܘܢܝܬ ܘܐ ܟܘܪܕܘܝܐ ܒܘ ܥܝܪܩ. ܐܚܢܐ ܡܚܬܠܢ 4 ܬܪܝܠܝܘܢ ܕܘܠܪ̈ܐ ܥܠ ܥܝܪܩ، ܘܥܕܘ ܕܘܬܢܐ ܡܚܪܒܝܢܐ ܥܝܪܩ، ܐܝ ܕܪܒܐ ܟܘܐ ܡܕܢܘ ܠܐ ܟܘܐ. ܘܠܐ ܒܢ ܐܚܢܐ ܦܝܫܝܢܐ، ܗܘܠ ܥܘܠܡ ܥܘܠܡܝ ܕܟܘܡܪ ܗܘܠ ܕܟܝܬܘ ܡܕܝܢܘܝܬܘ ܒܒܪܝܬܘ، ܕܡܕܦܥܝܢܐ ܥܠ ܥܡܠܢܘ ܘܠܐ ܥܠܢܘ، ܥܠ ܟܘܪܕܘܝܐ، ܥܠ ܢܘܫܐ ܗܢܟ. ܐܬܢ ܡܚܪܒܐ ܘܕܥܫ ܩܢܛܘ ܐܠܗ ܘܣܬܐ ܘܠܘ ܒܣ ܐܠܝܢܐ. ܘܣܡܐ ܐܝ ܘܠܝܬܬܐ ܘܒܚܩܕܬܐ. ܗܢܐ تقريبا ܐܘ ܡܕ ܟܘܡܪ. ܝܥܢܝ ܒܢܫܢܢܝ ܟܠܗ ܡܢ ܡܪܠܢ، ܝܥܢܝ ܡܥܡܪܐ ܚܝܪܬܘ ܥܠ ܟܘܪܡܢܓ ܓܘܢܝܬܘ ܗܢܝ ܐܒܛܠܐ ܕܒܪܝܬܘܢܐ. ܝܐ ܐܘܙܠܡ ܓܠܒܐ، ܐܘ ܡܕܐ ܛܘ ܕܟܝܬܘ ܒܬܪܡܦ، ܒܡܢ ܟܝܬܘ ܒܠܐ ܒܡܚܐ ܒܦܡܗ ܗܘ ܟܘܢܘܦܩ. ܟܘܡܪ ܐܝܕܐ ܕܘܒܬܠܗ، ܠܡܢ ܕܘܒܬܠܗ، ܐܘ ܓܝܣܘ ܩܘܝܘ ܕܒܪܝܬܘ ܕܛܝܪܬ، ܝܐ ܡܢ ܕܒܥܬ ܟܝ ܒܬ ܗܘܐ ܓܒܘܪܘ ܝܥܢܝ. ܗܟܐ ܗܢܝ ܓܒܘܪܐ ܘܝܢܐ، ܟܪܟܘܟ ܩܝ ܡܗܙܡܐ، ܐܒܝܥܝ، ܬܘܟܘ ܡܚܪܒܘ ܥܡ ܐܘ ܓܝܣܘ ܕܘ ܥܝܪܩ، ܡܠܠ ܥܠ، ܘܐܚܢܐ ܒܣ ܗܘܟܐ ܡܠܠ ܬܚ ܒܬܪ ܡܠܝܡܝܢܐ ܗܠ ܐܫܬ. ܗܘܟܐ ܒܥܝ ܗܘܐ. ܝܥܢܝ، ܐܘܙܠܡ ܓܠܒܐ ܪܝܠܝܣܬ، ܘܟܘܡܪ ܐܝ ܫܪܘܠܘܬܘܟ ܟܬܝܘ ܙܠܛܘܢܝܬܘ. ܓܠܒܐ ܢܘܫܐ ܠܐ ܟܒܘܣܡ ܠܗ، ܗܢܘ ܠܐ ܬܝܘ ܠܫܢܘ ܕܘ ܕܝܦܠܘܡܣܝ. ܬܪܡܦ ܠܐ ܬܝܘ ܕܝܦܠܘܡܛ. ܬܪܡܦ ܠܐ ܬܝܘ سياسي. ܬܪܡܦ تاجر ܝܘ ܟܘܚܘܪ ܒܟܠ ܡܕܐ ܒܥܝܢܘ ܕܝ تجارة. ܟܘܡܪ ܥܕܘ، ܐܘܢܘ، ܝܥܢܝ ܩܝ ܓܡܬܓܪܬ ܐܥܠܝܐ، ܐܘܢܘ ܩܛܝܠܝ، ܐܘܢܘ ܡܚܠܨ ܠܝ ܗܢܘ، ܐܛܝܪܬ ܕܝܕܝ ܕܠܘܢܘ ܒܡܠܝܪ̈ܐ ܕܘܠܪ̈ܐ ܡܚܪܓܝ ܘܝܢܐ ܐܥܠܝܟܘ، ܗܬܘ ܡܘ ܟܣܝܡܝܬܘ ܐܥܠܝ ܝܪܥܘ. ܪܩܨܝ ܡܠܐ ܡܣܘܝܐ ܠܗ ܥܡ ܝܪܥܘ ܣܡܐ ܟܝܦܘ ܥܠ ܟܝܦܘ ܠܛܪܐ ܠܗ، ܟܡܝ ܐܚܢܢ ܡܚܦܛ ܠܢ، ܚܪܪ ܠܢ ܪܩܐ. ܝܥܢܝ ܐܘ ܡܕܐ ܕܟܡܚܟܐ ܟܠܗ ܐܝܫܠܘܠܘܬܐ ܕܗܢܝ ܒܢܫܢ̈ܐ ܟܢܩܐ ܕܡܚܟܝ ܘܝܢܐ. ܕܘܡܢܘ ܬܪܝ ܡܕܘܢ̈ܐ ܥܠ ܐܦܪܘܣ ܐܝܕܢ ܥܘܕܘ، ܟܡܦܪܓ تقريبا 90، 95 ܒܘ Facebook، 45 ܒܘ YouTube، ܘܐܝܢ ܒܝ ܣܛܐ ܚܒܪܘܢ ܐܝܕܢ، ܬܘܕܝ ܐܠܗ ܓܠܒܐ، ܡܥܪܒܘܝܐ ܒܠܟܐ ܠܐ ܟܦܗܡܝ ܒܬܪ ܟܘܡܢܘ ܡܟܡܠܐ ܒܘ ܐܢܓܠܝܙܝ. ܟܬܘܒܐ ܠܢ ܗܪܟܐ ܢܘܫ̈ܐ ܟܡܝ ܩܝܠܟܘ ܒܝܬܘ ܒܘ ܡܕܢܚܘܝܐ ܐܛܝܒܐ ܕܟܘ ܢܘܫ̈ܐ ܕܟܡܚܬ ܟܡܦܪܓܢܐ ܒܐܝܢ ܒܝ ܣܛܝܘ. ܐܝ، ܗܘܟܐ ܝܘ، ܝܥܢܝ ܟܝܒܐ ܐܘ ܫܡܥܢ ܡܕܥܪܐ ܕܘ ܡܪܐ ܐܚܢܢ ܠܐ ܟܠܘܙܡ ܣܘܝܡ ܠܗ ܓܘܕܐ ܐܘ ܫܡܥܢ ܒܘ ܡܕܢܚܘܝܐ. ܣܘܝܠܗ ܬܚܪܣ ܬܚܪܬܐ ܒܘ ܓܘܕܐ، ܒܣ ܝܥܢܝ ܐܝܢ ܒܝ ܣܬ ܠܟܠܢ ܡܩܨܪܝ ܟܢܟ ܣܝܡܝ ܗܢ ܣܬܐ ܬܚܪܣܝܘܬܐ، ܘܢܩܕ ܓܠܘܙܡ ܓܘ ܡܥܕܪܝܢܢ ܢܩܕ ܓܠܘܙܡ. ܟܝ ܒܓܕ ܡܬܪܬ ܠܘܬܘ ܚܒܪܢ ܐܚܢܢ ܗܪܟܐ ܠܝܬܠܢ ܡܟܘܢܘܬܐ ܥܘܕܘ ܕܪܫܝܢܐ ܟܠ ܡܕܐ ܒܘ ܠܥܙܘ ܡܕܢܚܘܝܐ ܚܒܪܘܢ ܟܠܗ ܠܟ ܚܘܟܡܝ ܘܠܫܢܘ ܟܡܝܠܐ ܡܘܚܐ ܟܒܥܝܢܐ ܝܥܢܝ ܕܓܪܒܝܬܘ ܕܦܗܡܝܬܘ. ܐܝܬܠܢ ܚܕ ܡܢ ܕܐܢ ܒܘܩܪ̈ܐ، ܒܝܠ ܡܘܓܕܣ، ܒܩܘܪܐ ܝܠܗ إنه ܩܡܘ ܠܐ ܥܒܕܚ ܠܗ ܒܣܘܪܬ ܠܥܙܐ ܡܕܢܚܝܐ، ܐܡ ܩܡܘ ܠܐ ܚܘܕܐ ܐܢܐ ܚܘܪܙܐ ܒܘܬ ܣܘܪܝܐ ܘܕܐܢ ܕܘܪܫܐ. ܐܡܪܝ ܠܗ ܩܛܪܐ ܐܝܡܢ ܐܝܟܐ ܝܠܗ ܐܢܝ ܐܚܢܢ ܟܣܠܢ ܐܟܐ ܚܕܟܐ ܙܚܡܬ ܠܝܬܠܢ ܚܘܪ̈ܘܬܐ ܝܕܥܝ ܠܥܙܐ ܡܕܢܚܝܐ ܩܕ ܬܘܕܚ ܠܗ ܐܘܐ ܕܘܪܫܐ. ܘܐܢܐ ܒܓܢܝ ܠܐ ܡܨܢ ܥܒܕܢ ܕܘܪܫܐ ܡܢ ܓܢܝ، ܦܐ ܓܪܓ ܗܘܐ ܐܢܫ̈ܐ ܐܚܪ̈ܢܐ ܡܢܝ ܩܕ ܝܡܨܚ ܥܒܕܚ ܠܗ. ܐܝܐ ܚܕ. ܬܪܝ، ܐܝܢ ܒܝ ܣܬ ܠܐ ܝܠܗ ܩܨܘܪܐ، ܗܘܠܗ ܦܠܚܐ ܘܒܥܒܕܐ ܝܠܗ ܚܘܪܙܐ ܒܘܬ ܕܐܝܐ ܨܒܘܬܐ ܘܩܨܬܐ ܐܚܪ̈ܢܐ ܒܥܒܕܐ ܝܠܗ ܕܘܪܫܐ ܒܝܗ، ܘܐܢ ܐܝܬܢ ܐܝ ܣܢܝܩܘܬܐ ܕܚܙܝܐ ܠܗ ܐܝܢ ܒܝ ܣܬ ܟܘ ܡܬܘܐ، ܘܝܡܨܚ ܗܝܪܚ أكيد ܐܘܦ ܐܚܢܝ ܒܬ ܗܝܪܚ ܒܕܐܘܐ ܡܢܕܝ. ܒܣ ܐܝܐ ܐܡܟܢܝܘܬܐ ܕܝܢ، ܐܢ ܐܡܟܢ̈ܐ ܕܝܢ ܝܠܗ ܐܢܐ ܝܢܐ، ܠܐ ܡܨܚ ܥܒܕܚ ܒܘܫ ܙܘܕܐ ܡܘ ܡܢܕܝ ܕܝܡܨܚ ܠܗ. ܝܡܨܚ ܟܝܕܚ ܐܢܫ̈ܐ، ܒܣ دايما ܬܗܘܐ ܡܢܢ ܚܘܪܙܐ، ܡܟ ܬܗܘܐ ܡܟ ܦܠܚ̈ܐ ܓܘ ܐܣܝܪܝܐ TV، ܚܕܟܐ ܙܚܡܬ ܝܠܗ، ܠܝܬܠܢ ܗܪ ܐܝܐ ܐܡܟܢܝܘܬܐ. ܦܐ ܦܚܠܬܐ ܒܣ، ܒܘܩܪܘܟ ܕܘܣ ܝܠܗ. ܝܕܢܘܣܬܐ ܓܝܠܦܘ، ܝܥܢܝ ܢܩܕ ܚܡܨܬ ܟܝ ܒܝܫ ܡܬܦܘܗܡ، ܠܐ ܬܝܘܪܐ حقوق ܓܠܒܐ ܡܚܕܕܐ. ܡܟ ܕܝܢܐ ܡܪܐ ܚܘܪ̈ܘܬܢ، ܚܕܟܐ ܚܕܟܐ ܒܕ ܝܠܦܚ ܬܪܘܝ ܠܥܙܐ، ܬܗܘܐ ܨܦܝܝ ܝܠܗ، ܐܢ ܝܠܦܚ ܫܡܥܚ ܚܕܟܐ، ܡܓܪܒܚ ܟܡܐ ܕܝܡܨܚ ܬܗܘܐ ܠܫܢܢ ܩܘܪܒܐ ܨܦܝܐ، ܩܕ ܬܪܘܢ ܦܪܡܚ. ܝܐ، ܕܘܡܝܢܐ ܐܝ ܬܚܪܣܬܐ ܕܢ، ܡܪܠܘܟ ܡܚܘܝܢܘ ܡܕܘܢܐ ܟܬܠܢ ܐܘ fake news، ܗܝܕܪ ܒܘܟܘ ܟܡܝ ܒܪܒܙܝ ܐܛܐ ܗܘܣܬܐ ܒܕܘܡܐ نقطة ܕܢ ܝܘܡܐ ܕܝܢܐ ܠܗ ܘܠܐ ܟܬܠܘ غير. ܝܐ، ܟܘܡܢܘ ܥܘܕܘ، ܟܝܒܢ ܕܘܒܝܢܐ ܗܢܘ ܚܕ ܡܬܠܘ ܕܡܝܢܐ ܥܘܕܘ ܐܡ ܡܬܠܘܢܐ ܕܝܡܬܐ ܟܣܬܘ ܗܘܐ، ܘܬܢܝ ܕܕܘܪܘܢܐ ܗܘܐ. ܝܐ ܬܝܒܝ ܬܚܪܣܝܘܬܐ ܒܘ ܬܠܘܙܝܘܢܬܐ، ܡܫܓܠܐ، ܥܝܢܝ ܒܥܝܢܝ ܝܐ ܚܒܪܢܝ ܟܡܝ، ܠܐ ܗܘܝ ܗܘܟܐ ܡܚܝܘ ܚܕܘܪܐ ܕܘ ܥܡܐ ܕܢ، ܝܥܢܝ، ܗܘܝ ܡܚܝܘ ܒܬܪ ܡܘ تحريك ܕܝܗ ܦܓܐ ܕܣܡܠܐ، ܩܡ ܕܘ ܬܪܥܘ ܕܘ ܒܝܬܘ ܕܘ ܦܕܝ. ܦܕܝ ܚܒܨܘܢܘ. ܣܘܗܕܐ ܠܐ ܢܦܠ. ܣܘܗܕܐ ܠܐ ܢܦܠ. ܘܡܬܠܘܢܐ ܕܝܡܬܐ ܟܣܬܘ ܟܘܡܪ ܐܘ ܡܕܢܘ، ܘܐܬ ܟܬܝܘ ܒܪܒܢܕܝ ܕܗ، ܘܕܘܪܘܢܘ ܝܣܬܐ ܟܘܡܪ، ܐܝ ܗܘܟܐ ܝܘ. ܟܘܡܪ ܒܠܟܐ ܡܦܠ ܚܕܟܘ، ܝܥܢܝ، ܒجبهة ܢܘܫܐ ܡܐܬ، ܝܥܢܝ، ܗܘܝ ܣܘܗܕܘ، ܟܘܡܪ ܠܘ ܗܝ ܣܬܪܝܬܘ. ܚܘܪ ܒܘ ܬܠܘܙܝܘܢܢܘ، ܕܟܘܣܘܝ ܡܝ ܦܪܘܦܓܢܕܬܐ، ܐܘ ܡܕܢܘ ܕܟܘܢܘܦܩ ܒܫܬܓܠܝܐ ܒܬܚܪܣܬܘ، ܝܥܢܝ، ܗܢܘ، ܒܣ ܡܢ ܣܪܛܘ ܟܡܝ ܒܪܒܙ، ܚܝܪܝܢܐ ܒܟܡܘ ܣܪܛܘܬܐ. ܡܬܠܘ. ܗܢܘ ܟܘܩܘܪܢ ܠܕܡܘܢܣܬܪܚܘܢ. ܡܒܛܠܘ ܐܘ ܩܫܘܥܘ ܕܣܘܪܝܘܝܐ ܒNorth Syrian، ܟܘܡܪ ܬܡܐ ܒܘ ܐܠܡܢܘܝܐ. Groß Demo gegen Krieg. ܝܥܢܝ demonstration ܪܒܐ مقابل ܕܘ ܩܪܘܒܐ. ܒܥܝܢܝ ܕܦܘ ܟܘ ܚܘܙܬ، ܚܐ ܟܘܡܪ ܠܘ ܠܝܬ ܡܕܐ، ܝܥܢܝ ܚܕܘܪܐ ܕܘ ܥܡܐ ܕܢ. ܘܗܪܟܐ ܟܘܡܪ ܩܫܘܥܘ ܕܣܘܪܝܘܝܐ. ܣܡܪ ܡܐ ܝܠܗ ܗܬܐ؟ ܗܘܠܢ ܗܬܐ. ܐܢܝ ܟܠܗ ܕܦܐ ܕܣܘܪܝܐ ܬܒܝܢܐ. ܐܝ، ܗܢܘ ܝܥܢܝ ܬܡ ܚܟܝܒܐ ܒܗܢܐ ܒܘ ܬܠܝܦܘ ܕܡܕܪܫܝܘܬܐ ܒܘ ܟܘܫ ܕܘ ܚܘܪܢܠܝܣܬܝܟ ܕܘܒܠܗ ܐܘ fake news ܐܝ ܕܪܒܐ ܝܥܢܝ. ܝܥܢܝ ܡܚܣܪܐ ܟܕܡܐ ܬܡܐ ܕܠܝܬܘ، ܝܥܢܝ ܐܝܢܐ ܩܕ ܓܘܪܐ ܡܕܐ ܐܚܢܐ، ܥܙܘ ܡܕܘ ܥܡܐ ܕܢ ܡܝܣܟܪ ܓܘܪܐ ܠܗ ܡܕܐ، ܟܒܘܟܝܢܐ ܥܠܐ ܟܣܝܡܝܢܐ، ܟܡܥܠܝܢܐ ܩܘܠܝܢܐ ܟܡܝܢܐ، ܟܘܕܘܪܝܢܐ ܗܘܪ. ܐܚܢܐ ܩܝܠ ܟܡܝܢܐ ܐܝܢܐ ܩܕ ܠܝܬܘ. ܢܘܫܐ ܠܓܡܐ ܐܕܠܢ ܓܬܝ ܐܝܢܐ ܩܕ ܕܡܝܢܐ ܡܕܐ ܕܠܝܬܘ ܕܡܝܢܐ ܟܝܬܘ. ܒܣ ܟܘ ܚܘܙܬ ܥܘܕܘ ܐܝ ܣܪܛܘ ܕܟܘܒܢ، ܟܠܗ fake news ܝܥܢܝ. ܡܢ ܟܘܡܪ، please share to all countries. ܒܘܥܘ ܟܘܡܪ ܦܠܓܘ ܠܒܪܝܬܘ ܟܠܗ، ܠܐ ܢܬܪܘܬܘ ܕܒܪܝܬܘ ܟܠܗ، ܕܒܛܠܝ ܐܘ export، ܐܘ ܙܒܘܢܘ ܕܘ ܙܝܢܘ ܠܬܘܪܟܝܐ، ܥܠ ܕܟܘ ܩܛܠܘ ܘܥܡܝܕܢ ܒܘ ܓܪܒܝܘ ܕܣܘܪܝܐ، ܘܥܡܝܕܢ، ܝܥܢܝ، ܐܘ ܣܘܪܝܐ ܬܝܒܐ ܓܡܘ ܘܥܡܝܕܢ ܟܘܩܛܠܘ ܠܗ. ܒܚܓܪܟ ܠܟܡܘ ܥܠܐ ܒܢܓܠܕܫܝ̈ܐ، ܝܥܢܝ، ܥܠܐ ܣܘܪ̈ܝܐ ܟܕܐܡܪ، ܝܥܢܝ، ܠܟ ܙܐ ܡܕܐ ܚܪܢܘ، ܠܬܠܐ ܗܢܘ علاقة. ܐܢܐ ܩܐ، ܝܥܢܝ، fake news، ܗܢܘ ܡܐ ܬܡܝܢܐ ܕܓܒܝܢܐ، ܒܣ ܕܘܫܪܘܠܘ، ܝܣܪܛܘ ܠܬܝܘ ܓܠܒܐ ܫܦܪܬܪ ܥܠ ܡܕܝܐ ܕܡܐ ܥܪܒܘܝܐ. ܒܣ حتى ܫܒܩܘܢܘ ܡܝܩܪ ܡܬܙܘܚ، حتى ܐܨܒܘܬܘ ܕܓܪܘܚܘ ܕܦܐܕܝ ܚܦܨܘܢܘ ܘܝܬܝܕܐ، أول ܢܩܐ ܕܦܪܣܐ ܐܛܝܒܘ ܥܠ إنه ܗܘ ܢܦܝܠܝ ܣܘܗܕܐ، ܗܢܐ ܣܘܪ̈ܝܐ ܬܝܒܢܐ. ܗܢܐ ܡܪܐ ܒܩܡܝܬܘ ܢܦܝܠܝ ܣܘܗܕܐ. ܒܣ ܒܬܪ ܡܫܓܠܢ، ܐܢܘܫܐ، ܝܥܢܝ، إنه ܒܠܟܐ إذا ܦܘܕܘ ܢܛܪ ܡܛܪܨܝܠܝܘ. إنه ܠܚܙܐ ܠܝ ܛܠܒܐ ܫܒܩܘܢܘ إنه ܡܢܦܠܢܐ ܣܘܗܕܐ، ܘܒܬܪ ܣܡܐ ܡܩܒܠܘܢܝܘܬܐ ܥܡܝܐ ܗܢܐ ܕܥܝܪܝ ܠܚܝ̈ܐ، ܐܘ ܗܫ ܓܪܝܚܘܝܐ ܝܢܐ. ܗܢܘ ܡܕܢܘ ܠܚܙܐ ܠܝ. إذا ܟܝܬܘ ܒܠܟܐ ܦܘܕܝ ܕܝܘ. ܒܣ ܐܢ ܡܕܐ ܕܣܡܘܐܝܠ ܕܘܝܕ ܘܪܓܝܠܝ ܠܬܟܪܘܐ ܠܗ ܣܘܗܕܐ ܡܐ ܣܘܗܕܐ ܡܕܘܢܐ. ܠܟܘܬܠ ܒܘܠܝ، ܒܣ ܐܘ ܡܕܐ ܕܟܬܒܐ ܒܣܝܡܘ ܒܥܝܢܝ ܬܚܪܙܬܘ، ܐܘ ܡܕܐ ܕܟܡܬ ܡܪܐ، ܘܒܝ ܬܚܪܙܬܘ ܕܡܫܓܠܐ ܠܘܝ ܡܕܐ، ܝܥܢܝ ܐܘ fake news ܒܡܝܟܘ ܢܦܩܣܬܐ، ܒܥܝܢܝ ܬܠܒܙܝܘܢܐ ܚܕ ܠܘܝ ܬܡ ܡܕܐ. ܒܝ ܣܪܛܘ ܟܡܝ ܡܕܐ، ܒܣ ܒܝ ܫܬܓܠܝܐ ܠܘ ܥܡܘ، ܠܟ ܡܣܪܝ ܪܘܚܐ، ܠܟ ܡܓܪܢ ܕܡܝ، ܒܘ ܢܘܩܘܨܘ ܐܝܢܐ ܩܕ ܟܘܐ ܚܡܐ ܠܪܒܐ ܠܢܘܟܪܝܘ ܬܡܘ، ܠܟܘ ܩܕܪܝ ܡܕܓܠܝ ܕܘܓܠܢܝ. ܒܣ ܐܝܢܐ ܩܕ ܗܢ ܟܘܢ ܥܡ ܚܕܘܕܐ، ܬܡ ܐܘ ܗܢܘ ܐܘ ܟܘ ܕYPG ܟܘ ܩܘܝܬܝܘ، ܟܘ ܒܘܕܢ ܟܘ ܚܘܙܢ ܪܘܚܐ ܡܕܐ ܚܪܢܘ، ܝܥܢܝ، ܐܢܐ ܩܐ ܕܘܓܠܐ ܟܙܢ ܒܬܪ ܚܕܘܕܐ. ܕܬܬܘܐ ܠܐ ܡܕܝܐ ܕܢܘܟܪܝܐ ܣܬܐ. ܐ ܡܕܝܐ ܕܢܘܟܪܝܐ، ܥܕܘ ܡܚܒܝܢܐ ܡܕܐ ܗܪܟܐ، ܗܢܘ ܣܡܪ ܗܘܠܢܝܘ ܡܝܫܩܬ، ܗܢܘ ܒܝܬܘ ܕܘ ܦܐܕܝܘ. ܗܢܘ ܒܝܬܘ ܕܘ ܦܐܕܝܘ، ܘܡܕܐ ܕܦܐܫ ܡܝܢܐ، ܝܥܢܝ ܚܪܘ ܒܝܬܘ ܟܠܢ ܦܪܦܣ. ܗܝ ܡܪܘܐ ܠܗ ܠܘܟ ܒܝ ܡܩܒܠܘܢܘܬܘ ܒܐܓܪܘ ܡܘܕ ܠܬܘ ܕܝܕܝ، ܝܥܢܝ ܟܘ ܡܟܪܐ، ܗܝ ܣܘܛܪܘܐ ܒܘ ܒܝܬܢܘ. ܝܥܢܝ ܒܝܬܘ، ܒܝܬܘ ܕܟܠܕܘ، ܕܥܝܬܘ ܕܟܠܕܘ. ܐܢܐ ܩܐ ܗܢܘ، ܐܘܢܘ ܡܪܠܝ ܠܥܠܝܡܐ، ܐܡܐ ܒܘ ܥܝܕܢ، ܐܘܡܢܘ ܟܘܒܥܢܘ ܚܘܙܢܘ ܐܝ ܥܝܬܬܐ ܕܟܬܝܘ ܒܚܨܐ. ܒܩܡܝܬܘ ܡܣܓܠܐ ܐܘ ܒܝܬܘ ܕܘ ܦܐܕܝ، ܒܬܪ ܟܘ ܒܪܡܝ، ܝܥܢܝ ܗܝ ܓܥܕܝܘ. ܗܪܟܐ ܟܙܢ ܠܝ ܥܝܬܘ. ܗܪܟܐ ܐܘܢܘ ܡܓܡܕ ܠܢ ܐܣܪܛܘܬܐ ܕܠܡܚܘܢ ܐܫܩܨܬ، ܝܥܢܝ ܗܫ ܚܠܟܘܕܥ ܟܝ ܒܝܬܘ ܗܢܘ ܩܢܛܘ. ܗܪܟܐ ܐܝ ܥܝܬܬܐ. ܐܬܝ ܥܝܬܐ ܕܡܪܝ ܓܝܘܪܓܝܣ. ܡܪܝ ܓܝܘܪܓܝܣ. ܐܘ ܚܨܘ، ܒܘ ܚܨܘ. ܐܢܐ ܩܐ ܐܝ ܥܝܬܬܐ ܦܘܬܐ ܠܬܝܘ ܠܬܘܪܟܝܐ. ܘܒܢܝܘܢܝ ܕܐ ܥܠܝܬܪܝܘ، ܝܥܢܝ ܡܩܘܡ ܕܘ ܬܪܥܝ ܕܐ ܕܡܘܚܢ ܐܘ ܣܘܪܘܚܘ، ܟܠܘܙܡ ܠܗ غلبة ܒܠܟܐ ܗܢܘܬܪ، قوة. ܗܬܐ ܐܝ ܥܝܬܬܐ. ܒܣ ܡܩܘܡ ܕܘ ܬܪܥܘ ܕܘ ܒܝܬܘ ܕܘ ܦܐܕܝ، ܟܘܝܘ ܚܨܐ ܕܝ ܥܝܬܘ، ܘܡܬܡܘ ܓܡ ܢܣܝܢܐ ܡܚܘܝܢܐ ܣܡܪ ܡܝܠ ܗܬܐ، ܓܡ ܡܚܘܝܢܐ ܐܘ ܗܢܘ، Google Map. ܐܝ خريطة ܕܘ Google Map. ܣܡܪ ܗܘܠܢ ܗܬܐ. ܗܬܐ ܐܝ ܢܘܩܕܣܐ، ܐܝ ܣܡܩܬܘ ܐܝ ܥܝܬܘܝܘ. ܗܬܐ ܐܝ ܥܝܬܘܝܘ. ܐܢܐ ܩܐ ܗܬܐ، ܐܝ ܗܢܬܐ ܟܠܗ ܐܝ ܥܝܬܘܝܘ، ܗܬܐ ܐܝ ܕܪܬܘܝܘ، ܘܗܢܘ، ܐܘ ܒܝܬܘ ܕܘ ܦܐܕܝ، ܘܐܝ ܓܥܕܬ ܟܡܚܠܩܐ ܗܬܐ ܐܝ ܓܥܕܬܐ، ܕܡܚܠܩܐ ܐܝ ܪܟܬ، ܡܩܘܡ ܕܘ ܬܪܥܘ ܕܘ ܦܐܕܝ. ܝܩܢ ܘܥܠܝܘ ܕܝ ܥܝܬܘܝܘ ܠܘ ܩܕܪܝ ܘܐܓܙ ܦܝܪܘ ܐܓܙܐ ܒܓܝܪ ܕܟܬܐ ܒܠܟܐ. ܐܝܟܘܝܘ ܐܝ ܩܡܫܠܘ ܘܐܝܟܘܝܘ ܢܨܝܒܢ. ܐܢܐ ܩܐ ܡܪܟܐ ܦܫܛܪܝܘ ܡܩܘܡ ܕܘ ܬܪܥܘ، ܡܒܬܪ ܕܘ ܗܢܘ ܕܝ ܥܝܬܘ ܕܡܪܝ ܓܝܘܪܓܝܣ، ܡܚܨܐ ܟܡܘܚܢ ܐܘ ܣܘܪܘܚܘ ܒܩܡܫܠܘ. ܚܝܠܐ. ܗܢܘ ܐ ܓܪܝܚܘܝܐ ܕܗܘܢ، ܐܢܘܫܐ ܕܓܪܝܚܝ، ܗܪܟܐ، ܐܡ ܓܠܐ ܘܐܡ ܐܕܝܪ، ܕܡܝܢܐ ܐܬܡܠܘܐ ܟܘܡܢܘ، ܐܡ ܝܩܪܬܘ ܕܝ ܥܛܝܐ ܚܡܪܝ، ܛܠܒ ܠܗ ܡܛܪܝܠ ܘܡܘܕܥܢܘܬܘ ܚܪܝܬܘ، ܫܕܪ ܠܝ ܐܠܗ ܒܝܕܝܘ ܬܢܝ، ܟܢܦܩܘ ܒܘ ܬܠܒܙܝܘܢ ܕܗܘܠܢܕܐ، ܟܡܠܗ ܝܥܢܝ تمام ܗܢܝ ܪܟܬܢܝ ܠܐ ܬܪܟ ܡܚܢܐ. ܒܣ ܡܚܢܐ ܟܕ ܦܘܢܘܝܐ ܠܝܐ ܦܝ ܓܕ ܡܚܝܠܐ. ܟܡܚܟܝܐ ܐܘ ܡܕܐܟܐ ܕܟܬܝܐ، ܐܗ ܗܘܠܢܕܝܐ، ܐܘ ܬܠܙܝܘܢ ܗܘܠܢܕܝ، ܟܩܛܥ، ܠܐ ܟܒܥ ܡܚܬ ܐܘ ܦܠܩܢܐ ܒܩܡܝܬܐ ܠܐ ܟܘܪܕ، ܠܝܐ ܦܝ ܓܕ ܣܡܠܗ تحريك ܡܚܝܠܐ، ولو ܟܘܕܥܝ ܘܫܪܘܠܘ، ܥܢܕܝ ܣܐ ܟܡܙܘܪܝ ܠܗ. ܐܝ ܕܪܒܐ ܟܡܙܘܪܝ ܠܗ، ܐܘ ܥܕܐ ܠܐ ܡܪܗ، ܠܐ ܡܕܓܠ ܠܗ. ܡܪܗ، ܦܠܓܐ ܕܘ ܫܪܘܠܘ. ܦܠܓܐ ܕܘ ܫܪܘܠܘ، ܕܐܝܡ ܕܘܓܠܘ ܟܡܠܬܐ ܝܘ. ܗܢܘ ܠܬܝܘ ܬܡܐ ܕܫ غير ܡܕ ܟܬܝܘ fake news. ܡܕܝ ܚܝܪܬܐ ܕܝ ܥܛܝܐ، ܕܚܕܐ ܥܠܝܡܬܐ ܚܪܬܐ ܦܠܢ، ܒܣ ܥܢܕܝ ܣܐ، ܟܚܘܙܬ ܥܝܢܝ ܐܘ ܡܘܢܣܬܪ ܗܢܘ، ܒܡܕܝܐ ܕܣܘܝܕܝܐ. ܟܬܠܝ ܗܢܝ ܫܒܬܐ ܟܬܒܬܐ ܟܢܛܪܐ ܕܢܘܚܬܐ ܒܡܓܠܬܐ ܕܐ ܚܘܪܢܠܝܣܬܪ، ܕܐ ܓܠܝܘܢܪܐ، ܠܐ ܟܒܥܝ ܡܢܚܬܝ ܠܗ. ܐܢܐ ܩܐ ܚܪܬܐ ܟܠܙܡ ܩܬܠܝܢܐ، ܩܝܘ ܠܐ ܟܡܢܚܬܝܬܘ ܥܠ، ܟܡܝܢܐ ܗܬܘ ܡܕܓܠܟܘ ܥܠ ܐܘ ܥܡܘ. ܗܬܘ ܡܕܓܠܟܘ ܥܠ ܩܪܝܬܟܘ، ܡܕܓܠܟܘ ܥܠ ܡܦܪܓܘܢܬܟܘ، ܗܬܘ ܡܕܓܠܟܘ حتى ܥܠ ܟܘܪܕ. ܡܝܦܘܬܟܘ ܝܘ ܡܐ ܕܘܓܠܢܝ ܕܡܪܘܢܟܘ ܙܬܪ ܡܘ ܡܕܐ ܕܟܬܢܐ ܘܡܕܐ ܕܐܬܝ ܒܩܪܥܣܬܐ ܐܘ ܥܕܐ ܡܬܐ ܟܬܝܘ. ܐܢܐ ܩܐ ܟܝܒܢ ܡܙܕܝܢܐ ܡܬܠܢܝ. ܝܥܢܝ ܬܠܒܙܝܘܢ ܟܘܕ ABC ܒܐܡܪܝܟܐ، ܟܘܒܠܟ ܗܢܘ فيديو ܕܒܝܘܛܐ غلبة ܡܐ ܗܢܘ، ܡܐ تطبيقات، ܝܥܢܝ ܕܘܪܫܐ ܕܡܝܣܡܐ ܒܐܡܪܝܟܐ، ܟܘܡܪ ܚܘܙܝܬܘ ܬܘܪܟܝܐ ܡܢ ܣܡܠܗ ܒܘ ܗܓܘܡܐ ܕܗܓܡ ܠܗ ܥܠ ܟܘܪܕ. ABC ܝܥܢܝ قناة ܪܒܐ ܡܐ ܪܒܐ ܕܐܡܪܝܟܐ. ܐܢܐ ܩܐ ܟܢܦܩܝ ܟܡܝ ܬܪܡܦ ܕܝܘܢܘ ܝܘ. ܐܝ ܗܘ fake news ܟܘܣܝܡܝܬܘ. ܬܪܡܦ ܡܪܘܝ ܠܗ ܗܬܐ ܥܠ ܗܬܐ ܕܟܡܬ. ܕܘ fake news ܟܘܕ ܡܪܠܢ ܝܕܝܥܘ ܝܘ، ܡܪܠܘܟ، ܒܝ ܬܚܪܙܬܘ ܕܡܫܓܠܟܘ ܗܬܘ ܐܒܪܗܝܡ ܣܝܘܢܣܬܐ ܕܟܝܪܘ ܡܝܕܢܘ، ܘܐܚܢܣܐ ܒܝ ܬܚܪܙܬܘ ܕܫܦܥܣܐ ܘܓܝܪܢܐ ܩܣܐ ܡܪܠܢ ܗܬܐ ܡܩܐ ܟܝܒܐ ܡܐܬܪܘ ܥܠ ܟܘܪܕܘܝܐ، ܟܕ ܥܡܘ ܒܬܘܪܟܝܐ ܘܒܓܝܪ ܕܘܟܘܬܐ ܐܝ ܕܚܝܠܘܬܬܐ، ܐܝ ܗܝܡܢܘܬܬܐ ܒܝ PKK، ܝܥܢܝ ܡܪܠܘܟ ܐܘ ܥܕܐ ܐܝ ܡܕܝܐ ܕܡܝܢܐ ܡܓܫ ܠܗ ܟܘܪܕܘܝܐ ܣܬܪܠܗ ܬܘܫܝ ܪܘܚܝ ܪܒ ܡܕ ܟܬܢܐ. ܡܢܝܘ ܐܝ ܟܠܝܬܘ ܕܘ ܥܡܘ ܟܡܢܛܪ، ܝܥܢܝ ܡܘ ܥܕܐ ܐܙܘܠܘ ܡܩܐ ܟܡܒܪܡܝ ܚܨܝܐ ܘܠܐ ܡܩܐ ܓܕ ܚܘܕܢܝ ܐܝ PKK، ܥܠ ܐܘ ܡܕܐ ܕܐܬܝ ܒܪܝܫܝܐ، ܒܩܡܝܬܘ ܒܘ ܩܪܘܒܘ ܕܘ ܗܢܕܟ ܣܘܫܝ ܕܟܡܝܠܗ ܒܬܪ 2015، 16، ܘܒܬܪ ܐܘ ܥܕܐ ܡܕܐ ܕܗܝ ܒܣܘܪܝܐ. ܝܥܢܝ ܗܘܟܐ ܐܝ ܕܪܒܐ ܐܘ ܥܡܘ ܟܘܪܕܘܝܐ ܟܘܕ ܥܡܘ ܡܕܪ ܡܘ ܡܝܕܢܘ. ܝܐ ܚܝܪܝܢܐ ܐܝܒܐ ܗܘܟܐ، ܐܩ ܩܛܪܐ ܪܒܐ ܕܟܬܘܐ ܒܘ ܓܪܒܝܘ ܕܘ ܥܝܪܩ ܡܢܘܐ، ܟܝܬܘ structure ܝܥܢܝ ܡܫܠܛܢܘܬܘ، ܒܣ corrupt ܝܘ ܟܘܠܗ. ܡܢ ܩܝܡܝ ܐܘ ܥܡܘ ܠܝ ܪܓܠܘ، ܐܫ ܫܓܘܠܐ ܦܠܢ، ܝܘ معاش ܕܘ ܦܘܠܝܣ ܠܐ ܟܘܒܬ ܠܗ، ܩܘܝܡ ܠܝ ܪܓܠܘ، ܚܢܓܝ corrupt ܝܘ. ܘܥܠܡܝܘ ܟܘܠܗ ܟܘܒܥ ܣܘܝܘ ܡܐܬܪܘ. ܝܐ ܗܬ ܠܬܠܘܟ ܟܠܘܬ ܡܪܬܚܬ ܡܝܐ ܒܝ ܩܘܫܟܢܐ ܝܕܘܟ، ܐܘܢܘ ܓܕ ܣܢܘ ܐܬܪܘ. ܘܗܢܘ ܣܡܐ ܘܚܫܘܐ ܝܕܐ ܥܡܐ. ܐܘ ܫܝܠܘ ܬܘܪܟܝܐ، ܐܝ PKK ܢܩܕ ܡܢܚܬ ܠܗ ܐܘ ܩܪܘܒܘ، ܠܐ ولايات. ܝܐ ܐ ܟܘܪܕ ܒܝ ܚܨܪܐ ܕܡܝܢܐ ܒܬܘܪܟܝܐ، ܗܘܢ ܗܘܐ middle class. ܝܬܒܝ ܗܘܐ ܒܘܬܐ ܥܠܘܝܐ، ܒܣܝܡܐ، ܩܡ ܕܬܪ ܥܬܐ ܪܕܝܘܬܐ، ܗܢܐ ܒܢܘܘܬ، ܗܢܐ ܟܬܐ ܫܘܓܠܘܢܐ ܛܘܐ، ܝܥܢܝ ܥܡܪ ܗܘܐ middle class ܒܬܘܪܟܝܐ. ܐܬܐ ܡܡܛܠܗ ܐܘ ܩܪܘܒܘ ܡܐ ܛܘܪܘܢܐ ܡܢܚܬ ܠܝ ولاية، ܗܢܝ ܟܠܗ ܐܘ ܥܕܐ ولايات ܟܡܝܠܐ ܟܢܝܫܢܐ. ܝܥܢܝ ܐܝܢܐ ܩܝܘ ܡܢ ܓܕ ܐܡܪ ܣܚܬ ܚܘܫ ܐܠܟܘ ܠܝ PKK. ܣܡܐ ܘܚܫܘܢܘ. ܐܘ ܦܘܚܘ ܡܘ ܟܝܒܢ ܣܝܡܝܢܐ ܠܗ ܡܪܟܐ. ܐܝܢܐ ܩܕ ܐܝ ܟܘܒܢܐ داعش ܥܒܝܪܘ ܠܗ. ܩܝܡܘ ܐܝ ܩܝܡܬܘ ܒܬܘܪܟܝܐ. ܝܐ ܐܕܝܘܡܐ، ܠܐ ܒܣ ولاية. ܐܪܕܘܓܢ ܟܢܫ ܠܗ ܐܘ structure ܕܟܬܘܐ ܠܗ ܠܝ YPG، ܠܝ PYD ܒܣܘܪܝܐ ܟܘܠܗ، ܟܛܢ ܠܐ ܟܢܘܦܩ ܡܐ ܚܨܪܐ ܬܘܪܟܝܐ ܡܐ ܟܘܪܡܢܓ. ܟܛܢ ܠܐ ܟܢܘܦܩ ܡܢܗ. ܩܝ؟ ܡܝܕ ܥܓܝܙܝ ܗܢܟܣܬܐ. ܚܙܠܗ ܐܡܐ ܕܘܢܐ ܕܚܨܝܪܝ. ܚܙܠܗ ܐܘ ܡܕܐ ܕܟܘܣܝܡܘ ܐܝ YPG، ܐܝ PYD، ܐܘ ܚܕ ܟܘܒܥ ܚܘܙܐ، ܣܗܡܘ ܡܘ process ܢܬܝܢܘ ܕܝ PKK ܕܣܡܠܗ ܒܐ ولايات ܝܘ. ܝܥܢܝ، ܗܢܝ حقيقة ܐ ܕܫܡܢ ܕܐ ܟܘܪܕܢܐ، ܐ ܪܝܫܘܢܐ ܕܝ PKK. ܓܡܝܠ ܒܐܝܩܘ، ܐܘ ܚܪܢܘ، ܐ ܬܠܘܬܢܝ ܠܐ ܟܘܕܥܢ ܘܫܡܗ ܡܢܝܘ. ܐܝ ܕܪܒܐ ܟܢܦܩܝ ܒܟܬܒܬܘ ܘܝܘ ܡܐ ܗܘ ܟܘܡܪ ܠܘ ܥܡܘ ܠܐ civil، ܟܘܡܪ ܙܘܟܘ ܠܐ ܬܚܘܡܐ ܟܠܝܘ ܦܘܬܐ ܕܗܢܐ، ܕܐ ܚܝܠܐ ܕܐ ܬܘܪܟ. ܟܘܡܪ ܠܐ civil ܙܘܟܘ ܡܩܛܠܘ ܪܘܚܝܟܘ. ܗܢܘ قرارات ܩܡܘܝܐ ܗܘܐ ܘܠܝܘܡ ܕܥܒܝܪܘ ܬܘܪܟܝܐ، ܐܝ ܡܕܒܪܢܘܬܐ ܕܝ PYD، ܕܝ YPG ܒܣܘܪܝܐ، ܡܘܦܩ ܠܗ ܐܠܡܢ mobilisering ܟܡܝܠܐ، ܘܥܡܘ ܟܠܗ ܟܠܘܙܡ ܬܠܘܬܐ ܝܘܡܐ ܕܙܠܗ، ܡܢ ܟܣܘܝܡ ܙܐ ܟܘܠܗ ܩܡܐ ܒܘܡܒܝܬܬܐ ܒܬܚܘܡܐ. ܘܗܝ ܒܛܠܐ ܕܐ ܕܟܬܢܐ ܡܣܠܚܐ ܟܠܗ ܡܗܙܡܝ، ܒܣ ܐܘ ܥܡܘ civil ܙܘܟܘ ܡܩܛܠܘ ܪܘܚܝܟܘ. ܝܥܢܝ ܚܕܝ ܥܕܐ ܐܝ PKK ܐܘܢܘ، ܝܥܢܝ ܒܬܪ ܡܢ ܫܢܢܝ ܟܠܗ، ܐܝܢܐ ܩܕ ܚܝܪܝܢܐ، ܕܫܡܢ ܕܘ ܥܡܘ ܟܘܪܕ ܝܘ ܐܝ PKK ܝܥܢܝ. ܘ problem، ܗܢ ܟܦܝܬܘܢ ܕܫܡܢ ܚܕܕܐ ܒܣ. ܩܝ ܠܐ ܟܛܘܪܝܬܘ راحة ܡܘ ܥܡܝܕܢ. ܐܘ problem ܪܒܐ ܠܓܢܝܢܐ ܐܣܬܐ، ܕܟܝܬܘ ܗܢܐ ܒܝܢ ܕܘ ܥܡܝܕܢ ܐܣܬܐ، ܕܟܐ ܚܙܢ ܚܠܡܐ، ܡܐ ܚܬܐ ܐܝܙܒܘܬܝܕܢ ܐܣܬܐ ܒܩܢܛܐ ܥܠ ܦܘܬܬܢܝ، ܝܥܢܝ. ܟܬܠܢ ܡܢ ܦܪܓܢܐ ܫܡܝܪܡ ܕܡܝܪ، ܥܠܝܡܬܐ ܓܠܝܘܢܪܬܐ ܟܐ ܥܒܕܐ ܒܘܬ تلفزيون ܕܐܢ ܐܪܒܥܐ ܥܒܕܐ ܗܘܐ ܟܐ ܡܢ ܥܒܕܐ ܠܟܘ ܕܥܢܘ. ܟܡܐ ܚܝܠܐ ܡܛܝܐ ܠܘ ܪܝܫܐ ܕܝ ܬܚܪܙܬܐ ܘܕܡܝ ܩܡ ܥܒܕܐ، ܟܡܐ ܡܩܡ ܡܣܪܝܐ ܡܓܪܚܝ ܐܘ ܡܐܝܬܝ ܕܘ ܫܪܪܐ ܡܦܘܬܐ ܕܝ ܥܒܪܬܬܐ ܕܬܘܪܟܝܐ، ܟܝܬܘ ܡܕܐ، ܝܕܥܬܐ ܡܕܐ ܥܠܝ ܨܘܪܬܐ ܓܘܢܝܬܐ. ܥܕܘ ܐܚܢܐ ܕܡܝܢܐ ܒܠܟܝ ܡܕܐ، ܒܠܟܝ ܬܘܗ ܦܘܕܘ، ܒܣ ܗܝܐ ܕܡܝܢܐ. ܠܟܘܕܥܘ ܡܪܠܐ، ܠܟܘܕܥܘ. ܕܡܝܢܐ ܗܘܟܐ. ܡܝ ܚܣܪܐ ܕܡܝܢܐ، ܕܟܬܢܐ ܚܣܪܐ، ܕܟܬܢܐ ܥܠܝ ܐܪܥܐ، ܗܢܝ ܕܟܐ ܫܘܓܠܝ ܥܡ ܟܘܪܡܢܓ. ܟܬܠܢ ܐܘ ܦܕܝ، ܐܝܕܬܘ ܓܪܚܬܐ ܝܘ، ܙܘܝܕܐ ܝܥܢܝ، ܩܢܛܐ ܟܝܬܐ ܥܠܗ. ܐܘ ܦܕܝ ܟܝ ܒܘܚܕܡܬ ܥܠܝ ܪܓܠܘ ܝܥܢܝ، ܡܚܠܨ ܪܘܚܗ. ܐܢܐ ܥܡܝܕܐ ܡܚܠܨܐ ܪܘܚܗ. ܟܬܘܐ ܥܠܝܡܐ ܩܒܪܐ ܚܘܪܐ ܝܘܐ ܟܐ ܡܢܘ. ܕܝܪܝܟ. ܕܝܪܝܟ، جريح. ܒܣ ܗܘ ܐܣܬܐ ܠܐ ܬܘܐ ܡܕܐ ܚܕܡܬ ܡܝ ܗܢܘ، ܡܝ ܗܓܡܐ بشكل ܡܕܐ، ܝܥܢܝ، ܒܘ ܩܪܒܐ ܐܙܐ، ܝܥܢܝ، ܠܟܘ ܕܥܢܘ، ܟܡܝ ܗܘ ܟܬܘܐ ܥܡ ܪܥܝܘ ܗܘܐ ܛܡܐ ܟܝܬܘ، ܥܡ ܥܘܢܝܕܐ. ܥܡ ܥܘܢܝܕܐ، ܠܬܝܘ ܗܘܐ ܥܘܢܝܕܐ ܢܐ، ܗܘܐ ܠܬܝܘ ܪܥܝܘ، ܥܡ ܚܕ ܪܥܝܘ ܗܘܐ. ܘܢܚܝܬܘ ܒܡܒܝܐ ܛܡܐ ܡܕܐ ܠܟ ܕܥܢܘ ܐܝ ܕܪܒܘܝܐ، ܐܘ ܐܣܬܐ ܝܥܢܝ، ܒܣ ܗܘ ܐܣܬܐ جريح. ܓܪܘܚܘ، ܒܣ. ܓܪܘܚܘ. حتى ܡܢܝ ܕܟܬܢܐ ܡܚܪܒܘܢܐ، ܝܥܢܝ، ܟܕܐ ܕܒܪܢܘܝܐ. ܥܠ ܫܘܢܝܐ، ܥܠ ܫܘܢܝܐ ܕܟܡܝ، ܗܢ ܟܡܝ. ܫܘܢܝܐ ܟܡܝ. ܩܛܝܠܘܝܐ ܠܝܬܘ. ܝܥܢܝ، ܐܝ ܦܝܟܘܠܬܐ ܟܠܗ ܩܝܓ ܡܐ ܩܝܡܝܬ ܠܗ. ܝܥܢܝ ܚܘܪ ܟܝ ܬܪܟܐ ܡܢܥܐ ܠܗ غلبة ܪܒܬܐ. ܥܕܘ داعش ܐܝ ܕܪܒܐ ܙܒܛ ܠܗ ܡܘܨܠ. ܪܦܝܩ. ܒܙܘܚܬܘ ܡܙܚܐ ܗܘ ܥܡܘ ܡܚܠܠ ܠܗ ܡܘܨܠ ܟܠܗ. ܩܝܓ ܣܝܡܬ ܗܘܟܐ ܒܠܒܠܐ، ܩܝܓ ܣܝܡܬ ܦܬܢܐ، ܗܘܝ ܗܓܡܐ، ܗܘܝ ܗܘܟܐ، ܗܘܝ ܗܘܟܐ. ܝܥܢܝ ܟܒܥܬ ܡܚܠܬ ܐܝ ܩܡܫܠܘ ܟܠܗ ܒܚܪܝܬܘ. ܦܬܢܐ ܪܒܬܪ ܡܬܐ ܡܢ ܟܝ ܒܣܘܝܡ ܝܥܢܝ. ܐܝ ܫܡܝܪܡ ܕܡܝܪ، ܟܡܐ ܐܢܐ شخصي ܟܬܒܠܝ ܠܗܢ ܡܐ correspondent ܣܘܝܕܝܐ، ܡܐ ܡܛܝܒܘܢܐ، ܝܥܢܝ، ܕܟܬܢܐ ܬܡܐ ܒܕܘܟܬܐ، ܡܠܝ ܩܝܠܘܟ ܕܘܟܪܝܬܘ ܐܣܪܝܐ ܒܘ reportering ܐܕܟܘ ܒܐ ܛܝܒܐ ܕܟܐ ܒܝܬܘ. ܗܢ ܐܘ ܢܘܫܐ ܡܢܝܗܝ ܡܓܘܒܐ ܘܡܘܕܠܐ معترف ܡܪܐ، ܒܠܟܝ ܠܘܠܢ غلبة ܥܠ ܩܠܝܠܘܬܘܟ ܕܘ ܡܕܐ ܕܓܠܘܙܡ. ܗܢܐ ܟܐ ܚܙܝܢܐ ܠܗ، ܡܝ ܓܠܝܘܢܪܐ غلبة ܥܕܘ، ܡܝ ܕܘܓܢܣ ܢܝܗܬܪ، حتى ܐܘ ܦܬܘܚܐ ܕܩܢܐ ܠܗ، ܝܥܢܝ ܠܟܡ ܓܕܠܝ ܥܡܝܢܐ، ܠܟܡ ܝܠܘ ܠܬܝܘ ܗܘܟܐ. ܐܢܐ ܥܕܘ ܒܣ ܐܝ ܡܓܠܬܬܐ ܕܓܠܝܘܢܪܐ ܡܥܓܙܠܐ ܠܝ، ܟܐ ܒܥܝܢܐ ܫܒܩܢܐ ܗܫܐ ܥܡܝܗܝ ܕܡܢܚܬܝ ܟܬܒܬܘ، ܒܣ ܟܐ ܚܙܝܢܐ ܗܝܕܝ ܗܝܕܝ ܟܐ ܒܢ ܐܕܢܘ، ܝܥܢܝ ܗܢܟ ܠܟ ܡܝܕܝ ܗܢܘ، ܡܝ ܩܡ ܪܘܚܝܐ، ܝܥܢܝ ܕܡܚܠܩܝ ܒܬܪ ܕܝ ܙܒܘܬܐ، ܒܣ ܐܝܢܐ ܩܕ ܐܚܢܐ ܟܡܝܢܢ ܦܐܫ غلبة ܠܟܘ ܟܠ ܡܦܘܬܝܢܐ. ܡܡܛܝܢܐ ܕܒܝܢܢ ܚܘ ܡܬܠܘ، ܟܡܓܪܒܢܐ ܡܚܘܝܢܐ ܐܝ ܣܪܛܬܐ، ܐܝ ܫܬܐ ܕ2014. 23 ܒܘ ܝܪܚܐ ܕܐܢ ܫܬܐ. ܣܡܐ ܬܓܠܝܬܐ ܗܪܟܐ ܒܣܘܕܪܬܠܝܐ. ܟܬܘܐ ܠܘܚܐ ܟܬܘܐ ܠܐ ܠܘ ܟܒܫܐ ܕܟܘܪܕ. ܘܒܝܘ ܡܢܟ ܥܒܝܪܐ داعش ܠܡܘܨܠ ܘܠܢܝܢܘܐ. ܘܥܡܝܕܢ ܗܢܐ ܗܘܐ ܠܗ. ܒܣ ܐܝ ميديا ܟܠܗ ܥܠܝܩܐ ܗܘܐ ܒܥܒܪܐ داعش ܠܡܘܨܠ ܘܠܢܝܢܘܐ. ܒܣ ܐܚܢܐ ܐܘܕܥܝ ܗܘܝܢܐ ܩܝܘ ܥܒܝܪܐ ܘتحريك ܡܝܡܢ ܗܘܐ، ܡܘܚܐ ܘܚܝܘܕܐ ܐܬܘܪܝܐ ܢܩܝܘ، ܒܡܕܒܪܢܘܬܐ ܕܐܦܪܗܡ ܝܥܩܘܒ، ܡܚܬ ܠܗ ܨܒܥܐ ܬܡ ܥܠܘ ܓܪܚܘ. ܬܡ ܥܠܘ ܕܫܡܢ ܕܘ ܥܡܝܕܢ، ܒܪܙܢܝ. ܐܠܗ ܡܚܠܐ ܠܗ ܬܡܘ. ܐܝ ܩܡܪܐ ܕܘ تلفزيون ܕܘ ܣܘܝܕ ܟܬܝܘ ܗܪܟܐ SVT، ܠܡܐ ܒܪܡܠܐ ܦܘܬܐ، ܠܝ ܠܘܚܝܘ ܕܡܚܘܝܘ ܐܝ ܗܢܬܐ ܠܡܦܪܓܘܢܝܕܐ. ܐܡܘ ܐܘ ܥܡܘ ܟܠܐ ܟܐ ܩܘܝܡ ܟܡܚܘܝ ܡܦܥܠܘܢܘܬܝܕܐ ܡܩܒܠ داعش ܥܒܝܪܘ. ܘܐܚܢܐ ܚܕܘܡܐ ܬܚܪܣܝܘܬܐ، غلبة amateur ܗܘܝܢܐ، ܚܕܘܡܐ ܬܚܪܣܝܘܬܐ ܩܡܝܬܘ ܕܦܪܣܠܢ live، ܘܐܢܐ ܚܙܐ ܠܝ ܬܚܪܣܬܬܐ ܡܦܩܘܠܝ ܥܕܘ، ܥܠ ܒܘ ܬܪܓܘܡܢܘ ܕܣܡܢܘ fake news ܟܡܚܘܝܢܘ، ܘܬܫܬܥܢܝܘ ܥܓܝܩܘ ܕܝ ميديا ܕܣܘܝܕܝܐ ܐܣܬܐ، ܕܡܥܪܒܘܝܐ ܐܣܬܐ، ܟܠܐ ܐܝ ܟܡܪܐ ܕܢ ܡܩܒܠ ܕܝ ܟܡܪܐ ܕܘ تلفزيون ܕܘ ܣܘܝܕ، ܡܝ ܚܣܪܐ، ܗܝܐ ܠܟܒܥܘ ܕܘ ܒܘ ܦܘܬܘ ܠܝ ܗܢܘ، ܠܝ ܠܘܚܐ، ܘܐܚܢܐ ܗܫ ܚܕܘ ܟܡܪܐ ܟܬܠܢ، ܘتلفزيون ܚܕܘ ܟܡܪܐ ܟܬܠܗ، ܡܨܪܠܢ ܐܘ internet ܐܣܬܐ 50 ܡܬܪܐ ܠܩܒܠܘ ܠrestaurant، ܝܥܢܝ ܐܘ ܩܒܠܝܕܢ ܠܡܛܝ ܕܩܘܕܪܝܢܐ ܡܒܪܡܝܢܐ ܐܝ ܟܡܪܐ، ܡܒܪܡܝܢܐ ܡܦܬܠܝܢܐ ܠܗ. ܦܐܫܝܢܐ ܒܕܘܟܬܐ ܪܚܘܩܘ، ܘܟܐ ܡܣܝܡܝܢܐ live ܡܝ ܬܡܘ ܒܘ ܡܕܐ ܕܟܐ ܣܝܡܝܢܐ. ܘܐܝ ܟܡܪܐ ܕܘ ܗܢܘ، ܕܘ تلفزيون ܕܘ ܣܘܝܕ، ܟܐ ܚܝܪܐ ܒܣ ܒܝ ܚܣܪܐ، ܘܐܝܢܐ ܩܕ ܦܪܣܐ ܐܣܬܐ، ܒܣ ܡܝ ܚܣܪܐ، ܠܡܚܒܠ ܠܗ ܐܝ ܠܘܚܝܘ. ܟܬܠܘܟ ܫܠܡܐ ܡܝ ܚܕ ܐܫܡܗ ܐܝܣܚܩ ܐܓܪܡܢ ܟܐ ܐܡܪ ܗܬܘ ܟܠ ܡܕܐ ܕܟܡܝܬܘ fake news ܟܐ ܣܝܡܝܬܘ. ܗܢܘ. ܐܬܐ ܣܗܕܘܬܐ ܠܡܐ ܕܟܡܬܝܐ. ܒܣ ܐܪܟܣܝ تدارس ܟܡܐ ܩܝ ܟܛܠܒܝܢܐ ܡܚܪ̈ܢܐ ܕذكري ܐܘ ܥܡܐ ܬܘܪܝܐ ܘܐܘ ܥܡܐ ܣܘܪܝܝܐ، ܐܝܢܐ ܩܕ ܐܣܘܪ̈ܝܐ ܗܢ ܒܢܦܫܝܗܝ ܠܟܐ ذكري روحية ܘܠܝܐ ܟܢܘ ܝܬܬܐ. ܝܥܢܝ، ܩܨܕܘ، ܐܢܐ ܗܝܪܐ ܘܓܠܝܘܢܘܪܐ ܕܟܦܐ ܕܡܫܓܠܝ. ܒܡܡܐ ܚܒܪܝܐ، ܐܘܢܣܬܐ ܐܥܡܐ، ܟܘܢܐ ܐܝ ܟܘܢܐ ܐܢܐ ܗܝܪܐ ܝܕܢ، ܐ ܓܠܝܘܢܘܪܐ ܝܕܢ، ܐ ܐܟܕܡܝܟܪܐ ܝܕܢ، ܐ ܦܪܘܦܣܘܪ ܝܕܢ، ܝܥܢܝ، ܟܚܘܙܬ ܐܝܢܐ ܩܕ ܝܙܒܘܬܐ ܕܟܘܪܕ، ܐܝ ܕܪܒܐ، ܐܢܐ ܗܝܪܬܐ ܟܛܥܢܝ ܠܗ. ܡܕܠܘܟ ܢܠܝܢ ܦܟܠܝܘ، ܓܘܠܢ ܐܘܓܝܘ، ܕܝܠܣܝܘ، ܟܘܪܕܘܝܘ، ܘܙܘܟ ܒܬܪܝܗܝ، ܟܠܗ ܟܚܘܙܬ ܒܘ ܕܝ ܒܬ. ܐܚܢܐ، ܠܝܬ، ܐܝ ܟܘܢܐ. ܕܝܕܢ ܟܐܡܪ ܟܡܢܥܢܐ ܐܘ ܥܒܪܐ ܕܬܘܪܟܝܐ ܠܘ، ܟܡܢܥܢܐ ܐܝ خيانة ܕܐܡܪܝܟܐ ܕܣܡܠܗ. ܐܘܢܐ ܡܢܐ ܗܝܪܐ ܡܒܚܣ ܠܝ. ܬܪܝ ܬܠܬܐ ܐܡܪܝ ܠܗ ܒܣ ܗܐ. ܐܘܟܝ. يمكن ܟܠܝܢܐ ܣܬܢܐ ܥܠ، ܝܥܢܝ، ܐܡ ܕܦܥܠܘܢܘܬܐ ܕܩܪܕܘܝܐ ܠܦ ܗܫ ܡܕܩܝܩܐ ܩܡܝܬܐ ܠܦܣܩܘܢܐ ܕܐܡܪܝܟܐ ܕܩܕ ܐܡܪܠܗ إنه ܣܝܡܘ ܐܘܝܘܬܬܐ ܘإنه ܓܕ ܡܓܪܘܫܘ. ܝܥܢܝ ܛܡܐ ܚܙܐ ܠܢ ܒفيديوهات ܣܬܢܐ، ܐܝ ܕܪܒܐ ܟܠܢ ܐ قفلة ܕܪܕܝܘܬܐ ܕܓܝܣܘ ܐܡܪܝܟܝܐ ܟܠܢ ܡܓܪܘܫܝ ܦܐܝܬܝ ܒܩܡܫܠܘ، ܘܐܝ ܕܪܒܐ ܒܫܪܐ ܠܢ ܦܠܬܝ ܐܝ ܒܝܗ ܒܡܚܝܘ ܒܟܝܦܐ ܘܒܡܕܘܢܢܝ. ܘܢܦܝܩܝ ܣܬܢܐ ܬܓܠܝܘܬܐ، ܡܥܠܐ ܠܢ ܗܘܟܐ لافتة ܘܪܩܐ ܟܬܝܒܐ ܥܠܝܗ، ܠܘ ܠܐܡܪܝܟܐ، ܐܡܪܝܟܐ ܒܕܓܠܘܢܝܬܐ ܝܘ، ܬܘܕܝ ܠܐܡܪܝܟܝܐ، ܒܣ ܬܪܡܦ ܗܘ ܝܘ، ܝܥܢܝ ܛܘܪ ܠܗ ܐܣܐ ܒܪܝܕܢ. ܚܙܠ ܠܗ ܠܢ ܒعربي ܟܡܝ. ܘܟܕܟܬܘ ܚܪܝܬܘ ܟܬܒܝ ܗܬܘ ܚܘܢܚܘܢ ܐ ܩܪܕܘܝܐ، ܘܓܡܠܥܢܚܘܢ ܐ مكتب ܙܒܢܘ ܘܚܕܡܚ ܘܐ generation ܕܓܕܘܬܢ ܥܠܝܡܘܬܐ ܕܓܕ ܩܝܡܘ ܒܬܪ، ܟܠܗ ܓܡܠܥܢܝ ܠܚܘܢ، ܡܫܓܘܠܝ ܥܡ ܐܡܪܝܟܐ، ܘܐܝ ܕܪܒܐ ܓܕ ܕܡܝܢܐ ܠܢ ܢܥܝܡܝܕܢ بأنه ܗܬܘ ܛܪܝ ܠܚܘܢ ܐ ܚܒܪܘܢܬܚܘܢ ܐ ܩܪܕܘܝܐ، ܕܘܢ ܚܕܡܐ ܟܡܝ ܦܟܘ ܐܘ ܕܡܩܛܘܠܝ ܥܠ ܐܝܕܐ ܕܬܘܪܟ. ܗܢܝ ܡܫܓܠܝܬ ܕܓܠܒܐ حصة ܥܠܝܗ ܐ ܩܪܕܘܝܐ ܕܟܡܫܓܘܠܝ. ܟܡܫܓܘܠܝ ܡܕܘܢܐ ܣܡܟܠܢ ܚܪܟܐ ܝܘܡܐ ܒܘ ܕܝ ܒܬ ܥܡ ܟܪܐ ܗܪܡܣܬܐ ܒܓܠܒܐ ܕܟܘܬܐ ܥܠܡܐ ܕܟܪܕܘܝܐ ܐܘ ܐ ܩܪܕܘܝܐ ܟܡܝ ܐܙܐ ܠܢ 11,000 ܣܗܕ̈ܐ ܡܩܒܠ ܕܘ ܒܩܪܒܐ ܡܩܒܠ ܕܘ داعش. ܘܥܠܝܡܐ ܘ25,000 ܓܪܝܚܘܝܐ. ܥܒܕ ܠܡܐ ܥܠ ܟܪܐ ܣܝܡܝܘ ܠܗ 12,000، ܠܘ 11. ܡܢ ܝܘ ܕܣܡܠܗ ܐܘ ܪܩܡܢܘ control ܢܘܬܪܝܣܘ ܠܬܘ ܬܪܝܣܘ. ܟܝܬܘ ܫܘܬܘܣܐ ܬܒܠܘܝܐ ܡܕܐ، ܢܩܕ ܟܡܝ ܗܘܟܐ، ܝܥܢܝ، مشكل. ܡܕܐ ܝܕܝܥܘ، ܝܥܢܝ، ܟܡܪܢܘ ܗܢܘ system ܕPKK ܝܘ ܟܕܥܝܬܘ ܠܗ ܬܘܬܪ ܡܢܝ ܒܠܟܐ ܗܬܘ، ܒܣ ܐ PYD كمان ܒܣܘܪܝܐ ܥܝܢ ܕܐܘܪܚܘ ܟܠܗ ܓܥܘܕܘ. ܝܥܢܝ، ܒܩܝܣ ܓܢܦܐ ܠܗ ܣܗܕ̈ܐ، ܓܡܚܬܘ ܟܡܘ ܡܢܝܗ ܟܠ ܝܘܡ ܘܬܪܝ ܟܬܠܗ ܚܕ ܣܗܕܘ. ܒܣ إنه والله يمكن ܡܩܛܥ ܠܗ 20 30، ܓܠܒܐ ܒܣܓܝ ܘܕܬܐ ܠܬܢܐ ܡܢܐ ܒܢܝ ܕܝܪܘ. ܦܕܓܡܚܬܘ ܐܫܡܘܢܐ ܕܢܘܫܐ ܣܗܕ̈ܐ ܐܠܐ ܗܢܐ ܡܠܪܘܠ ܕܣܘܪܝܢܐ ܝܥܢܝ. ܦܗܢܐ ܓܠܒܐ ܓܡܪܚܩܝ إنه ܕܘܒܢ ܡܢܝܘܢܐ ܬܪܝܨܐ. ܒܣ ܟܝܬܘ ܫܘܬܘܣܐ ܡܕܐ ܕܟܘܣܘܝܡ ܐܡ ܡܢܝܘܢܢܝ. ܠܝܒܝ ܕܡܪܢܘ، ܠܝܒܝ ܕܡܪܢܘ، لأنه ܡܢܝܘܢܢܘ ܒܣ ܗܢܐ ܩܘܐ. ܡܘܚܐ ܟܡܪܢܘ ܠܟ، ܝܥܢܝ ܠܝܬܘ ܫܘܬܘܣܘ ܡܬܒܢܐ ܠܗ ܐܡܪ ܠܗ ܡܢܝܘܢܢܘ ܐܢܘ ܩܛܝܢܘ. مثلا ܥܘܕܘ ܟܕܥܝܢܐ ܓܠܒܐ ܡܣܗܕ̈ܐ ܕܢܦܝܠܝ ܒܩܘܡܢܘ، ܒܩܪܘܒܢܘ، ܒܩܛܪܢܘ ܕܟܝܬܘ ܒܣܘܪܝܐ ܡܢ ܡܕܐ ܒܥܬ ܡܚܕ ܐܫܡܐ، ܡ 2011 ܗܘܠ ܠܥܕܘ، ܟܝܬܘ مثلا ܗܢܘ مرصد آشوري، Syrian Monitor، ܡܢܚܬ ܠܗ ܓܠܒܐ ܡܢ ܡܢܝܘܢܐ، ܘܟܠ ܢܩܐ ܟܐܡܪ ܡܛܝ ܡܢܝܘܢܐ ܗܩܝܣ، ܡܛܝ ܡܢܝܘܢܐ ܗܘܟܐ، ܐܣܐ ܩܒܠܘܝܘܬܘ ܡܢܚܬ ܠܗ. ܒܣ ܗܢܐ، PYD، SDF، ܗܢܝ ܠܓ ܡܢܚܬܝ ܗܘܘ ܓܠܒܐ. ܡܣܬܥܡܠܝ ܗܘܘ ܐܣܗܕܬܐ ܒܣ، ܟܡܘ ܡܣܗܕܬܐ ܓܡܚܬܝ ܗܘܘ إنه ܐܙܐ ܠܢ ܗܩܝܣ، ܐܙܐ ܠܢ ܗܩܝܣ. ܥܘܕܘ ܣܬܢܐ ܒܩܪܘܒܢܘ ܕܥܡ ܬܘܪܟܝܐ، ܥܘܕܘ ܕܥܒܝܪܘ ܬܘܪܟܝܐ ܠܛܡܘ، ܗܢܐ ܟܡܝ ܐܙܐ ܠܢ ܚܡܫܘ ܐܫܬܘ، ܬܘܪܟܝܐ ܟܡܘ ܐܚܢܐ ܥܘܕܘ ܡܢܩܕ ܥܒܪܝܢܐ ܗܘܠ ܠܥܕܘ، ܗܢܝ ܡܟܠܐ ܠܢ ܡܕܐ ܩܪܝ ܗܘܘ ܕ500. ܦܟܝܬ ܡܢܝܘܢܐ دايما ܠܬܢܐ ܬܪܝܨܐ ܟܒܢܐ ܗܪܟܐ. ܠܘ، ܒܣ ܘܛܡܘ ܫܘ ܝܥܢܝ. ܘܠܐ ܝܕܥ ܟܝܬ ܢܘܫܐ ܠܣܬܪܘܝܘ ܚܕ ܐܡܢܣܬܝܘ ܚܕ ܢܡܘܬܐ ܡܚܝܕܘܬܐ ܡܕܐ ܩܘܕܪܝ ܣܝܡܝ control ܘܡܕܐ ܕܟܡܝ. ܟܝܬܘ ܐܪܒܥܘ ܫܘܬܘܣܐ ܬܒܠܘܝܐ ܫܟܝܚܐ ܗܘܝܐ ܒܡܕܝܢܬܘ ܕܩܡܫܠܘ ܒܕܟܘܬܐ ܕܒܕܒܪܘܢܘܬܘ ܝܘ ܬܘܢܝܬܘ، ܒܕܩܝܩܐ ܕܓܪܫ ܠܗ ܪܘܚܐ ܐܡܪܝܟܐ، ܘܡܫܪܐ ܠܗ ܐ ܓܝܣܘ ܕܣܘܪܝܐ ܕܡܩܪܘ، ܗܢܐ ܣܬܢܐ ܐܢ ܐܪܒܥܘ ܫܘܬܘܣܢܝ ܬܒܠܘܝܐ ܝܢܐ، ܕܥܒܝܪܝ ܠܘ ܒܦܣܘܣܘ ܡܢ ܫܘܠܛܢܘܬܘ ܕܣܘܪܝܐ، ܗܢܟ ܣܬܢܐ ܓܪܫܐ ܪܘܚܝܐ ܐܙܢ ܠܬܘܪܟܝܐ، ܘܡ ܬܘܪܟܝܐ ܡܠܟܐ. ܐܘܟܝ. ܒܣ ܗܪܟܐ ܟܠܝܢܘ ܓܒ ܫܓܠܐ ܣܬܢܐ، ܪܝܕܘܪ، ܡܢܘ ܪܝܐܕ ܕܪܐܪ، ܕܟܬܝܘ ܪܝܫܘܢܘ كمان ܕܡܘܬܒܘ ܕܣܘܪܝܐ ܕܝܡܘܩܪܛܝܬܘ، مجلس سوريا الديمقراطية، ܟܐܡܪ، ܓܠܘܙܡ ܐ ܩܪܕܘܝܐ سوريين ܕܡܛܝܒܝ ܪܘܚܝܐ ܠܓܢ ܝܥܢܝ ܡܬܦܥܠܝ ܒܐܘܪܚܐ ܬܪܝܨܐ ܥܡ ܐܘܝܘܬܐ ܕܣܝܡܐ. ܐܬܝ ܠܝ ܓܚܟ ܒܚܒܪܐ ܕܐܩܪܕܝ̈ܐ سوريين. ܝܥܢܝ ܡܝ ܝܘܡܐ ܕܡܫܪܐ ܠܗ ܩܛܪܢܐ، ܠܐ ܟܡܬܒܐ ܥܠ ܪܘܚܘܟ ܐܢܐ سوري. ܠܐ ܟܡܬܒܐ غير ܩܘܪܕܝܐ ܐܢܐ، ܘܐܢܐ ܐܒܪܐ ܕܪܘܓܐܘܐ ܐܢܐ، ܘܐܢܐ ܐܒܪܐ ܕܟܘܪܕܣܬܢ ܐܢܐ. ܐܘ ܥܕܐ ܦܐܫ ܟܡܬ ܒܙܒܢܐ ܕܐܠܗܐܡ ܐܚܡܕ، ܟܬܝܘ ܗܬܐ ܐܡ ܫܘܬܦܬܐ ܐܥܡܗ ܒܡܕܒܪܢܘܬܐ ܕܝܕܗ، ܟܙܝܐ ܠܐܡܪܝܟܐ ܘܟܛܠܒܐ ܡܢܝܗܝ ܥܕܪܢܐ، ܗܘ ܟܡܫܓܠ ܥܠ ܠܦܘܬܐ ܠܦ ܟܒܝܠܐ ܠܦ ܣܘܪܝܐ ܘܟܐܡܪ. ܝܥܢܝ ܐܝܬ ܐܫܬܐ ܥܢܝܢ̈ܐ ܕܟܠܢ ܡܫܬܥܠܗ ܐܩܪܕܝ̈ܐ، ܡܕܒܪܢܘܬܐ ܕPYD ܘܡܕܒܪܢܘܬܐ ܝܬܢܝܬܐ ܕܟܝܬ ܛܡܐ، ܥܡ ܚܒܠ، ܝܥܢܝ غلبة ܗܘܝܐ ܩܪܚܬܐ. ܒܣ كمان ܡܕܐ ܓܡܟܘ، ܐܢܐ ܚܕ ܡܡܪ ܠܢ ܥܕܐ، ܡܕܝܬ̈ܐ ܕܡܥܪܒܐ ܠܐ ܟܠܟ ܚܙܝܐ ܡܕܢܐ. أبدًا ܠܐ ܟܠܟ ܡܫܝܠܐ ܥܠܗ. ܝܥܢܝ، ܓܕܥܢܐ، ܡܬܠܝ غلبة ܟܝܬܘ. ܡܬܠܐ ܐܚܪܢܐ ܟܝܒܝ ܕܡܪܢܐ ܥܠ تحريك ܝܠܝ ܡܫܓܠܐ ܥܠܘܟ، ܡܫܓܠܘܟ ܥܠ ܥܕܬܐ ܕܡܕܢܚܐ ܒܩܡܫܠܘ. ܕܡܕܢܚܝ̈ܐ ܒܩܡܫܠܘ. ܟܝܬܘ ܥܕܬܐ ܐܚܪܬܐ ܒܬܠ ܐܒܝܕ. ܒܥܕܬܐ ܒܬܠ ܐܒܝܕ، ܟܕܥܝܢܐ ܬܠ ܐܒܝܕ ܐܕܟܬܐ ܩܡܝܬܐ ܕܡܕܘܠܗ ܥܕܐ ܐܬܪܟ. ܘܟܬܘܐ ܐܝܒܐ ܐܩܪܕܝ̈ܐ ܟܬܘܐ ܐܝܒܐ. ܬܠ ܐܒܝܕ ܡܕܝܢܬܐ ܠܐ ܬܝܘ ܕܥܡܝܕܢ، ܒܣ ܟܬܘܐ ܒܐ ܡܫܝܚܝ̈ܐ، ܟܬܘܐ ܒܐ ܐܪܡܢܝ̈ܐ، ܘܟܬܘܐ ܣܬܢܐ ܡܥ ܥܡܝܕܢ ܣܬܢܐ ܫܟܝܚܐ. حتى ܚܣܝܘ ܚܢܐ ܐܒܪܗܝܡ، نقاد ܟܙܐ ܗܘܐ ܗܘܠ ܬܠ ܐܒܝܕ، ܟܝܬܘ ܥܕܬܐ ܚܕܐ ܕܐܪܡܢܝ̈ܐ ܛܡܐ، ܟܠܗ ܟܡܨܠܢ ܗܘܐ ܐܝܒܐ ܡܫܝܚܝ̈ܐ ܛܡܐ ܝܥܢܝ. ܦنقاد ܟܙܐ ܟܣܡܘ ܩܝܪܘܐ ܒܥܕܬܐ ܛܡܐ، ܒܥܕܬܬ̈ܐ ܥܝܢ ܕܝܕܗ ܟܣܡܘ ܛܡܐ. ܐܬܝ ܠܢ ܣܪܛܐ ܡܐ ܛܡܐ، ܥܠ ܕܪܒܐ ܕܚܒܪܐ، ܥܠ ܕܪܒܐ ܕܕܘܩܐ ܐܬܘܪܝܐ ܠܙܝܬ ܩܐ ܕܐ ܒܪܢܫܐ ܚܙܐ ܠܝ ܣܪ̈ܛܬܐ، ܣܪܛܐ ܕܥܕܬܐ ܕܬܠ ܐܒܝܕ، ܘܟܝܬܘ ܠܐܘܠ ܕܝܕܗ ܣܪܛܐ ܕܥܒܕ ܐܠܠܗ ܐܘܓܠܢ ܡܚܬܘ ܥܠ ܗܝܟܠܐ. ܣܘ ܗܝܟܠܐ ܒܪܒܢܕ. ܣܘ ܗܝܟܠܐ، ܡܚܬܘ ܝܘ ܣܪܛܐ ܕܥܒܕ ܐܠܠܗ ܐܘܓܠܢ. ܟܠܝܢܐ ܓܒ ܣܪ̈ܛܬܐ، ܡܫܝܐ ܠܝ ܡܫܠܐ ܕܕܘܩܐ ܐܬܘܪܝܐ ܠܙܝܬ ܩܐ ܕܐ ܒܪܢܫܐ، ܡܠܐ ܠܝ ܡܛܝܐ ܠܝ ܡܒܘܥܐ ܘܐܢܐ ܬܪܝܨܐ ܝܐ، ܝܥܢܝ، ܛܝܒܢܐ. ܐܒܥܢܐ ܕܡܫܪܢܐ ܙܬܪ. ܡܫܝܐ ܠܝ كمان ܐܪܡܢܝ̈ܐ. ܡܛܝܢܐ ܠܚܕ ܡܢ ܐܪܡܢܝ̈ܐ ܕܟܬܘܐ ܓܚܝܐ ܗܘܐ ܒܬܠ ܐܒܝܕ. ܘܩܕܪܢܐ ܕܡܫܝܠܢܗ، ܗܘ ܡܪܠܗ ܐܢܐ ܟܕܥܢܐ ܥܕܬܐ، ܘܐܢܐ ܗܘܝ ܠܝ 2 ܫܢ̈ܐ، ܛܪܐ ܠܝ ܡܐ ܬܠ ܐܒܝܕ. ܐܕܝܥܬ، ܘܗܢܝ ܗܘܝ ܠܗ تقريبًا ܫܬܐ يمكن ܒܩܡܫܠܘ. ܦܟܐܡܪ ܥܕܐ ܠܝܬ ܠܝ ܛܝܒܐ ܐܝ ܕܪܒܐ، ܒܣ ܟܕܥܢܐ، ܐܚܢܢ ܢܩܕ ܢܦܩܝܢܐ ܗܘܐ، ܥܕܬܐ ܦܝܫܐ ܗܘܐ ܣܟܪܬܐ. ܘܢܫܐ ܠܐ ܥܒܪ ܠܗ. ܡܪܠܗ ܒܣ ܥܕܐ ܓܕ ܡܫܓܠܢܐ ܥܡ ܬܠ ܐܒܝܕ. ܡܫܓܠܗ ܥܡ ܬܠ ܐܒܝܕ، ܗܘ، ܘܡܕܥܪ ܠܗ ܠܝ ܚܒܪܐ. ܟܐܡܪ ܡܢܩܕ ܡܪܠܗ ܬܘܪܟܝܐ ܓܕ ܥܒܪܐ، ܦܬܝܚܝ ܐܬܪܥܐ ܕܥܕܬܐ، ܘܥܒܝܪܝ ܐܩܪܕܝ̈ܐ ܠܥܕܬܐ ܘܡܪܗ ܐܢܐ ܡܚܬܐ ܣܪܛܐ ܕܥܒܕ ܐܠܠܗ ܐܘܓܠܢ، ܘܬܪܟ ܣܬܢܐ، ܢܩܝܠܢ ܛܝܒܢܐ، ܡܪܗ ܣܡܐ ܥܕܬܐ ܕܬܠ ܐܒܝܕ، ܚܕ ܢܘܩܙܬܐ ܐܠܝܗ، ܕܘܟܬܐ ܐܠܝܗ، ܡܚܬܝ ܠܦ ܠܚܘܕܬܐ ܠܐ ܟܕܥܢܐ ܡܢ ܡܪܗ، المهم ܡܪܗ ܐܬܪܟ ܣܬܢܐ ܐܢܐ ܡܣܬܥܡܠܘ ܠܗ. ܟܚܙܝܢܐ ܗܪ ܟܣܬܢܐ، ܐܬ ܐܫܬܐ ܥܢܝܐ ܘتحريك ܕܟܠܟ ܣܝܡܝ ܠܗ، ܐܬ ܐܩܪܕܝ̈ܐ. ܘكمان ܗܢܐ ܣܬܢܐ، ܡܥܪܒܐ كمان ܗܘ ܣܬܢܐ ܕܠܐ ܟܠܟ ܚܙܐ ܠܗ. ܝܥܢܝ ܢܩܕ ܡܚܬܝ ܣܪܛܐ ܬܡܐ، ܘܩܨܕܝܕܘܟ ܐܢ ܓܘܪܫܝ ܢܘܪܐ ܕܬܘܪܟܝܐ ܥܠ ܥܕܬܬ̈ܐ، ܐܢ ܡܩܝ ܣܪܛܐ ܕܐܘܓܠܢ ܡܘܚܢܐ ܒܐ، ܗܘܟܐ ܦܗܡܝܢܐ ܠܗ. ܡܘ ܒܡܘ، ܝܥܢܝ، إذا ܠܘ ܡܣܬܥܡܠܘ ܠܗ ܠܓܢ ܡܘܚܢ ܐܬܪܟ ܛܡܐ ܡܠܦ ܥܕܬܐ، ܐܬܪܟ ܢܩܕ ܓܕ ܥܒܪܝ باعتبار ܗܘܝܘ ܐܠܝܗ، ܓܕ ܥܒܪܝ ܠܥܕܬܐ ܘܚܘܙܢ ܣܪܛܐ ܕܥܒܕ ܐܠܠܗ ܐܘܓܠܢ ܛܡܐ، ܐܢܩܝܘ ܡܢ ܡܬܦܥܠܢܘܬܐ، ܓܕ ܡܚܪܘܝ ܕܟܬܝܟܐ ܟܡܝ ܗܬܐ ܢܘܩܙܬܐ ܝܘ ܐܠܝܗ. ܦܐ ܩܛܪܐ ܛܡܐ ܝܘ، ܝܥܢܝ، ܐܢܐ ܐܝ ܕܪܒܐ ܟܠܘܟ ܡܣܬܥܡܠܬ ܐܫܟܝܚܘܬܝܕܘܟ ܒܕܘܟܘܬܢܟ، ܘܡܘܦܩܬ ܦܪܘܦܓܢܕܐ. ܟܝܬܝ ܣܪܛܐ ܟܬܠܢܝܘ، ܗܬܐ ܕܟܚܘܙܝܬܘ ܥܕܝ ܣܪ̈ܛܬܐ ܝܥܢܝ، ܝܘ. ܥܕܐ ܚܕ ܡܐ ܟܚܘܙܢ ܣܪܛܐ. ܒܘܣܐ ܡܘܠܘ ܟܚܘܙܝܬܘ ܣܪܛܐ ܕܥܒܕ ܐܠܠܗ ܐܘܓܠܢ، ܒܚܣܪܐ ܕܘ ܗܝܟܠܐ. ܐܝ، ܘܕܝ ܝܡܝܢܘ ܟܝܬܘ ܣܪܛܐ ܕܚܕ ܥܪܒܝ ܠܐ ܟܕܥܢܐ ܡܢ ܝܘ، ܘܗܬܐ ܥܕܬܐ ܕܬܠ ܐܒܝܕ ܝܘ. ܐܢܩܐ، ܘܟܠܗ ܟܬܝܒܐ ܥܠ ܣܬܢܐ ܗܬܐ Assyrian Monitor ܡܢܚܬܘ ܠܗ، ܘܡܛܝܘ ܠܗ ܗܘ ܠAssyrian، ܡܛܝܘ ܠܗ ܡܐ ܛܡܐ، ܘܐܢܐ ܥܠ ܕܪܒܐ ܕܬܠܝܦܘܢܬ ܡܛܝܢܐ ܠܚܕ ܡܐ ܐܪܡܢܝܐ، ܟܬܘܐ ܛܡܐ ܡܐܟܕܝ، ܡܐܟܕ ܠܢ ܫܡܥܘܝܢ ܐܢܐ ܒܠܟܐ fake ܝܘ ܡܕܘܢܐ، ܒܣ ܥܕܐ ܡܕܡ ܐܟܕ ܠܘܟ ܐܢܩܝܘ ܡܪܗ ܐܢܐ، ܙܝ، ܝܥܢܝ، ܡܪܗ ܟܝ ܕܗܘ ܬܫܬܥܢܝܘ ܛܡܐ، ܒܣ ܐܡܝܕܝ أكيد ܐܢܐ ܥܕܐ ܐܩܪܕܝ̈ܐ ܠܐܘܠ ܕܝܕܗ ܗܘܝܐ، ܢܩܕ ܥܒܝܪܘ ܐܬܪܟ. ܗܢܐ ܝܘ ܐܡܝܕܝ كمان ܟܬܝܘ ܡܐܟܕܘ ܐܝܒܐ. ܐܘܟܝ. ܘܟܡܝ YPG ܠܝܬ ܠܗ علاقة ܥܡ PKK ܝܥܢܝ. ܡܫܡܥ ܠܢ ܗܢܐ ܘܐܡܪܝܟܐ ܝܘ ܡܢ ܡܪܠܗ ܟܡܐ ܩܛܝܢܘܬܐ interessant ܝܘ، ܩܠܦ ܠܗ ܒܚܬܘ ܟܠܗ غلبة ܘܡܕܐ ܕܟܡܝܢܐ ܒܢܫ ܢܫܦܥ ܟܠܗ ܥܕܐ ܟܘܡܠܗ. ܐܘܟܝ، ܓܡ ܡܚܘܝܢܐ ܒܣ ܡܚܠܨܢܐ ܒܣ ܐܘ fake news ܐܢܐ ܕܟܬ ܠܗ علاقة ܥܡ ܥܡܝܕܢ. ܠܓܢ ܦܗܡܝܢܐ ܬܢܫܐ ܠܓܕܘܬܐ ܡܥܘܢ ܠܢ، ܥܝܢܝ ܚܕܝܡܝܐ ܩܪܛܘ ܕܝܪܟܣܝ ܕܟܡܘ، إذا ܐܚܢܢ ܠܡ ܡܚܠܩܝܢܐ ܒܬܪܝ ܕܘܫܝܐ ܠܢ ܕܝܙܒܘܬܐ ܕܝܕܢ. ܡܢ ܓܕܘܬܐ ܡܥܘܢ ܠܢ؟ ܗܬܐ ܐܝ ܬܚܪܙܬܬܐ ܡܐ 22 ܒܘܝܪܚܘ ܕܐܢ ܫܬܐ ܕ2014 ܟܘܚܘܙܝܬܘ ܗܪܟܐ، ܗܢܐ ܐܘ ܐܪܫܝܦ ܕܣܝܪܝܐ ܬܘܝܘ. ܗܬܐ ܕܡܠܘܟ ܒܣܘܕܪܬܠܝܐ. ܒܣܘܕܪܬܠܝܐ. ܘܗܬܐ ܓܡܘܪܘܢܘ ܠܗ ܐܝ ܟܡܝܪܐ ܕܘ ܬܠܘܙܝܘܢ ܕܣܘܝܬܝܘ. ܟܘܚܘܙܝܬܘ، ܐܝ ܕܪܒܘ ܥܘܓ ܠܗ ܪܘܚܐ ܒܚܨܪܐ، ܠܐ ܟܒܥܘ ܚܙܝܘ ܐܝ ܠܘܚܬܐ ܕܟܬܝܘ، ܟܘܟܘܬܘ، ܠܘ ܟܒܘܫܘ ܕܟܘܪܡܢܓ ܒܘ ܕܫܬܘ ܕܢܝܢܘܐ. ܗܬܐ ܐܝ ܟܡܝܪܐ ܐܘܥܕܘ ܡܝܠܘ ܠܗ، ܒܣ ܓܡܚܘܢܘ ܣܪܛܘ ܚܪܬܘ، ܐܝ ܕܪܒܘ، ܗܢܟ ܠܐ ܡܚܘܠܗ، ܒܝ ܬܚܪܙܬܬܐ ܐܝܢܐ ܩܕ ܦܪܣܐ ܒܘ ܬܠܘܙܝܘܢ، ܗܝܟ ܠܐ ܡܚܘܠܗ ܐܝܗܢܘ، ܐܝ ܠܘܚܬܐ. ܘܗܬܐ ܣܬܐ، ܐܝ ܣܪܛܘ ܡܘ ܒܝܕܝܘ، ܡܝ ܬܚܪܙܬܘ ܡܘܦܪܘܣܘ ܕܣܡܗ ܣܡܪ ܗܘܠܢ ܗܬܐ، ܟܘܚܘܙܝܬܘ ܗܪܟܐ، ܗܬܐ، ܗܢܘ ܡܚܘܠܗ، ܠܐ ܡܚܘܠܗ ܐܝ ܚܨܪܐ ܕܟܬܝܘ ܐܝ ܠܘܚܘ. ܝܥܢܝ ܗܬܐ ܐܝܢܐ ܩܕ ܡܝܬܘ ܦܠܓܐ ܕܘ ܫܪܘܠܘ ܕܘܓܠܘ ܟܡܠܬܘ ܝܘ. ܒܣ ܐܘ ܫܝܠܘ ܟܘܕܘܥܪ ܥܠܝܢܐ. ܗܢܝ ܟܬܐ ܐܢܬܪܣ ܡܐ ܚܨܪܘܬܐ ܦܠܢ، ܐܚܢܐ ܡܢ ܟܘܣܝܡܝܢܐ. ܗܢܘ ܡܫܝܠܢܐ ܠܗ ܪܘܚܝܢܐ، ܘܡܘܗܝܡ ܐܚܢܐ ܡܢ ܟܘܣܝܡܝܢܐ ܝܘ. ܝܥܢܝ ܗܢܝ ܟܝܒܢ ܕܡܝܢܐ ܣܝܡܝܢܐ ܓܙܢ ܦܠܢ. ܒܣ ܐܝܢܐ ܩܕ ܐܚܢܐ ܠܐ ܣܝܡܝܢܐ ܡܕܐ، ܬܢܘ ܫܪܟ ܣܘܝܡ ܡܕܐ. ܐܪܟܣܝ، ܟܡܘ ܥܓܒ ܟܝܬܘ ܓܠܝܘܢܘܪܘ ܐܬܘܪܘܝܐ ܡܕܐ ܡܘܣܘܕ ܕܙܠܗ ܠܙܠܝܢ ܘܣܘܝܡ ܪܦܘܪܬ ܡܐ ܬܡܘ ܕܘ ܒܡܛܝܒܘܢܘܬܘ ܠܝ ܡܕܝܐ ܣܘܝܕܘܝܬܘ؟ ܠܐ ܬܝܘ ܫܪܛ، ܐܚܢܐ ܟܬܠܢ ܡܒܘܥܐ ܬܡܘ ܠܘܚܐ ܠܘ، ܝܥܢܝ ܡܐ ܩܡ ܡܝ ܬܚܪܙܬܘ، ܦܠܓܐ ܕܣܥܐ. ܝܥܢܝ ܩܨܕܘ ܐ ܓܠܝܘܢܘܪܐ ܕܣܘܪܝܘܝܐ ܕܟܬܠܢ ܗܪܟܐ ܒܘ ܣܘܝܕ، ܥܓܒ ܟܦܠܐ ܢܘܫܐ ܡܢܗ ܕܙܝܘܐ ܘܣܝܡܐ ܡܛܝܒܘܢܘܬܘ ܐܘ ܕܙܠܗ ܐܘܥܕܘ ܣܘܝܡ ܡܛܝܒܘܢܘܬܘ ܡܐ ܬܡܘ. ܢܩܕ ܠܐ ܟܒܥܝ ܦܪܣܝ ܠܗ، ܠܐ ܟܒܥܝ ܦܪܣܝ ܠܗ، ܕܘ ܡܐ ܬܡܘ ܕܘ ܕܡܪܟܐ. ܝܥܢܝ ܐܚܢܐ ܣܬܐ ܐܝ ܡܘܕܥܘܢܘܬܘ ܕܘ ܒܬܐ ܣܬܐ ܠܐ ܟܦܪܣܝ ܠܗ ܚܕ ܟܠܘܙ. ܐܫܬܓܠܝܐ ܕܘ ܫܚܨܢܘ ܡܘܗܝܡ ܝܘ ܟܘܡܢܘ 4 ܕܩܝܩܬ ܝܘ ܒܣ، ܚܕ ܐܢܣܬܝܬܘܬ ܝܘ ܗܢܘ، ܬܢܟܣ ܡܕܝܐ ܝܘ، ܟܒܥܝܬܘ ܡܫܡܥܝܢܐ ܠܗ ܚܕ ܡܕܐ ܚܪܘܝܘ ܡܐ ܩܡ ܚܬܡܝܢܐ ܠܗ. ܝܠܐ، ܡܕܐ ܐܢܬܪܣܢܬ ܝܘ. ܡܐ Hudson Institute ܡܠܘܟ ܫܡܐ. ܣܡܪ ܗܘܠܢ ܐܝ ܬܚܪܙܬܬܐ. How we want to bring this to a solution. And I think it's important to recognize that we were postured for catastrophic failure in northeastern Syria because we entered into an alliance with the PKK. And the YPG, the Kurdish force that we worked with on the ground, is the PKK. This is a terrorist organization on the State Department's terrorism list that seeks to partition Turkey between Kurds and Turks. By aligning with the PKK, or actually allying with the PKK, we set ourselves on a collision course with Turkey. That was unwise from a humanitarian point of view, and it was extremely unwise from a strategic point of view. The strategic prize in this situation is the orientation, the international orientation of Turkey. The Turks have been telling us for years now that they don't like the fact that we are providing a power umbrella under which the PKK can build an autonomous Kurdish statelet in northeastern Syria. And we have effectively, time and time again, told them to sit down and shut up. That we rebranded the PKK as the SDF. We brought in Arabs and Yazidis and others, as Mary Beth is saying. But the power center of that organization always was the PKK. And we should recognize that we lied to ourselves. The Obama administration packaged this as something other than PKK. It successfully propagandized the American people in that regard, but it didn't successfully propagandize the Turks. They're enraged by it. They have been telling us time and time again that this is destroying relations with them, and we chose to ignore it. This is not a question of Erdogan, by the way. The vast majority of Turks support this operation. And that we have to, if we look at the mess that we have there now, we have to recognize that we played a major role in creating that mess. Getting out of it means we need to reestablish good ties with Ankara, productive ties for stabilizing that part of the world. If we don't have productive ties with the Turks, which means largely working on their terms, not on ours, because we had 1,000 troops there, and We are leaving. Everyone knows we're leaving sooner or later. Turkey is gonna be there forever. And the Turks know this as well. So we have to work through them largely on their terms. We can have our humanitarian concerns and we can push them aggressively. We can have differences of opinions, but it has to be within a Turkish framework rather than with some framework that we have made up as a result of all the different little positions that we ended up with as a result. ܝܪܟܘ. ܗܪܟܐ ܝܪܟܬܐ ܗܘܐ ܡܡܠܠܕܐ ܗܕܘܪ ܐܪܒܥ ܚܡܫ ܩܛܝܢܘܬܐ ܗܘܐ، ܟܡܐ ܢܘܩܙ̈ܐ ܟܬܒܠܝ ܥܘܕܘ. ܗܪܟܐ ܟܐܡܪܚܢܐ ܚܣܝܪܝܢܐ، ܝܥܢܝ، ܛܪܐ ܠܢ ܕܗܘܝܐ ܚܣܪܐ ܪܒܬܐ ܙܘܝܕܬܐ ܬܡܐ، ܥܠ ܕܣܡܠܢ alliance، ܣܡܠܢ ܡܚܝܕܠܢ ܐܘ ܚܝܠܐ ܕܢ ܥܡ PKK ܐܝ PKK ܕܟܬܝܘ ܫܘܬܐܣܐ ܕܘ terror، ܐܝ ܘܙܝܪܘܬܐ ܕܒܪܘܝܬܐ ܕܢ ܡܚܬܘܠܐ ܒܝ ܠܝܣܬܐ، ܒܝ ܠܘܚܝܬܐ ܕܘ terror، ܐܚܢܐ ܡܚܬܠܢ ܐܒܐ ܥܝܕܢ ܟܕ ܟܐܡܪ ܟܠܗ ܒܘ ܣܠܐ ܕܝ PKK، ܘܒܘ ܫܟܠܢܐ ܡܢܩܐ ܠܢ ܕܪܒܐ ܬܪܝܨܐ ܕܟܐ ܡܚܝܢܐ، ܕܟܐ ܡܚܪܘ ܐܢܐ ܣܘܪ̈ܐ ܕܢ، coalition ܟܕ ܟܐܡܪ ܠܗ، ܨܕܡܐ ܕܡܨܕܡܝ ܐܢܐ ܣܘܪ̈ܐ ܕܢ ܥܡ ܬܘܪܟܝܐ. ܟܐܡܪ ܡܢܩܐ ܠܢ ܕܪܒܐ ܓܠܛܐ ܡܐ ܚܝܪܬܐ ܢܘܫܝܬܐ، ܡܐ ܚܝܪܬܐ ܣܬܪܬܓܝܬܐ. ܐܝ ܣܬܪܬܓܝܐ، ܣܡܠܢ SDF ܘܣܡܠܢ ܫܡܘܢܐ ܡܕܘܢܐ، ܚܠܩܠܢ ܓܪܘܒܬ ܕܟܕܥܝܘܐ ܢܣܐ ܒܡܡܐ ܐܝ PKK ܘ control ܕܬܢܝ ܟܠܗ ܒܝܕ ܕܝ PKK، ܗܢܐ ܡܕܐ ܣܬܪܬܓܝ ܓܠܛܐ ܗܘܐ، ܘܛܪܐ ܠܢ ܕܐܝ PKK ܕܡܝܕܘܠܐ ܚܕܡܬ ܦܠܩܘ ܡܘ ܓܪܒܝ ܡܕܢܚܐ ܕܣܘܪܝܐ، ܘܥܠ ܐܘ ܐܣܐܣ ܗܢܐ ܡܚܠܦ ܠܢ ܫܡܘܢܐ ܡܕܘܢܐ ܣܡܠܢ ܐܠܗ، ܒܣ ܟܕ ܡܠܢ ܟܠ ܢܩܠܐ ܐܘ ܚܝܠܐ ܒܝܕ ܕܝ PKK ܗܘܐ، ܘܒܘ ܫܟܠܢܐ ܐܚܢܐ ܡܕܓܐ ܠܢ ܥܠ ܪܘܚܝܢܐ، قصدي ܝܥܢܝ ܐܡܪܝܟܐ ܡܕܓܐ ܠܗ ܥܠ ܪܘܚܐ، ܘܠܘܠܢ ܐܕܢܐ ܡܩܕ ܐܬܘܪܟ ܡܪܐ ܠܢ ܕܟܬܢܐ ܚܒܪ̈ܢܐ ܕܝܕܢ ܟܬܠܢܐ ܣܘܪ̈ܐ ܛܒ̈ܐ ܛܪܝ ܡܐ ܐܪܕܘܓܢ، ܛܪܝ ܡܐ ܚܟܘܡܐ ܕܗ ܘܥܡܐ ܕܬܘܪܟܝܐ ܘܥܡܐ ܕܬܘܪܟ، ܓܠܒܐ ܡܢܗ ܥܡ ܐܘ ܐܘܦܪܣܝܘܢܢܐ، ܥܡ ܐܘ ܥܒܘܪܢܢܐ، ܐܚܢܐ ܣܡܠܢ ܐܘ ܡܕܐ ܕܐܘ ܙܘܗܪܐ ܕܡܙܗܪܐ ܠܢ ܟܠܗ، ܗܘܠܢܐ ܠܗ ܐܝ ܐܕܢܐ ܟܪܐ ܒܘ ܙܒܢܐ ܕܐܘܒܡܐ ܦܪܝܫܐܝܬ. ܘܐܚܢܐ ܟܬܠܢ ܣܗܡܐ ܪܒܐ، ܚܛܝܬܐ ܪܒܬܐ ܡܝ ܚܪܒܛܢ ܪܒܬܬܐ ܕܗܝ ܒܝ ܦܢܝܬܐ، ܟܬܠܢ ܐܚܢܐ ܚܛܝܬܐ ܪܒܬܐ ܡܝܢܐ، ܘܒܘ ܫܟܠܢܐ ܟܡܕܐܘܡ، ܟܠܙܡ ܐܚܢܐ ܥܒܕܝܢܐ ܥܡ ܬܘܪܟ ܘܫܡܥܝܢܐ ܡܐ ܕܟܡܝ، ܘܠܐ ܚܪܠܢ ܡܐ ܐܪܕܘܓܢ، ܘܟܕ ܥܡܐ ܬܘܪܟܝ، ܝܥܢܝ، ܐܕܝܘܡ ܗܝܪܐ ܡܚܠܝܪܝ. ܗܘܟܐ ܟܐܡܪ ܒܘ ܫܟܠܢܐ. ܗܢܐ ܥܕܘ ܚܕ ܒܘ ܐܝܢܣܬܝܬܘܬܢܐ ܠܐ ܟܘܕܥܢܐ، ܠܘ ܕܝܦܠܘܡܛܝܐ ܝܐ ܒܝܪܘܩܪܛܝܐ ܝܐ ܣܝܣܝܐ ܟܡܫܓܠ، ܒܣ ܐܗܐ ܐܝܢܣܬܝܬܘܬܢܝ ܓܠܒܐ ܡܗܝܡܢ̈ܐ. ܒܝ ܫܘܝܘܬܬܐ ܐܝܢܐ ܩܕ ܐܘ ܟܪܝܬܝܟܢܐ ܐܫܬܓܠܝܬܐ ܕܒܪܡܐ، ܗܢܝ ܕܟܡܝ ܬܪܡܦ ܕܝܘܢܐ ܝܘ، ܟܡܫܓܠ ܝܘܡܐ ܟܐܡܪ ܡܕܐ، ܝܘܡܐ ܟܐܡܪ ܡܕܐ، ܛܪܡܚܬܝ ܒܘܠܘ، ܐܘ ܕܝܣܟܐ ܟܘ ܢܫ ܟܕ ܙܘܝܕ ܒܐ ܗܢܢܝ، ܒܐ ܕܟܘܬܢܝ، ܒܐ ܦܠܬܦܘܪܡܢܝ، ܒܐ ܦܘܪܘܡܢܝ. ܝܥܢܝ، ܟܕ ܥܕܐ ܗܢܟ ܫܪܝܪ̈ܐ ܘܝܢܐ، ܐܗܐ ܐܡܪܝܟܢܝ ܝܐ ܡܥܪܒܐ ܐܝܢܐ ܩܕ ܡܥܘܢܐ ܐ ܟܘܪܡܢܓ. ܝܘ، ܐܝܢܐ ܩܕ ܕܡܢܟܘ ܡܪܚܩܘ ܪܘܚܟܘ ܡܝ PKK. ܐܝܢܐ ܩܕ ܕܡܢܟܘ ܣܝܡܝܢܢܟܘ ܡܥܘܢܝܢܢܟܘ، ܘܥܡܬܐ ܟܠܗ، ܟܠ ܕܘܟܬܐ ܕܥܒܪܝܬܘ، ܗܫ ܡܩܡ ܥܒܪܝܬܘ ܡܥܒܪܟܘ ܐܝ ܣܪܛܐ ܕܐܘܓܠܢ، ܐܝ ܕܪܒܐ ܦܝܢܐ ܦܘܬܘ ܟܕܡܝܬܘ ܠܬܘܪܟܝܐ ܠܘ ܐܚܢܐ ܠܬܢܐ PKK. ܝܥܢܝ، ܥܠ ܕܪܘܥܢܐ ܟܠܐ ܐܘܓܠܢ. ܡܩܡ ܡܝܘܬܬܐ، ܡܩܡ ܟܠ ܡܕܐ، ܡܩܡ ܡܓܘܠܬܐ ܟܠܐ ܐܝܗܢܐ ܐܝ ܣܪܛܐ ܕܐܘܓܠܢ ܥܠܗ. ܐܝ ܕܪܒܐ ܟܡܩܢܥܝܬܘ ܬܘܪܟܝܐ، ܗܬܘ ܠܐ ܬܬܘ PKK. ܐܘ ܥܕܘ ܡܢ ܟܕܐܡܪ ܬܘܪܟܝܐ ܐܢܐ ܚܩܬ ܐܝܢܐ ܩܕ ܟܬܝܘ ܐܘ ܗܢܐ ܐܝ PKK terrorist. ܦܪܝܫܐܝܬ ܒܣܢ ܐܡܪܝܟܐ، ܝܥܢܝ، ܒܘ ܢܐܛܘ ܘܒܝ ܘܙܝܪܘܬܐ ܒܪܝܬܘ. ܒܝ ܠܝܣܬܬܐ، ܝܥܢܝ، غير ܡܘܚܝܘܕܐ ܕܐܘܪܘܦܐ ܘغير ܡܐ ܬܘܪܟܝܐ. ܐ ܟܘܪܡܢܓ ܟܠܙܡ ܣܝܡܝ ܚܫܒܐ ܥܡ ܪܘܚܝܗ، ܐܝ ܣܝܣܬܐ ܡܐ ܟܠ ܡܕܐ، ܒܣܘܪܝܐ ܣܬܐ، ܒܬܘܪܟܝܐ ܣܬܐ، ܒܘ ܥܝܪܩ ܣܬܐ، ܝܥܢܝ، ܛܪ ܣܝܡܝ ܚܫܒܐ ܥܡ ܪܘܚܝܗ، ܗܟܐ ܚܨܝܪܝ ܡܕܐ، YPG، YPD ܗܢܝ، ܕܘܫܪܘܠܘ، ܡܝ ܐܚܡܩܝܬܐ ܚܨܝܪܝ، ܪܘܝܟܝ، ܒܘ ܐܘܬܘܒܢ ܩܘܠܥܬ 50 ܟܚܘܙܬ ܚܝܕܘܪܘܟ، ܐܝܢܐ ܩܕ ܩܘܠܥܬ 300، ܚܝܕܘܪܘܟ ܬܡܐ ܕܠܟ ܚܘܙܬ ܠܗ. ܘܗܢܝ ܓܪܝ ܘܠܗ ܗܘܟܐ. ܘܐܗܢܝ ܕܝܕܢ، ܟܘܪܘܟܝ ܒܝ ܪܕܝܬܬܐ ܕܟܘ ܩܘܠܥܐ 300، ܠܟ ܡܚܬܝ ܩܝܫܬܐ ܣܬܐ، ܘܠܝܬ ܬܡܐ ܕܐ ܥܠܝܗ، ܐܝܢܐ ܩܕ ܬܘܐ ܩܙܐ ܩܪܥܐ ܓܡܝ ܬܚܡܚ، ܟܕ ܥܕܘ ܕܗܘܝ، ܝܥܢܝ، ܓܠܒܐ ܛܘ ܗܘܝ، ܕܗܘܟܐ ܒܫܝܢܐ ܒحركة ܕܬܘܪܟ، ܗܘܟܐ ܟܠܝܘ. ܒܣ ܕܡܗܠܟܘܐ، ܗܢܐ ܟܬܣܬܪܘܦܐ ܠܘ ܥܡܝܕܢ ܣܬܐ. ܐܘ ܡܝܕܢܐ ܟܠܗ ܡܝܦܘܬܐ ܕܘ ܓܪܘܦܢܐ ܕܟܘ ܫܘܓܠ ܥܡ YPG ܝܘ. ܐܘ ܥܡܝܕܢ، ܐܘ ܝܘܡܐ ܗܬ ܡܪܘܐ ܠܘܟ ܫܡܥܢ، ܝܥܢܝ ܒܫܪ ܒܠܟܐ ܠܐ ܡܚܫܘ، ܘܐܩܪܒܢܝ، ܒܘ ܟܝܢ، ܒܘ 3 ܕܘ ܚܝܦ، ܠܟ ܬܝܡܝ. ܐܘܢ ܣܬܐ ܒܘܪܢܝܘ، ܝܥܢܝ، ܛܪ ܠܘ 3 ܕܘ ܚܝܦ، ܛܪ ܠܐ ܡܩܛܠ ܢܫ̈ܐ، ܛܪ ܝܥܢܝ ܐܘ ܗܟܐ ܠܣܡ ܠܗ غلبة، ܣܘܟ غلبة ܪܒܐ، ܩܛܠܐ ܦܠܢ، ܛܪܠܡܝ ܚܫܘ ܬܢܘܫܐ ܡܢܝ. ܒܣ ܗܢܝ ܟܠܘܙܡ ܒܓܘܐ ܕܘ ܟܢܫܘ ܡܛܪܘܕܝ. ܗܢܝ ܒܓܘܐ ܕܘ ܟܢܫܘ ܟܠܘܙܡ ܡܚܟܘܡܝ، ܗܬܘ ܟܟܚܘ ܥܡܝܕܢ ܒܩܢܛܘ ܪܒܬܘ، فتنة فسادية ܪܒܬܘ، ܐܙܘܟܘ ܟܟܚܘ ܥܡܝܕܢ ܒܓܝܒܘ ܕܡܝܐ، ܕܠܬܝܘ علاقة ܥܡܝܢܐ. ܟܟܚܘ ܒܩܪܘܒܘ، ܗܘ ܘܩܬܝ ܟܟܝܬܘ ܐܠܗ ܒܩܪܘܒܘ، ܕܠܬܝܘ ܕܘ ܥܡܝܕܢ. ܐܝܢܐ ܩܐ ܚܪܝܬܘ ܕܡܫܓܐ ܠܗ ܠܦܛܪܝܪܟܘ ܐܦܪܝܡ ܟܪܝܡ ܥܠ ܫܘܠܢܘ ܕܐܬܐ، ܡܩܡ ܒܟܡܐ ܝܪ̈ܚܐ ܗܘܐ، ܟܡܢ ܒܘ ܪܒܥ ܘܐܘܟܐ ܡܕܐ ܗܘܐ، مدافع ܗܘܐ ܠܗ ܥܠܝܡ̈ܐ، ܡܠܗ ܗܢܝ ܥܠܝܡ̈ܐ ܣܘܪ̈ܝܝܐ ܝܢܐ ܘܠܛܥܢܐ ܙܝܢܐ ܡܩܒܠ ܕܘ ܐܬܪܐ ܘܠܛܠܒܐ ܕܡܦܠܘܓܘ ܘܟܒܥܝ ܐܝ ܡܪܕܘܬܐ ܐܘ ܠܫܢܐ ܣܘܪܝܝܐ ܕܩܘܐ ܡܕܝ ܐܚܪܢܐ ܠܝܬܘ. ܟܡܐ ܕܐܕܝܘܡ ܓܕܘ ܥܪܘܢ ܐܚܠܢܘ ܢܩܠܐ ܚܪܝܬܘ ܓܕܘܡܪ ܠܗ ܐܘ ܒܢܝ ܣܘܪ̈ܝܐ ܥܡ ܐܝ ܫܘܠܛܢܘܬܐ ܕܣܘܪܝܐ ܓܕܘܡܪ ܡܕܢܘ؟ ܟܡܢܛܪ ܡܕܢܘ؟ يمكن ܐܘܥܕܘ ܓܢܘܛܪ، سيدنا ܦܛܪܝܪܟܘ ܕܡܨܠܐ، ܡܟܬܘܒܐ ܝܥܢܝ. ܕܡܨܠܐ ܒܠܟܐ مفتوحܘ. لأنه ܠܩܕܪ ܣܘܝܡ ܡܕܐ ܠܥܡܝܕܐ ܒܓܠܒܐ ܕܟܘܬܐ. ܓܢܘܦܩ ܒܝܕܗ ܒܣ ܛܘܠܒ ܡܥܡܘ ܕܡܨܠܐ، ܘܢܩܕ ܡܘܛܐ ܠܓܒܝܗ، ܡܘܝܐ ܕܐܙܘܙܐ ܕܓܠܘܙܡ، ܠܓܢ ܡܬܥܡܪܝ ܥܬܒܘܬܐ ܘܕܝܪܐ ܒܕܟܘܬܐ، ܘܠܟܠܐ ܓܡܝܣ ܡܕܐ. ܝܥܢܝ ܠܓܡܬܝܐ ܩܢܘ، سيدنا ܦܛܪܝܪܟܘ ܐܘܥܕܘ ܕܡܫܚܠܦ ܐܟܠܝܬܝܕܐ ܠܦܝܠܝܐ، ܒܙܝܘܕܘ، إذا ܡܫܚܠܦ ܡܕܐ ܥܠ ܝܪܥܘ، ܗܘ ܣܘܟܘܬ ܘܒܦܬܠܦܘܬܐ ܠܓܒܘ ܚܪܢܘ، ܒܣ إنه ܡܫܓܠ ܘܡܚܘܐ ܐܟܠܝܬܝܕܐ ܟܬܘܐ ܓܠܛܘ، ܝܠܝ ܟܬܢܐ ܫܪܝܪܐ ܥܡ ܪܘܚܝܐ ܒܦܠܚܘܢܘ، ܕܟܬܠܗ ܡܨܝܪܘ ܝܘ ܒܥܡܝܕܢ، ܘܠܬܢܐ ܡܨܝܪܐ ܒأجندات ܚܪ̈ܢܐ ܘمصلحات ܢܘܫ̈ܐ ܚܪ̈ܢܐ ܠܣܘܡܘܠܗ. ܐܢܩܐ سيدنا ܦܛܪܝܪܟܘ ܡܢܩܕ ܐܬܝ ܡܚܘܐ ܠܗ ܦܘܬܬܐ ܕܝܕܗ ܠܦܝܠܝܐ ܗܘܐ ܘܠܦܩܪܕܘܝܐ ܝܘ، ܦܠܓܕܥܢܘ ܐܝ ܕܪܒܘ ܢܩܝ ܟܟܝܒܐ ܕܡܩܠܒ ܠܗ ܝܥܢܝ ܛܡܘ. ܝܥܢܝ، إذا ܠܝܬܘ ܡܫܓܠܝܢ ܐܘܢܘ ܡܕܐ ܕܟܒܝ ܕܘܡܪܢܘ ܒܘܫ ܝܘܠܢܘ ܥܕܘ، ܚܕ ܟܗܢܘ ܕܥܕܬܘ، ܝܐ ܚܕ ܡܗܝܡܢܘ ܡܫܝܚܝܘ، ܝܗܘܐ ܠܝ ܬܕܐ ܩܡܝܬܘ ܡܢܝܘ ܘܝܠܦܘܢܘ ܡܫܝܚܝܘ ܥܠ ܡܢܝܘ ܥܡܝܪܘ، ܟܠܘܙܡ ܕܡܬܘ ܫܪܘܠܘ. ܐܝܢܐ ܩܕ سيدنا ܦܛܪܝܪܟܘ ܡܪ ܠܗ ܒܡܩܒܠܘܢܘܬܬܐ، ܗܢܝ ܠܙܒܛ سلاح، ܗܢܝ ܠܣܡܐ ܗܘܟܐ، ܠܣܡܐ ܗܘܟܐ. ܡܢ ܣܡ ܠܗ؟ ܡܫܓܐ ܠܗ ܡܕܐ ܕܠܬܝܘ ܫܪܘܠܘ. ܐܝ. ܡܪ ܠܗ ܡܕܐ ܕܠܬܝܘ ܫܪܘܠܘ. ܐܘ ܦܛܪܝܪܟܘ ܕܝ ܥܕܬܘ ܣܘܪܝܝܬܘ ܒتلفزيون ܬܚܪܙܬܘ ܟܘܡܪ ܡܕܐ ܕܠܬܝܘ ܫܪܘܠܘ. ܝܐ ܗܢܝ ܓܡܠܩ ܠܟܗܢܘ ܒܩܡܝܬܘ ܗܘܟܐ. ܕܬܪܬܝ، ܟܝܒܐ ܬܘܐ ܘܟܬܠܝ ܐܠܗ ܩܘܪܘܣܬܐ ܕܘܡܪ ܐܘܢܘ ܠܟܘܒܥܢܘ ܡܚܢܘ ܐܢܐ ܒܢܝ ܕܝ ܥܕܬܝܕܝ ܕܘ ܥܡܝܕܝ ܒܩܢܛܘ. ܝܥܢܝ ܒreflex ܕܡܫܝܚܝܘܬܘ ܡܦܬܟܪ ܕܘܡܪ ܗܟܐ ܗܬܐ ܟܘܡܢܘ ܠܐ ܠܬܝܘ ܫܪܘܠܘܣܬܐ، ܒܣ ܟܬܠܐ منطق ܝܥܢܝ. ܟܝܒܝ ܕܘܡܢܘ ܡܩܒܠܢܘ ܗܝܣܬܐ. ܒܣ ܐܘ ܓܪܘܦܢܘ، ܗܟܐ ܗܬ ܟܡܣܬܪܬ ܥܠ group ܢܥܝܡܘ ܚܬܢܘ، ܘܐܘ ܓܪܘܦܢܘ ܟܘܟܘܝܟ ܐܘ ܥܡܝܕܘܟ ܒܘ ܟܡܠܝܕܐ ܒܩܡܫܠܘ، ܒܢܘܪܘ ܚܕ ܥܕܘ ܕܣܡܐ ܡܚܘܠ ܠܗ ܠܝܐ ܦܓܐ ܡܣܡܠܐ. ܝܥܢܝ، ܠܬܝܘ ܫܪܘܠܘ. ܝܥܢܝ، ܟܠܘܙܡ ܚܘܙܬ ܗܟܐ، ܚܘܙܬ ܐܝ ܣܪܛܬܐ، ܟܠܘܙܡ ܐܝ ܣܪܛܬܐ ܣܬܐ. ܥܠ ܦܘܬܐ ܕܘ ܓܪܘܦܢܘ ܐܘ ܥܡܝܕܢ ܗܘ ܘܩܬܝ ܙܝܘܐ ܩܡܪܓ ܠܗ، ܒܩܪܘܒܘ ܕܠܬܝܘ ܕܘ ܥܡܝܕܢ. ܟܬܠܢ ܟܡܐ ܟܘܡܢܬܪ̈ܐ ܒܘ ܥܪܒܘܝܘ. ܟܝܬܘ ܛܝܒܘܣܬܢܝ ܥܕܘ. ܛܝܒܘܣܬܢܝ ܩܪܐ ܠܢ، ܘܟܝܬ ܚܬܪܝ ܒܣܘܝܕܝܣ. ܛܝܒܘ ܚܬܘ ܟܘܡܪ إنه ܦܘܬܝܢ ܡܫܓܐ ܠܗ ܥܡ بشار الأسد، ܡܚܬ ܠܗ ܠܗ ܒܣܪܛܘ ܕܟܢܫܝܢܘ ܕܗܘܝ. ܘܡܬܦܥܠܢܘܬܘ ܕܒܫܪ ܥܠ ܠܫܘܢܘ ܕܬܪܡܝܢܐ ܐܡܠܘܠܘ ܒܫܡܘ ܕܟܪܡܠܝܢ، ديمتري بيسكوف ܟܘܡܪ إنه بشار ܟܣܘܢܕ بشكل ܟܡܝܠܘ ܡܕܐ ܕܢܦܩ ܡܟܢܫܝܢܘ، ܡܦܠܚܘܢܢܘ، ܘܗܘ ܝܘܡ ܛܝܒܘ، ܘܟܘܡܪ، ܬܪܡܝܢܐ ܐܢܘ ܛܘܪܐ ܕܬܚܘܡܐ حرس حدود، ܝܥܢܝ ܟܡܝܢܐ ܠܗܓܢܐ ܒܣܘܪܝܐ. ܟܘܡܪ إنه ܡܛܝܒܐ ܝܢܐ ܗܢܝ ܕܡܝܕܝ ܘܠܝ ܬܬܐ ܘܙܢܐ ܡܘܛܢ ܗܘ ܠܬܚܘܡܐ ܒܝܢ ܣܘܪܝܐ ܘܬܘܪܟܝܐ، ܘܒܥܕܪܘܢܘ ܕܚܝܠܘܬܐ ܐܘ ܕmilitary police ܕܪܘܣܝܐ، إنه ܥܡ ܚܕܘܕܐ. إنه ܗܬܐ ܥܕܘ ܡܬܦܥܠܢܘܬܘ ܚܪܝܬܘ، معناتها ܒܫܪ ܣܬܢܝ ܥܕܘ ܡܩܒܠܐ. ܝܥܢܝ ܥܕܘ إذا ܪܘܣܝܐ ܡܩܒܠܐ، ܬܘܪܟܝܐ ܡܩܒܠܐ، ܐܡܪܝܟܐ أصلاً ܬܪܡܦ ܡܪܘܠܗ إذا ܕܡܘܛܢ ܠܐܘܝܘܬܘ، ܐܫܡܗ ܐܪܘܣ ܘܬܘܪܟ ܕܡܟܠܢ ܡܝܕܢܘ ܘܕܠܘܐ ܩܪܘܒܘ، إنه ܠܬܠܝ ܡܝܕܢܘ ܛܘܘ ܝܘ ܟܘܐ، ܝܥܢܝ، المهم إنه ܕܦܩܢܘ، ܝܥܢܝ. فمعناتها ܟܝܒܝ ܕܡܪܢܘ ܐܡܪܝܟܐ ܣܬܐ ܓܕܘܝܘ ܡܩܒܠܬܘ ܒܡܝܕܢܘ. ܐܢܐ ܩܝ ܟܝܦ ܐܝܫ ܥܕܘ ܒܣ ܟܡܥܝܢܐ، ܪܫܡܘܐܝܬ ܒܠܟܐ ܒܠܫܘܢܐ ܕܡܕܒܪܘܬܘ ܝܘ ܬܘܢܝܬܘ. ܠܘ ܟܡܐ ܬܢܘ ܪܝܐܕ ܕܪܪ ܡܪ ܠܗ، ܗܝܘ ܡܝܩܡܘܐ، ܗܝܘ ܡܝܩܡܘܐ ܗܫ. ܠܘ ܡܝܩܡ ܐܘܝܘܬܘ، ܠܘ ܗܝܘ ܡܝܩܡܘܐ. ܟܬܠܢ ܒܘ ܣܘܝܕܘܝܘ ܬܘܡܣ ܣܘܪܟ ܘܟܘܬ ܒܪܟܐ ܩܘܪܝܢܐ ܒܬܪ ܡܪܕܘܕܘܢܘ. ܗܘ ܕܥܪܒܘܝܘ ܟܪܝܢܐ ܓܕ ܡܪܢܘܢ. ܐܢܘ ܬܘܡܣ ܬܥܠܘܡܐ ܕܟܘܗܢܘ ܬܘܚܬ ܡܫܓܘܠܝܬܘ ܟܘܡܪ، ܫܠܘܡܘ ܠܐ ܣܘܪܝܐ TV ܢܘܫܐ ܠܟܘܒܥ ܘܒܥܝܠ ܒܘ ܒܝܕܐ ܕܗܘܐ ܠܙܝܩܘ ܒܘ ܬܚܘܡܝܕܐ، ܡܕܐ ܟܘ ܠܬܝܘ ܡܕܐ ܢܘܟܪܘܝܐ ܚܟܝܒܐ ܦܗܡ ܠܗ ܢܩܕ ܬܘܪܟ ܡܚܪܒܝ ܡܩܒܠ ܕܐ ܟܘܪܕܘܝܐ ܕܟܘܗܢܢ ܝܥܢܝ. ܡܘܙܕܢܘ ܥܠܘܡܐ ܕܡܪܠܗ. ܠܫܢ ܕܣܝܡܢܗ ܦܢܝܬܘ ܡܫܝܢܬܘ ܕܠܘ ܡܐ ܒܥܠ ܕܒܘܒܬܗ، ܗܘܟܐ ܟܐܡܪ ܡܘܙܕܢܘ ܬܡܘ ܡܕܐ ܕܟܐܡܪ ܬܘܡܣ ܐܘܪܗ، ܐܘ ܘܙܝܪܘ ܕܝ ܒܪܘܝܬܘ ܕܐܠܡܢܝܐ ܕܡܩܡ، ܣܝܓܡܪ ܓܒܪܝܠ. ܣܝܓܡܪ ܓܒܪܝܠ، ܟܐܡܪ ܡܕܐ ܓܠܒܐ طبيعي ܬܘܪܟܝܐ ܕܠܐ ܡܩܒܠܘܬ ܐܝ PKK ܕܣܝܡܘ ܐܬܪܘ ܒܪܒܢܕܝܕܐ. ܘܢܛܪܝ ܐܢܐ ܕܥܒܪ. ܚܘܪܘ ܥܕܘ ܠܐ ܬܝܘ ܗܝ ܪܫ، ܗܢܘ ܘܙܝܪܘ ܕܝ ܒܪܘܝܬܘ. ܒܣ ܒܝܢ ܕܐ ܕܝܦܠܘܡܛ، ܐܫܬܓܠܝܬ̈ܐ ܗܘܟܐ ܝܘ. ولو ܥܕܘ ܡܝܕܝ ܕܠܐ ܬܠܗ ܘܠܝܬܘ ܟܘ ܩܘܕܪ ܡܫܓܠ ܗܘܟܐ ܒܘ ܦܬܝܚܘ ܠܝ ܡܕܝܐ، ܒܣ ܗܢܝ ܕܠܐ ܟܡܫܓܘܠܝ ܒܘ ܦܬܝܚܘ ܠܝ ܡܕܝܐ ܣܬܐ، ܐܘ ܚܛܘܛܢܘ ܝܘ ܣܝܡܘܩܘ. ܬܢܘܫܐ ܠܐ ܟܘܒܥ ܒܪܒܢܕܐ ܕܚܘܡܝܕܐ group ܕܟܐܡܪܘܢܘ terrorist ܢܘ. ܟܡ ܬܚܡ ܟܬܝܘ ܒܘ terror. ܒܣ ܥܕܘ ܘܙܝܪܘܬܘ ܬܪܡܝܢܐ ܕܡܣܬܪܘܬܘ ܕܐܠܡܢܝܐ، ܗܝܘ ܣܢܐ ܡܪܠܗ ܪܫܡܘܐܝܬ، ܡܪܠܗ ܐܚܢܐ ܐܢܘ ܟܒܘܢܘ ܪܢܝܘ، ܐܢܘ ܕܡܝܣܡ ܐܣܪܣܝܛܢܘ ܐܡܫܝܢܘ، ܕܘܐ ܒܢܛܘܪܘ ܬܒܝܠܘܝܘ، ܘܒܡܬܥܕܪܢܘܬܘ ܒܝܢ ܕܬܘܪܟ ܘܪܘܣ. ܟܡܪܢܘ ܐܘܝܘܬܬ̈ܐ ܥܕܘ ܕܐܬܝܘ، كمان ܩܪܘܬܘ ܝܘ ܡܝܕܢܘ ܕܗܘܝ ܝܥܢܝ ܣܬܢܐ. ܡܢ ܟܡܐ ܦܪ̈ܓܢܐ ܒܘ ܥܪܒܘܝܘ؟ ܗܪܟܐ ܠܘ ܟܝܬܘ ܣܝܒܪ ܨܘܡܐ ܟܐܡܪ ܐܢܘ ܫܘܘܠܝܕܝ ܡܩܡ ܫܡܢܬܘ، ܐܝܙܐ ܟܝܬܘ ܢܘܫܘ ܡܝ ܐܣܝܪܝܐ ܬܒܐ، ܡܛܝܒܘ ܝܘ ܕܙܐ ܕܣܘܝܡ ܩܒܠܢܝܘܬܘ ܒܩܡܫܠܘ ܠܬܠܒܙܝܘܢ ܣܘܝܕܝ، ܘܠܐ ܐܢܘ ܦܗܡܢܘ ܓܠܛܘ، ܟܐܡܪ ܗܘܟܐ. ܟܡܕܥܪ ܐܥܠܗ ܡܝܫܝܠ ܙܝܬܘܢ، ܟܐܡܪ ܠܘ، ܐܚܢܐ ܝܥܢܝ ܟܡܫܓܠ علينا، ܟܐܡܪ ܠܘ ܗܢܐ ܡܪܗ، ܐܝܙܐ ܟܝܬܘ ܢܘܫܐ ܡܓܠܝܘ ܢܘܪܐ ܕܟܬܠܢ ܒܣܘܝܕ، ܟܝܒܐ ܕܙܐ ܠܛܡܘ، ܠܘ ܐܢܘ ܐܚܢܐ ܝܥܢܝ. ܫܘܘܠܘ ܡܢ ܦܪ̈ܓܢܐ ܕܢ ܐܬܝ، ܝܥܢܝ. ܫܘܘܠܘ ܝܘ، ܟܡܕܥܪ ܐܥܠܝܗ، ܝܥܢܝ، ܫܘܘܠܘ ܠܐ ܬܘܝܢ ܐܚܢܐ. ܡܪܠܗ ܐܢܘ ܡܣܬܥܡܠܝ ܚܒܪܘ ܕمقابلة ܓܠܛܘ. المهم، ܒܣ ܟܝܬܘ ܚܕ ܣܬܢܐ ܗܪܟܐ ܬܘܡܣ ܓܪܓܣ ܟܐܡܪ، ܢܦܩ علينا صالح مسلم ܥܠ ܟܢܠ ܕروسيا اليوم، Russian Today، ܟܐܡܪ ܐܚܢܐ ܠܐ ܬܢܠܚܘ ܕܝܢܐ ܒܩܪܘܒܢܘ مقابل ܬܘܪܟܝܐ، ܝܥܢܝ ܒمواجهاته، ܟܝܬ ܥܡܝܢܐ ܒܡܕܒܪܢܘܬܘ ܝܘܬܝܬܘ، ܟܝܬ ܥܡܝܢܐ ܐܣܘܪ̈ܝܐ ܘܐܪ̈ܡܢܝܐ ܘܐܫܘܪ̈ܝܐ ܘܟܥܒܕܝܢܐ ܥܡ ܚܕܘܕܐ. ܘܝܫܟܘ ܕܝܩܝ ܥܠܘܢ ܚܠܘ. ܡܝܫܝܠ ܙܝܬܘܢ ܟܐܡܪ ܐܠܘܗܐ ܡܢܥܠ ܟܠ ܚܕ ܡܥܡܝܕܢ ܕܟܥܒܕ ܥܡ صالح مسلم. ܐܢܝ ܐܘܟܝ. ܠܘ، ܠܘ، ܟܝܬ ܚܪܢ ܟܐܡܪ، ܠܘ، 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 ܓܪܘܦܐܘ ܟܥܒܕ ܥܡ ܡܪܘܙܐ ܕܬܘܪܟܝܐ ܘܕܣܘܪܝܐ. ܝܐ. ܐܢܝ ܡܢ ܟܐܡܪ، ܐܣܟܢܕܪ ܒܘܠܘܬ ܟܐܡܪ ܪܝܫܘܢܐ ܕܟܘܪܕܘܝܐ ܡܕܐ ܙܘܙ̈ܐ ܪܒܐ ܘܡܗܙܡܐ ܡܝ ܬܡܘ. ܗܢܝ ܝܐ ܣܝܢܝܠܢܝ ܝܘܢܣܬܐ ܫܡܥܢܢ، ܡܩܡ ܒܟܡܐ ܫܒ̈ܐ ܡܪܠܢ ܐܥܠܗ، ܝܥܢܝ، ܐܘ ܟܘܪܘܒܟܘܢ ܚܢܓܝ ܪܒܘ ܝܘ، ܘܠܐ ܡܥܡܪܐ، ܝܥܢܝ، ܐܕ ܓܢܘܒܐ، ܚܕܝ ܕܥܘܐ ܕܐ ܡܕܪܫܝܘܬܐ ܕܘ ܥܡܝܕܢ ܢܩܕ ܐܒܝܥܝ ܗܡ ܣܘܟܪܢܐ، ܡܐ حتى ܫܪܛܐ ܕܩܘܡܝܐ، ܘܒܬܪ ܥܪܒܐ ܕYPG ܡܫܕܪܢܐ ܥܝܡܬܐ ܠܐ ܡܕܪܫܝܘܬܐ ܕܢ، ܝܥܢܝ، ܥܝܢܝ ܡܕܐ ܟܚܙܐ. ܥܠܬܐ ܕܐ ܡܕܪܫܘܬܐ ܐܘ ܕܘ ܦܛܪܝܪܟܘ ܐܬܘܪܝܢܐ ܐܝܫܩ ܓܘܪܝܐ ܟܡܘ ܓܠܘܙܡ ܐܘ ܦܛܪܝܪܟܘ ܣܬܐ ܡܝܚܫܘ ܡܘ ܥܡܘ ܡܘ ܥܡܝܕܢ ܘܡܝ ܣܘܪܝܐ ܣܬܐ. ܡܘܩܨܝ ܒܗ ܟܘܡܘ ܟܐܡܪ ܗܝܐ ܗܬܐ ܝܘ ܟܝܬܘ ܕܘܪܘܢܐ ܥܡ ܬܘܪܟܝܐ ܘܟܝܬܘ ܗܢ ܥܡ PKK ܐܠܘ ܣܦܪܘ ܥܡ ܡܢ ܓܕ ܡܗܠܟܝ. ܐܣܟܢܕܪ ܒܘܠܘܬ ܟܐܡܪ ܕܘܪܘܢܘܝܐ ܠܙܡ ܟܘܪܟܢܐ ܥܠ ܐܓܐ ܚܬܘ. ܣܪܓܘܢ ܒܝܬ ܣܪܓܘܢ ܟܐܡܪ ܐ terrorist ܠܘ ܟܘ ܙܘܕܩܐ ܐܬܪܘ ܡܝ ܛܘܠ ܩܛܘܠܐ ܕܝ ܢܘܫܘܬܘܢܐ، ܠܬܐ ܢܘܫܘܬܘ. ܗܢܝ ܡܕܘܢܐ ܕܡ ܡܕܐ ܚܪܘܝܐ ܡܟܡܢܘ ܥܠ ܐܢܐ ܠܣܢܐ ܕܝ PKK. ܚܘܪܐ ܐܕܝܘܡ ܐܝܢܐ ܩܕ ܡܫܓܠܢ ܐܡܪ، ܐܝ PKK ܐܡܪܝܟܐ ܣܬܐ ܦܗܝܡܘ، YPG ܗܢܝ ܟܠܗ ܓܪܘܦܐܘܬ ܕܟܡܟܪܢ ܘܣܠܚܬܢܐ. ܝܥܢܝ، ܓܕܘܒܐ ܕܚܩܕܬܐ ܟܡܣܝ ܡܬ ܫܘܓܠܘ ܐܦܐ. ܘܓܪܘܦܢܘ ܕܝܕܢ ܣܬܐ، ܐܢܐ ܩܐ ܗܢܝ سلاح ܠܬܐ، ܝܥܢܝ ܟܘ ܢܛܪܝ ܩܘܡ ܕܐ ܬܪܥܐ ܬܢܘ ܬܢܘ، ܗܟܐ ܐܝ PKK ܒܕܝܠܗ ܡܝܕܘ ܫܘܓܠܘ ܣܐ ܕܟܬܘ ܚܪܢܘ، ܡܟܪܝܘ ܘܣܠܚ ܐܝܕܐ، ܘܗܢܝ ܣܬܐ ܗܟܐ ܐܘ ܪܘܠܬܐ ܟܬܘܐ ܒܬܪܡܝܬܬܐ ܕܘܬܐ، ܚܘܙܐ ܕܟܢܐ ܐܣܪܝܘ ܣܬܐ ܐܥܡܝܢܐ، ܠܬܡܘ ܓܙܢ، ܝܥܢܝ ܗܢ ܗܘܟܐ ܓܙܘ. ܘܣܘܝܕܘ ܟܡܢܐ legoknektar، ܢܩܕ ܒܘ ܟܠܝܕܘܟ ܕܘܬ ܥܣܟܪ ܢܘܫܐ. ܟܬܠܝ ܗܪܟܐ ܣܢܐ، ܢܓܪܘܢ ܒܪܙܢܝ، ܟܡܐ ܗܘܐ ܠܘ ܗܘܝ ܡܡܠܘ ܓܠܒܐ ܘܐܩܘܪܕܘܝܐ ܦܐܫ ܒܓܠܒܐ ܕܟܘܬܐ ܟܒܫܓܘܠܝ ܐܢܘ ܩܝܡ ܬܘܪܟܝܐ، ܐܡܪܝܟܐ ܛܪܐ ܠܗ ܡܩܘܪܕܘܝܐ ܘܚܢ ܠܗ ܐܩܘܪܕܘܝܐ ܘܚܕ ܡܟܡܝ ܣܟܝܢܘ ܒܚܨܘܝܘ، ܡܕܐ ܕܣܡ ܠܗ ܐܡܪܝܟܐ ܒܩܘܪܕܘܝܐ ܘܛܪܐ ܠܗ ܡܢܝܗ ܕܡܩܛܘܠܝ ܘܟܠ ܡܕܐ. ܟܡܐ ܗܘܐ ܢܓܪܘܢ ܒܪܙܢܝ ܐܒܥ ܗܫ ܛܘܪܐ ܐܣܘܪܐ ܥܡ ܐܡܪܝܟܐ. ܦܡܘܦܩ ܠܗ ܒܘܝܘܢܘ ܪܫܡܘܝܘ ܝܘܡܐ ܕܬܪܝ ܐܬܡܠ، ܟܐܡܪ ܚܝܠܐ ܟܘܐܠܝܣܝܘܢ ܬܒܝܠܘܝܘ ܒܪܝܫܘܢܘܬܘ ܕܐܡܪܝܟܐ، ܟܬܘܠܢ ܕܘܪܘ ܪܝܫܘܝܘ، ܒܢܛܘܪܘ ܘܥܕܪܘܢܘ ܕܐ ܥܘܡܘܪܐ ܕܐܩܠܝܡܘ ܕܩܘܪܕܣܬܢ، ܒܬܪ ܗܐ ܡܢܩܐ ܕܡܟܠܐ ܠܢ ܐܦܝܘܪܘ ܕܐ ܛܝܣܬܘܬܐ ܒܫܬܘ ܕ91 ܗܘܠ ܕܡܬܢܦܠ ܪܓܝܡ ܕܒܥܬ ܕܢܘ ܚܘܡܘ ܒܬܪ 2003، ܘܒܬܪ ܕܩܕܪܝ ܢܐ ܣܬܢܐ ܥܠ داعش ܐܡ ܡܪܗܒܘܢܐ ܒܫܢ̈ܐ ܚܪ̈ܘܝܐ، ܘܟܘܡܪ ܒܚܪܝܬܘ ܕܒܘܝܘܢܐ ܕܣܬܐ ܟܘܡܪ، ܐܡܪܝܟܐ ܡܩܪܒ ܠܗ ܠܓܢܕ ܡܝܕܢܘ ܓܠܒܐ ܕܒܚ̈ܐ ܘܡܕܐܦܥ ܠܗ ܣܬܢܐ ܥܠ ܐܩܠܝܡܘ، ܐܝܕܘ ܒܐܝܕܘ ܥܡ ܦܫܡܪܓܐ. ܘܡܟܡܐ ܠܗ ܟܘܡܪ ܝܥܢܝ ܟܠܗ ܦܘܡܦܐ ܕܠܢ ܐܡܪܝܟܘܝ̈ܐ ܡܢ ܝܘܡ ܗܝ ܗܬܐ ܐܫܓܠܝܐ ܐܢܘ ܠܘ ܟܝܬܘ ܡܚܝܢܘ ܓܠܒܐ ܒܣ ܐܢܘ ܗܫ ܟܠܝܢܘ ܥܡܘܟ. ܒܚܪܝܬܘ ܟܘܡܪ ܠܘ ܓܠܘܙܡ ܕܛܥܝܢܐ ܕܘܪܘ ܘܩܪܘܒܘ ܕܣܡ ܠܗ ܟܘܐܠܝܣܝܘܢ ܘخاصة ܓܝܣܘ ܐܡܪܝܟܘܝܘ ܘܚܠܛܝܢܐ ܒܝܢܐ ܘܒܝܢ ܦܣܩܘܢܘ ܦܘܠܝܛܝܩܘܝܘ ܕܠܐ ܓܪܚܡܝܢܐ ܠܗ. ܡܪ ܠܗ ܡܝܕܢܘ ܗܘ ܦܣܩܘܢܘ ܦܘܠܝܛܝܩܘܝܘ ܝܘܡ ܐܡܪܝܟܐ ܝܥܢܝ. ܘܟܘܡܪ ܒܚܪܝܬܘ ܟܡܪܢܘ ܬܘܕܝ ܓܠܒܐ ܠܟܘܐܠܝܣܝܘܢ، ܠܚܝܠܘ̈ܬܐ ܕܟܘܐܠܝܣܝܘܢ ܘܓܝܣܘ ܐܡܪܝܟܘܝܘ ܘܓܡܝܩܪ ܓܠܒܐ، ܝܥܢܝ ܕܒܚܘܬ ܢܦܫܘ ܕܣܡܘܠܢ ܘܥܕܪܘܢܬܐ. ܝܥܢܝ ܗܪ ܟܣܬܢܐ ܡܫܟܠ ܬܪܓܡܝܢܐ ܐܫܬܓܠ ܝܕܟ ܟܪܝܐ ܕܢܝܟܝܪܒܢ، ܝܥܢܝ ܘܛܝܘܫܘ ܕܠܘ ܚܢܝ ܕܟܘ ܕܐܗܢ ܒܚܨܐ ܕܐܡܪܝܟܐ ܡܢ ܬܪܝ ܚܒܪ̈ܐ ܡܫܟܠ ܟܝ ܒܘܟ ܡܨܪܬ. ܟܝ ܒܘܟ ܕܡܬ، ܡܪܐ ܠܗ ܒܪܝܟ ܨܦܪܘ ܡܚܣ ܡܝܫܢܬܘ ܐܘܥܕܘ، ܐܘܥܕܘ ܝܫܪܘܠܘܬܐ ܝܕܘܟ ܗܬܐ ܝܘ، ܘܡܫܟܪ ܥܠ ܐܘ ܡܕܐ ܕܟܬܠܘܟ، ܐܝ ܫܩܐ ܕܟܝܬܘ ܬܚܬܘܟ ܘܐܘ ܟܘܪܣܝ ܕܟܝܬܘ ܬܚܬܘܟ ܣܬܐ ܟܝ ܒܙܐ ܠܗ. ܒܕܝ ܡܚܝܠܘܚܐ ܠܓܢ ܕܠܐ ܩܘܝܬ ܠܘܟ ܣܬܐ ܗܘܟܐ، ܒܣ ܠܐ ܟܡܬܝܩܢܘ، ܟܘ ܡܬܝܩܢܘ ܓܕ ܓܘܪܐ ܡܕܐ ܐܠܗ ܣܬܐ، ܘܕܝܘܫܢܘ ܕܘ ܓܘܘ ܕܣܡܗ ܒܢ ܫܢܢܝ ܟܠܗ، ܘܓܢܘܘ ܕܘ ܦܬܪܘܠ ܕܘ ܥܡܘ ܕܘ ܥܝܪܩ، ܡܐ ܒܪܙܢܝ ܓܡܝܚܫܘ ܐܢܘ ܡܬܝܩܢܘ. ܥܠ ܐܘ ܥܝܪܩ ܟܝܬܘ ܢܘܫܐ، ܝܥܢܝ ܢܦܩ ܣܘܪܘܬܐ ܡܕܘܢܐ ܘܛܝܒܐ ܥܠ ܐܘ ܓܝܣܘ ܕܟܘܙܐ ܡܐ ܣܘܪܝܐ ܕܐܡܪܝܟܐ ܟܘܙܐ ܠܗ ܠܘ ܥܝܪܩ. ܢܘܫܐ ܟܬܘܒܐ ܡܪܐ ܐܝ ܚܟܘܡܐ ܕܘ ܥܝܪܩ ܡܪܐ ܠܐ ܟܘܝܐ ܕܦܝܫܝ ܬܪܟܐ، ܒܣ ܐܘ ܡܕ ܫܡܥܢܘ ܐܢ ܐܡܪܝܟܘܝܐ ܟܡܝ ܗܢܝ ܐܙܘܠܐ ܠܘ ܒܝܬܘܢ، ܠܐ ܟܦܝܫܝ ܒܥܝܪܩ. ܟܠܗ ܡܪܐ ܗܢܝ ܚܝܠܘ̈ܬܐ ܐܢܝ ܟܢ ܩܠܝܠܐ ܠܐ ܟܦܝܫܝ ܒܥܝܪܩ، ܠܐ ܡܪܐ ܐܙܘܠܐ ܠܒܝܬܘ. ܝܥܢܝ ܠܐ ܟܦܝܫܝ ܒܥܝܪܩ، ܘܡܪܐ ܡܢܝܘܢܬܐ ܡܘܪܐ ܕܝܘܬܐ ܦܐܝܬ ܩܛܥܐ ܗܢܝ معبر ܕܬܚܘܡܐ ܕܣܝܡܠܟܐ، ܕܟܬܝܘ ܒܝܢ ܕܐܩܠܝܡܘ ܘܣܘܪܝܐ، ܡܛܡܘ ܥܒܝܪܝ، ܦܟܡܝ ܐܢܘ ܐܚܢܢ ܠܐ ܟܦܝܫܝܢܐ ܛܡܘ، ܗܬܐ ܝܥܢܝ. ܘܡܡܪܘ ܕܡܠܝ ܕܘ ܒܝܬܬܐ ܥܠ ܐܫܬܓܠ ܕܬܪܡܦ ܕܡܠܝ ܡܕܥܪܝܢܐ ܥܠ ܡܝܕܢ ܠܘ ܒܝܬܘ ܥܠ ܠܘܟܐ. ܟܝܬܘ ܗܪ ܟܣܬܢܐ ܟܡܥܢܘ ܩܪܝܢܘ ܟܘܡܢܬܢܘ، ܣܛܝܦܘ ܦܕܝܐ ܚܢܘ، ܟܘܡܪ ܒܥܪܒܘܝܐ ܝܘ، ܟܘܡܪ ܓܛܠܒܢܘ ܡܢܝܟܘܢ ܐܚܢܘܢܝ ܡܝܩܪ̈ܐ ܐܢܘ ܣܝܡܝܬܘ ܘܠܝܬܬܟܘܢ ܘܗܬܘ ܪܚܘܩܐ ܡܢ ܩܕܝܫܘܬܘ ܕܘ ܦܛܪܝܪܟܘ، ܘܠܐ ܡܟܡܝܬܘ ܐܣܪܛܝܕܐ ܩܘܡ ܕܒܪܝܬܘ، لأنه ܟܦܘܝܫ ܗܘ ܣܬܢܐ ܒܪܢܘܫܘ ܝܘ، ܘܠܐ ܢܚܬ ܒܪܢܘܫܘ ܥܠ ܝܪܥܘ، ܝܥܢܝ ܚܕ ܟܘܡܪ ܟܡܝܠܘ ܝܘ، حتى ܝܥܢܝ ܟܬܠܗ ܦܘܕܐ ܟܠ ܒܪܢܘܫܘ، ܗܘܟܐ ܩܘܨܬ يمكن، لأنه ܡܕܐ ܕܣܘܝܡ ܠܐ ܓܕ ܡܪܕܐ ܠܢ، للأسف، ܝܥܢܝ ܥܡ ܚܒܘܠ، ܐܚܢܐ ܥܡܘ ܒܣ ܟܫܝܪ̈ܐ ܝܢܐ ܥܠ ܚܕܘܕܐ. ܗܬܐ ܐܫܬܓܠܝ ܟܡܝ ܒܘ ܥܪܒܝ حكي فاضي. ܐܚܢܐ ܠܡ ܡܚܝܠܢ ܢܝܒܐ ܒܣ ܚܩ ܕܣܡܠܢ ܟܪܝܬܝܟ، ܒܣ ܚܩ ܕܟܣܝܡܝܢܐ ܟܪܝܬܝܟ. ܟܣܝܡܝܢܐ ܐܢܘ ܦܠܢ ܚܐ ܣܡܠܗ ܐܘ ܦܘܕܢܐ. ܟܘ ܒܥܬܪܘܝܐ ܦܛܪܝܪܟܘ، ܟܘ ܒܥܬܪܘܝܐ ܚܣܝܘ، ܟܘ ܒܥܬܪܘܝܐ ܪܫ ܓܡܗܘܪܝܐ. ܝܥܢܝ، ܝܥܢܝ ܠܘ ܟܝܦ ܕܝܕܢ ܟܘܬܝܠܢ ܟܘ ܐܢܘ ܡܡܠܝܕܐ ܓܕ ܡܪܢ. ܝܥܢܝ ܗܘ ܣܬܢܐ ܒܪܢܘܫܘ ܝܘ. ܝܥܢܝ ܥܠ ܕܟܬܝܘ ܦܛܪܝܪܟܘ ܓܡܝܩܪܝܢܐ ܠܗ ܘܐܚܢܢ ܩܕ ܓܡܫܓܠܝܢܐ ܟܡܝܢܐ سيدنا ܦܛܪܝܪܟܘ، ܠܐ ܟܠܢ ܟܡܝܢܐ ܡܕܐ ܚܪܢܘ، ܒܣ ܟܠܢ ܓܡܫܓܠܝܢܐ ܒܥܝܢ ܕܙܒܢܘ ܡܕܐ ܕܟܠܗ ܟܘܐ ܟܬܝܘ ܐܠܗ ܝܘܡ ܕܐܬܝ ܠܪܟܐ ܠܣܘܝܕ، ܐܚܢܐ ܝܥܢܝ ܐܝܕܘ ܒܐܝܕܘ ܒܬܪܐ ܐܝܟܘ ܕܙܝܘ ܓܡܨܘܪܝܢܐ ܘܣܝܡܝܢܐ ܥܡ ܩܒܠܢܝܘܬܐ ܘܛܠܒܠܢ ܐܫܡܗ، ܡܢ ܥܕܪܘܢܘ ܓܠܙܡܠܗ ܐܚܢܐ ܡܛܝܒܐ ܝܢܐ ܡܩܪܒܝܢܐ ܠܗ، حتى ܡܢ ܩܝܟܐ ܕܝܟܪܢ ܗܬܘܟ ܕܡܪܠܘܟ ܠܗ ܟܬܘ ܗܫ ܐܪܢܝܘ ܕܡܦܬܚ ܣܘܒܘܪܘ TV ܬܠܒܙܝܘܢ ܕܦܛܪܝܪܟܘܬܘ، ܗܬ ܡܪܠܘܟ ܠܗ ܥܕܪܘܢܘ ܕܓܠܙܡܠܘܟ ܐܢܘ ܡܛܝܒܘܢܘ ܕܡܩܪܒܢܘ ܠܘܟ ܝܘ ܘܕܣܝܡܝܢܐ ܠܘܟ ܝܘ. ܒܣ ܥܡ ܚܒܘܠ، ܝܥܢܝ، ܗܢܘ ܠܐ ܓܢܘܟܪ ܐܢܘ ܐܝܙܐ ܣܡܠܗ ܦܘܕܘ ܕܠܐ ܡܫܓܠܝܢܐ، ܝܥܢܝ، ܐܚܢܐ ܢܩܝܟܐ ܟܠܢ ܓܡܫܓܠܝܢܐ ܥܠ ܦܘܕܘ ܕܣܡܠܗ ܕܘܟܬܐ ܚܕ ܦܛܪܝܪܟܘ، ܕܘܟܬܐ ܚܕ ܦܛܪܝܪܟܘ ܟܛܪܝܘܠܢ، ܢܛܪܝܢܐ ܡܢܗ ܡܕܐ ܕܟܬܝܘ ܠمصلحة ܕܥܡܘ. ܠܐ ܓܢܛܪܝܢܐ ܡܕܐ ܕܟܬܝܘ ܕܓܡܕܥܪ ܥܡܘ، ܘܡܪܟܐ ܟܘܬܐ ܐܚܢܐ ܟܪܝܬܝܟ ܐܘ نقد ܐܘ ܐܣܬܪܝܘ ܕܟܣܝܡܝܢܐ ܠܗ ܝܘ. ܒܬܪ ܐܘܢܘ ܕܫܡܥܢܘ ܢܘܫܐ ܕܐܡܪ ܠܝ ܐܘ ܦܛܪܝܪܟܐ ܝܕܘܟ ܡܪܠܗ ܡܕܐ ܕܠܐ ܬܝܘ ܫܪܘܠܘ ܓܥܘܓܙܢܘ ܓܠܒܐ ܕܘ ܫܪܘܠܘ. ܓܠܒܐ ܓܥܘܓܙܢܘ. ܒܣ ܐܝܢܐ ܩܕ ܕܐܡܪ ܡܕܐ ܕܠܐ ܬܝܫܪܘܠܘ، ܐܝܢܐ ܩܝܘ، ܝܥܢܝ، ܐܚܢܢ ܠܐ ܝܒܢ ܣܝܡܝܢܐ ܡܕܐ، ܟܠܙܡ ܗܝܐ ܣܘܝܡ ܕܩܠܘ ܡܕܢܘ، ܕܠܐܡܪ ܡܕܘܢܐ ܕܠܬܢܐ ܫܪܘܠܘ. ܘܒܝܕܥܬܘ ܡܕܢܘ، ܝܥܢܝ، ܐܘܕܝܘ ܫܘܕܐ ܡܕܪ̈ܫܝܘܬܐ ܘܗܓܡܘ ܕܘ ܩܘܢܨܘܠܘܬ ܣܡܠ ܘܓܘܪܘܦܢܘ. ܝܥܢܝ، ܠܬܝܘ إمكان ܕسيدنا ܐܘ ܦܛܪܝܪܟܐ ܠܐ ܟܘܕܥܐ ܡܕܘܢܢܝ. ܘܥܡܬܐ ܟܠܗ ܟܐܡܪ ܡܕܐ ܕܠܐ ܬܝܫܪܘܠܘ، ܐܘܢܐ ܕܫܡܥܢܘ ܢܫܐ ܕܐܡܪ ܐܘ ܦܛܪܝܪܟܐ ܟܡܫܓܠ ܡܕܘܢܐ ܕܠܬܢܐ ܫܪܘܠܘ ܟܥܓܙܢܘ ܒܣ. ܠܐ ܐܚܢܢ ܟܡܝܢܢܐ، ܗܝܐ ܟܐܡܪܐ. ܘܐܚܢܢ ܟܡܝܢܐ سيدنا، ܡܘ سيدنا، ܟܢܛܪܝܢܐ، ܝܥܢܝ ܡܕܘܢܐ ܕܟܬܢܐ ܛܪܝܨܐ. ܠܐ ܡܕܘܢܐ ܗܘܟܐ ܢܩܐ ܒܬܠܒܙܝܘܢ ܡܕܘܢܐ ܕܠܬܢܐ ܛܪܝܨܐ ܝܥܢܝ. ܝܥܢܝ ܐܚܢܢ ܡܡܡܠܝܕܐ. آخر ܢܩܐ ܢܦܩ ܥܠ ܨܘܒܘܪܘ TV ܟܬܘܐ ܐܨܒܘܬܘ ܕܥܝܬܘ ܕܗܢܬ. ܘܥܠ ܕܬܘܦܩܝ ܐܟܘܗܢܐ ܘܚܣܝܐ ܘܥܡܘ ܟܬܠܘܓܠ ܕܥܝܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܒܗܢܕ ܦܠܩܘ ܕܟܬܝܘ ܥܡ ܡܨܝܪܘ ܒܦܛܪܝܪܟܘܬܐ ܕܝܕܢ، ܕܐܬܝ ܦܘܠܝܣ ܘܡܘܦܩܢ ܠܗ ܒܛܡܘ. ܢܦܩ سيدنا ܦܛܪܝܪܟܘ ܥܠ ܨܘܒܘܪܘ TV، ܘܐܡܪ ܠܗ ܒܐܢܓܠܝܫܘܝܘ، ܘܐܡܪ ܠܗ ܒܣܘܪܝܘܝܘ، ܘܐܡܪ ܠܗ ܒܥܪܒܘܝܘ، ܟܠܗ ܟܡܫܓܠ ܥܠ إنه ܐܝ ܕܪܒܘ ܠܐ ܟܡܩܒܠ ܐܕܘܣ ܐܬܐ ܡܕܐ ܕܣܡܘ، ܡܕܐ ܡܟܝܘܢܘܝܘ، ܘܟܠ ܡܕܐ. ܐܚܢܢ ܐܫܘܘܠܝܕܢ، ܝܥܢܝ ܗܘܟܐ ܟܠܝܬܘ ܠܐ ܟܡܝܢܐ ܓܠܛܘܝܘ، ܟܠܝܬܬܐ ܫܦܝܪܬܘܝܘ. ܒܣ ܚܙܝܠܢ إنه ܐܟܠܝܬܬܐ ܥܝܢ ܕܝܕܐ ܠܐ ܣܡܘܠܐ ܒܡܕܐ ܗܘܝ ܢܩܐ ܚܪܝܬܘ ܒܡܕܪ̈ܫܝܘܬܐ ܕܝܕܢ. ܥܘܕ ܐܡܛܝܠܢ بحث. ܥܒܝܪܝ ܒܙܝܢܘ ܠܦܠܓܬ ܕܕܪܬܘܬܐ ܕܡܕܪ̈ܫܝܘܬܐ ܕܝܕܢ، ܟܬܢܐ ܠܙܝܩܐ ܒܥܝܬܘܬܐ ܕܝܕܢ، ܒܡܕܝܢܬܘ ܕܩܡܫܠܘ، ܘܡܚܝܠܢ ܒܘܓܪܐ ܒܫܡܝܘ، ܠܓܢ ܛܘܪܢ ܥܡܐ ܕܝܕܢ ܕܡܗܙܡ ܛܡܘ، ܘܐܒܝܥܝ، ܘحتى ܣܢܐ إنه والله ܠܐ ܟܘܐ ܢܘܫܘ ܕܣܟܪܐ ܐܡܕܪ̈ܫܝܘܬܐ، ܣܟܪܐ ܐܩܦܠܬܐ، ܟܡܥܒܪܝ ܐܡܠܦܘܢܬܐ، ܟܡܥܒܪܝ ܣܬܢܐ، ܐܫܒܝܠܘ ܕܬܘܠܝܦܘ ܕܗܪܘܓܘ ܕܟܒܥܝ ܠܗ ܗܢܐ. ܢܩܝܘ سيدنا ܦܛܪܝܪܟܘ ܠܐ ܡܫܓܠܐ ܡܕܐ. ܐܚܢܢ ܗܬܐ ܝܘ ܟܠܝܬܐ ܕܝܕܢ. ܢܩܕ ܟܠ ܟܣܘܝܡ ܡܕܐ ܛܪܝܨܘ ܟܡܝܢܐ، ܘܢܩܕ ܟܣܘܝܡ ܡܕܐ ܦܘܕܘ ܣܬܢܐ ܟܡܝܢܐ. ܟܝܬܘ ܦܘܢܘܝܐ ܡܢ ܬܘܡܣ ܓܝܘܪܓܝܣ ܒܘ ܥܪܒܘܝܘ ܟܐܡܪ ܠܗ، ܐܘ ܦܛܪܝܪܟܘ ܐܟܝ ܣܛܝܦܘ، ܐܘ ܦܛܪܝܪܟܘ ܠܐ ܣܡܠܗ ܡܕܐ ܛܘ ܠܘ ܥܡܐ ܕܝܕܢ ܒمنطقة ܕܝ ܓܘܙܪܬܘ، ܘܐܘܟܐ ܒܘܫ ܟܠܢܐ ܒܟܪܝܘܬܐ، ܝܥܢܝ، ܚܕܘܡܐ ܕܗܢܘ ܐܢܝ ܕܟܠܗ. ܝܪܝܟܘ ܝܣܒܘܬܘ، ܟܬܠܢ ܟܪܝܘ ܥܠ ܠܒܢܢ، ܐܡܬܥܠܘܢܘܬܘ، احتجاجات ܕܗܢܘ ܬܡܐ ܡܢ ܘܝܢܐ ܠܘܚܕ ܠܕܥ، ܘܗܕܝ ܒܬܪܟ، ܡܝܩܡ ܕܣܘܟܪܢܘ، ܕܘܬܢܐ ܠܒܢܢ ܟܝ ܛܝܒܘ ܗܪ ܟܠܢܝ ܕܟܬܢܐ ܡܢ ܣܘܪܝܐ، ܦܪܝܫܘܝܬ ܡܝ ܕܘܟܬܘ ܕܟܬܘܐ تحت ܕܝ ܕܘ control ܕܟܘܪܕܘܝܐ ܕܟܡܝܠܐ ܐܘ ܓܪܒܝܐ ܡܕܢܚܘ ܕܣܘܪܝܐ، ܐܝ ܚܘܟܬܘ ܕܝ ܓܘܠܘܬܘ، Migrationsverket ܕܟܡܝܠܐ ܕܘܟܬܘ ܕܟܘܒܘ ܐܢ إقامة ܠܘ ܥܡܘ، ܐܘ ܟܪܦܕܘ ܐܢ إقامة ܕܟܡܪܓܥܝ ܕܪܟܝ دائرة ܕهجرة. ܝܘܡܐ ܕܚܡܫܘ ܕ7 ܗܘܠܗ ܦܣܩܘܢܘ، ܒܬܪ ܡܕܗܘܢ ܐܝ ܥܒܘܪܐ ܕܬܘܪܟܝܐ ܘܒܠܒܘܠܢܘ، ܗܘܐ ܦܣܩܘܢܘ ܕܡܓܡܕܝ ܐ ܦܣܩܘܢܐ ܐ قرارات ܟܠܗ ܕܟܬܢܐ ܒܚܩ ܕܘܚܕ ܡܪܓܥ ܠܗ ܕܐܬܝ ܡܢ ܬܡܘ. ܝܥܢܝ ܠܘ رفض ܕܟܘܒܝ، ܠܘ إقامة ܕܟܘܒܝ، ܗܘܕ ܠܗ فهمي ܝܣܒܘܬܘ ܡܢܝܘ، ܒܬܪ ܩܕ ܡܕܘܡܝ ܐ دعوتܬܐ. ܒܣ ܐܢܘ ܫܬ فهمي، ܝܥܢܝ قرارات ܚܕܬܐ ܠܐ ܟܡܝܡܕ، ܡܕܐ ܕܡܝܕ ܡܝܕ. ܠܐ، ܠܐ، ܡܕܐ ܕܡܝܕ ܗܝ، ܒܣ ܐܬ ܟܬܢܐ دعوة ܕܠܘ ܨܦܘܝܘ، ܠܐ ܟܘܒܢ ܠܘ رفض ܘܠܘ إقامة، ܠܢܘܫܐ ܡܟܠܠܗ ܐ قرار ܒܚܕܘ ܢܩܐ، ܡܬܝܩܢ ܥܘܕ ܒܬܪ ܡܝ ܐܘܝܘܬܬܐ ܕܦܘܬܝܢ ܘܕܐܪܕܘܓܢ ܡܝܪܡ ܚܠܘܐ ܙܘܠܘ، ܐܝܢܐ ܩܐ ܕܕܥܝ ܥܪܝܫܐ ܥܠܝܢܐ ܡܚܕܝܢ، ܒܬܪ ܫܒܬܘ ܡܕܐ ܓܪܓ ܕܥܪܝ. ܗܢܘ ܛܝܒܘ ܐܘܟܐ ܠܐܢܝ ܕܟܘ ܢܛܪܝ إقامة ܡܪܓܥܐ، ܕܐܬܢ ܡܘ ܦܢܝܬܘ ܕܣܘܪܝܐ، ܕܟܬܘܐ تحت control ܕܟܘܪܕܘܝܐ. ܠܓܢ ܠܒܢܢ، ܗܢܘ ܐܕܝܘܡܐ ܝܘܡܐ ܕ6 ܝܘ ܒܠܟܝ، ܟܡܪܢܘ، ܗܘܝ ܟܠܗ ܟܘܐ ܬܓܠܝܘܬܘ مقابل ܕܫܠܛܘܢܘܬܘ، ܐܥܠܘܬܘ ܕܬܓܠܝܘܬܢܝ، طبعا ܐܣܓܝܘܬܘ ܕܬܐ ܥܠܝܡܘܬܘܢܐ، ܝܘܠܘܦܐ ܕܡܕܪܫܝܘܬܢܐ، ܝܥܢܝ ܥܘܡܪܢܘ ܓܝܠܢܘ دايماً ܕܓܪܘܡܫ ܒܩܘܡܢܝ ܐܚܪ̈ܘܝܐ ܕܟܠܢ ܟܘܢ ܒܐܬܪ̈ܘܬܐ ܕܪܡܝܢܐ ܕܥܪܒ ܟܠܗ. ܐܥܠܘܬܐ ܕܬܐ ܗܢܐ ܐܚܝܐ ܝܘܡܘܝܐ، ܦܠܚܘܢܘ، ܐܡ معاشات ܕܝܬܝܘܐ ܕܠܘ ܥܒܘܕܘܢܐ، ܘܒܬܪ tax، ܡܕܬܘ، ضرايب، ܝܠܝ ܟܠܢ ܡܚܬܐ ܥܠ غلبة ܡܕܘܢܐ ܡܙܝܕܢܐ، ܘحتى ܣܬܢܐ ܒܚܪܝܬܘ ܚܕ ܡܐ ܟܡܝ، دايماً ܐܡܢܬܘ ܕܟܬܘܪܘ ܚܨܕ ܕܐܪܘܢܘ، ܟܡܝ ܡܚܬܠܗ tax حتى ܥܠ واتساب. ܡܚܬܐ tax ܥܠ واتساب، ܠܓܢ ܐܢܘܫܐ ܕܠܐ ܡܫܓܘܠܝ ܕܠܘ ܡܕܘܒܢ، ܡܚܬܐ ܥܠܗ ܐܘܟܐ ܒܩܪܘܫܬ لازم ܕܦܥܝ ܟܠܬ ܥܠܗ ܥܠ ܟܠ ܡܫܓܘܠܝ ܡܕܘܢܐ. ܡܕܢܘ ܛܪܝܠܗ ܥܡܘ ܟܘܠܗ ܚܕ ܡܐ ܟܡܝ إنه ܗܘܠܪܟܐ ܘܒܣ ܠܝܟܘ ܐܙܘܠܐ ܗܬܘ، ܝܥܢܝ ܚܕ ܚܟܘܡܪ. ناحيتي ܠܐ ܐܘܪܚܘ ܘܟܠܢ ܟܛܠܒܝ أول ܢܩܐ ܕܘܐ ܫܚܠܘܦܐ، ܕܘܐ ܡܕܝܢܐ. ܝܘܡܐ ܕܬܪܝ ܒܬܪ ܚܙܝܠܢ ܠܝܬ ܟܪܐ ܦܐܫ ܐܢܩܐ ܓܡܥܠܢ ܐܩܘܠܘ ܟܠܢ ܟܛܠܒܝ ܕܢܦܠܘ ܐܫܠܛܘܢܘܬܘ ܡܢ ܛܡܘ ܘܡܫܚܠܦ régime ܕܛܡܘ، ܝܥܢܝ ܚܕ ܡܐ ܟܡܝ. ܟܬܘܐ غلبة ܢܣܝܘܢܐ ܕܡܝܛܪܣ، لأنه ܟܕܥܝܢܐ ܐܝܟܢܝܘܬܘ ܒܠܒܢܢ ܐܝ ܕܪܒܘܝܘ طوايف ܢܐ، ܝܥܢܝ ܓܒ̈ܐ ܢܐ ܗܢܢ ܕܟܚܟܡܝ ܩܢܘܢ̈ܐ ܛܡܐ، ܘܗܢܢܐ ܐܡܫܠܐ ܗܘܝ ܠܢ ܟܠ ܚܕ ܒܝܢܘܬܝܗܝ ܥܘܡܪܐ ܕܐܫܢ̈ܐ ܒܡܫܠܘܬܐ، ܚܕ ܢܒܝܗ ܒܪܝ ܗܘܝ ܠܗ ܡܕܐ ܚܡܫܐ ܢܩܬ ܗܘ ܪܫܐ ܕܦܪܠܡܢ. 40 ܫܢ̈ܐ ܡܕܐ. ܐܝ، ܝܥܢܝ ܗܘܝ ܠܗ ܗܘ ܪܫܐ ܕܦܪܠܡܢ، ܝܥܢܝ ܡܢ ܢܩܬ ܟܘܬܐ ܠܒܠܝ ܗܘ ܝܘ ܟܬܘܐ ܡܩܡܢܐ ܚܕ ܗܢܟ ܕܟܘܬܐ ܠܒܠܝ، ܐܢܐ ܥܠ ܥܘܡܪܝ، ܝܥܢܝ ܕܡܪܢܐ. ܘܟܝܬܘ غير ܡܢܐ ܣܬܢܐ ܟܠܗ ܗܘܝ ܠܢ ܙܒܢܐ غلبة ܒܫܘܠܛܢܘܬܐ. وطبعا ܣܬܢܐ ܠܐ ܩܛܥܢܐ ܫܘܘܠܐ ܕحزب الله ܕܟܬܝܘ موجود ܛܡܐ، ܘܐܡ ܣܘܡ ܒܪܝܫܐ عقوبات ܟܠܢ ܟܘܬܢ ܥܠ حزب الله، ܒܣ ܟܠܢ ܓܡ ܣܬܢܐ حتى ܥܠ لبنان ܟܠܗ ܣܬܢܐ، ܝܥܢܝ ܫܘܘܠܢܐ. ܐܗܐ ܫܘܘܠܢܝ ܟܠܗ ܥܡܐ ܓܡܚܘܐ عاجز ܡܢܝܗܝ غلبة، فܩܐܡ ܠܗ ܪܓܠܗ، ܟܠܗ ܥܡ، ܝܥܢܝ ܥܡܐ ܥܠܝܡܘܬܐ ܠܐ ܬܝܘ ܡܨܪܬܐ ܒطائفة ܡܕܐ، ܒܥܫܝܪܬܐ ܡܕܐ، ܩܐܡܝ ܗܘܟܐ ܟܠܗ ܡܕܝܢܝ̈ܐ ܝܢܐ ܚܕ ܡܟܡܝ ܘܟܛܠܒܝ ܕܗܘܐ ܫܚܠܘܦܐ ܫܪܝܪܐ ܒܠܒܢܢ. ܥܡܐ ܗܘܟܐ ܣܬܢܐ ܓܚܙܝܢܐ ܫܘܠܛܢܘܬܐ ܕܠܒܢܢ، حريري، سعد حريري، ܡܠܡ ܠܗ ܐܘ وزيري ܕܗ ܟܠܗ ܘܡܘܦܩܐ ܦܣܩܢ̈ܐ ܘܣܡܢ ܡܕܢ̈ܐ ܛܘܪ̈ܣܐ ܘܡܫܚܠܦܐ ܒܩܢܘܢܐ ܕܐܒܝܥܝ ܕܡܘܦܩܝ ܗܘܘ ܠܢ، ܐܡܕܬܐ ܘܡܐ ܐܡܕܬܐ ܘܡܙܝܕܐ معاشات، ܗܘ معاشات ܠفقيرة، ܗܘܟܐ ܫܘܘܠܐ، ܒܣ ܘܥܡܐ ܗܘܟܐ ܣܬܢܐ ܓܚܙܝܢܐ ܟܝܬܘ ܐܪܒܥܐ وزيرة، ܬܪܡܝܢܐ ܕܟܬܢܐ ܡܨܝܪ̈ܐ ܥܡ قوات لبنانية ܬܪܝ ܠܢ، ܗܢܟ ܣܬܢܐ ܡܩܕܡܐ ܫܪܝܘܬܬܐ ܡܛܡܐ، ܓܚܙܝܢܐ ܟܝܬܘ وزيرة ܕܓܘܢܒܠܛ ܕܕܪܘܙ، ܗܢܟ ܣܬܢܐ ܟܝܬܘ ܟܡܐ ܡܢܝܗܝ ܬܪܝ ܠܢ ܕܘܟܬܝܗܝ. ܓܚܙܝܢܐ، ܝܥܢܝ، ܟܝܬ ܒܠܒܘܠܐ ܛܡܐ، ܐܗܐ ܥܡܐ ܐܘܥܕܘ ܟܠܢ ܓܡܚܘܐ ܐܢܗ ܗܫ ܠܐ ܡܩܒܠ غلبة ܒܛܘܪ̈ܣܢܝ ܘܒܦܣܩܢܢܝ ܚܪ̈ܝܐ ܕܡܘܦܩܘ ܠܢ ܫܘܠܛܢܘܬܐ، ܐܕܝܘܡ ܡܘܦܩܐ ܐܗܐ ܦܣܩܢܢܝ، ܒܣ ܗܫ ܐܢܫ̈ܐ ܠܬܢܐ ܪܕܝܐ ܥܠܝܗܝ. ܥܡܐ ܗܘܟܐ ܣܬܢܐ ܓܡܢܛܪ ܗܫ ܕܗܘܐ ܡܕܐ، ܐܩܘܠܐ ܕܟܡܘܦܩܝ ܠܗ ܥܠܝܡܘܬܐ ܟܡܝ ܐܢܗ ܠܐ ܓܕܝ ܬܘܝܢܐ ܗܘܠ ܡܕܢܚܬܐ ܫܘܠܛܢܘܬܐ. ܒܠܒܘܠܐ ܚܕܬܐ ܝܘ ܒܠܒܢܢ، ܐܥܐ ܡܝܕܢ ܛܡܐ ܒܠܒܢܢ ܣܬܢܐ ܟܚܘܝܐ، غلبة ܟܬܠܢ ܡܢܝܢܐ ܛܡܐ، ܒܝܢ ܕܐ 4 مليون ܕܟܚܘܝܢ ܛܡܐ ܣܬܢܐ، ܘܟܝܬܘ ܓܠܘܝܐ ܣܬܢܐ ܩܪܝܒܐ ܕمليون ܡܢ السوريين ܓܠܘܝܐ ܛܡܐ، ܝܥܢܝ، كاوس ܗܘܝ غلبة ܐܘܥܕܘ ܛܡܐ، ܦܠܐ ܟܕܥܝܢܐ ܚܪܝܬܐ ܕܐ ܡܢܝܘ. ܨܘܒܐ ܡܪܝܘ ܐܢܗ ܛܡܐ ܕܠܐ ܗܘܐ ܩܛܪܐ ܚܕܬܐ ܐܢܩ ܥܠ ܐܥܐ ܡܝܕܢ ܐܢܩ ܒܪ ܡܦܬܢܝܢܐ ܦܘܬܝܢܐ ܘܛܝܒܝܕܢ ܕܗܘܢ ܟܠܗ ܥܠ لبنان. ܗܪܟܐ ܟܘܡܢܘ ܚܬܡܝܢܐ ܐܝ ܬܚܪܙܬܝܕܢ، ܗܘܝ ܠܢ ܫܥܬܐ ܘܦܠܓܐ ܡܕܐ ܟܘ ܦܪܣܝܢܐ، ܟܠܢ ܪܫܝܟܘ ܒܘ ܙܘܝܕܐ ܡܩܕ ܡܫܓܘܠܝܢܐ ܟܕܥܪܝܢܐ ܥܠ ܐܝܢܝ ܡܕܢ̈ܐ. ܟܘ ܒܥܢܐ ܕܚܘܬܡܢܐ ܒܡܠܐ ܕܡܪ ܠܗ ܠܚܕ ܬܘܪܟܝܐ بروفيسور دكتور فؤاد كيمان، ܟܘ ܥܒܕ ܒSabancı Üniversitesi، ܒܝܬ ܨܘܒܐ ܕSabancı ܒܚܢܘܢܐ ܬܡܐ بروفيسور، ܟܬܘܒܐ ܝܠܗ ܡܕܐ ܐܕܝܘܡ ܡܠܐ ܡܪܡܚܠ، ܓܕ ܡܝܕܥ ܟܝܒܢ ܡܚܣܝܢܐ ܠܪܡܚܠ ܨܦܪܝܬܐ، ܝܐ ܡܕܪܒܥ ܨܦܪܝܬܐ ܕܩܝܡܝܢܐ ܠܣܘܪܝܐ ܚܕܬܐ. ܕܡܫܚܠܦ ܟܠ ܡܕܐ ܟܘܡܢܘ ܝܘܝܘܬܐ ܕܣܝܡܐ ܐܕܝܘܡ ܐܘܡܕ ܡܢܛܪܘܐ ܒܝܢ ܠܦܘܬܝܢ ܘܠܐܪܕܘܓܢ، ܟܝܒܐ ܕܘܒܘ ܡܙܕܩܘ ܕܡܫܪܪ ܐܘܡܕ ܕܡܠܐ ܠܢܘ فؤاد كيمان، ܐܢܗ ܪܡܚܠ ܟܝܒܢ ܡܚܣܝܢܐ ܪܡܚܠ ܘܐܙܘܠܢܐ ܠܦ ܦܘܬܝܢܐ ܕܐܬܝܘ ܠܣܘܪܝܐ، ܡܫܚܠܦܬܐ ܥܠ ܐܘܡܕ ܟܬܒܐ ܠܘܥܕܐ، ܝܥܢܝ ܐܝܟ ܕܟܐܡܪ، ܐܝ نقطة ܕܒܪܝܬ ܦܘܢܟ ܟܡܝ ܠܗ ܒܘ ܣܘܝܕܘܝܐ، turning point ܟܡܝ ܒܘ ܐܢܓܠܝܫܘܝܐ ܕܐܕܝܘܡ ܟܝܒܢ ܪܡܚܠ ܨܦܪܝܬܐ ܟܝܒܢ ܚܘܙܝܢܐ ܠܗ. ܥܡܡ̈ܐ ܠܢܝ ܟܘ ܒܥܢ ܕܘܒܢܘ ܬܘܕܝܘܬܐ ܣܬܐ ܠܘ ܬܟܢܘܪܝܕܢ، ܠܘ ܬܟܢܝܣܝܢܝܕܢ سامر ملكي ܕܐܬܝ ܡܥܘܠܐ ܠܢ ܗܪܟܐ ܒܘ control room. ܟܘ ܒܥܢ ܕܘܒܢܘ ܬܘܕܝܘܬܐ ܠܢ ܦܪܓܘܢܝܕܢ ܣܬܐ ܕAMB-Sat، غير ܡܐ ܕAssyria TV، ܘܠܝ ܡܕܒܪܢܘܬܐ ܕAssyria-Sat ܒܘ ܐܢܓܠܝܫܘܝܐ ܟܘ ܒܥܢ ܕܘܡܢܘ، thank you for our brothers in AMB-Sat for broadcasting our programs, and we appreciate your cooperation and your time, your valuable time to distribute our program. Thank you all our brothers and sisters. ܘܕܡܝܢܐ ܣܬܐ ܠܢ ܦܪܓܘܢ̈ܐ ܟܠܗ، ܥܡܡ̈ܐ ܠܢܝ ܕܡܝܢܐ ܐܠܟܘ ܬܘܕܝ ܠܝ ܬܚܪܙܬܐ ܕܐܕܝܘܡ ܕܦܪܫܟܘ، ܗܘܠ ܬܚܪܙܬܐ ܚܪܬܐ ܛܠܒܝܢܢܟܘ ܝܘܡܐ ܒܣܝܡܐ، ܘܦܝܫܝܬܘ ܒܫܠܘܡܐ ܘܠܠܝܐ ܛܘܒܐ.